ܫܠܡܐ ܥܠܝܟܘܢ ܦܪ̈ܓܘܢܐ ܡܝܩܪ̈ܐ، ܒܬܚܪܙܬܐ ܕܝܠܢܝܬܐ ܚܕܝܬܐ ܕܝܦܢܐ ܒܒܘܬܬܟܘܢ. ܡܐܝܩܐ ܡܫܪܝܢܐ ܠܬܚܪܙܬܐ ܕܐܕܝܘܡ، ܒܩܡܝܬܐ ܟܒܥܢ ܩܐ ܕܘܢ ܫܠܡܐ ܕܝܕܢ ܘܢܝܩܪܐ ܕܝܕܢ ܥܠ ܫܡܐ ܕܚܒܪ̈ܘܢܐ ܡܛܝܒܢ̈ܐ ܕܝ ܬܚܪܙܬܐ. ܦܪ̈ܓܘܢܐ ܡܝܩܪ̈ܐ، ܒܘ ܫܘܪܝܐ ܕܝ ܬܚܪܙܬܐ ܕܟܬܝܕܐ ܕܝܠܢܝܬ ܥܠ ܐܝ ܟܡܦܢܝܐ ܕܝ ܡܥܕܪܢܘܬܐ ܕܡܛܝܒܐ ܡܘܚܝܕܐ ܣܘܪܝܝܐ ܕܐܠܡܢܝܐ HSA، ܘܕܡܛܝܐ ܠܐ ܕܘܟܬܐ، ܠܐ ܦܪ̈ܨܘܦܐ ܕܟܬܢܐ ܒܠܒܢܢ ܘܓܠܘܝܐ ܡܢ ܕܘ ܥܡܐ ܕܝܕܢ. ܬܚܪܙܬܐ ܕܝܠܢܝܬ ܓܦܪܫܝܢܐ ܠܗ ܠܐܟܐ. ܐܠܐ ܡܐܝܩܐ ܡܫܪܝܢܐ ܠܝ ܬܚܪܙܬܐ، ܒܩܡܝܬܐ ܟܒܥܢܐ ܡܕܟܪܢܐ ܐܬ ܬܪܝ ܣܗܕ̈ܐ ܕܢܦܝܠܝ ܐܬܡܠ ܥܡ ܚܪ̈ܒܢܐ ܕܡܘܬܐ ܒܘ ܦܠܚܘܝܐ ܣܘܪܝܝܐ، ܕܟܬܝܐ ܫܡܝܗ ܐܣܟܢܕܪ، ܕܟܬܝܐ ܫܡܗ ܕܕܘܓܘܢܐ ܐܣܟܢܕܪ ܘܫܡܗ ܐܚܡܕ ܚܓܝ ܡܚܡܘܕ، ܘܚܒܪܗ ܓܘܪܓ، ܕܫܡܗ ܬܘܦܝܩ ܣܥܝܕ ܐܠܥܠܝ، ܕܢܦܝܠܝ ܣܗܕ̈ܐ ܐܬܡܠ ܒܘ ܥܩܘܒܐ ܕܟܬܝܐ ܕܝ ܫܕܕ̈ܐ. ܟܬܝܐ ܝܕܝܥܐ ܡܢ 16 ܒܝܪܚܐ، ܡܫܪܐ ܠܢ ܚܝܠܘܬܐ ܕܝܡܘܩܪܛܝܬܐ، ܣܘܪܝܐ ܕܝܡܘܩܪܛܝܬܐ، SDF، ܠܥܩܘܒܐ ܕܝ ܫܕܕ̈ܐ، ܘܐܬܡܠ ܒܘ ܡܚܪܝܢܐ ܡܚܪܪܘܐ ܠܢ ܐܝ ܫܕܕ̈ܐ ܡܢ داعش، ܒܘ ܙܒܢܐ ܕܐ ܥܩܘܒܐ ܕܟܡܝܣܡܝ ܬܡܐ، ܒܘ ܙܒܢܐ ܕܐ ܬܢܕܝܦܐ ܕܟܘܐ ܬܡܐ، ܬܪܝ ܡܡ ܚܪ̈ܒܢܐ ܕܡܘܬܐ ܒܘ ܦܠܚܘܝܐ ܣܘܪܝܝܐ ܟܢܦܠܝ ܣܗܕ̈ܐ. ܘܣܠܬܐ ܒܐܝܩܪܐ ܢܐ ܩܚܪܬܐ ܟܡܕܟܪܝܢܐ ܣܗܕ̈ܐ ܘܟܝܦܝܢܐ ܪܫܝܢܐ ܩܡ ܣܗܕ̈ܐ ܕܘ ܥܡܐ ܕܝܕܢ ܟܠܗ ܢܐ ܩܚܪܬܐ. ܬܚܪܙܬܐ ܕܐܕܝܘܡ ܡܐܟ ܕܐܡܪ ܠܝ ܒܘ ܫܘܪܝܐ ܦܪ̈ܓܘܢܐ ܡܝܩܪ̈ܐ ܕܝܠܢܝܬ ܟܕܘܝܐ ܥܠ ܐܝ ܟܡܦܢܝܐ ܕܣܡܠܗ ܐܘܚܝܕܐ ܣܘܪܝܝܐ ܕܐܠܡܢܝܐ HSA، ܒܛܝܒܐ ܣܬܢܐ ܘܒܫܟܠܬ ܡܫܚܠܦܐ ܢܩܝܠܢ ܣܬܢܐ ܕܝ ܡܥܕܪܢܘܬܐ ܕܐܙܠ ܬܡܐ، ܘܥܕܘ ܣܬܢܐ ܟܕܘܐ ܠܢ ܬܪܝ ܕܝܦ̈ܐ ܕܐܙܢ ܠܬܡܐ، ܕܐܙܢ ܠܒܢܢ، ܘܒܥܝܢܝ ܙܒܢܐ ܣܬܢܐ ܕܘܢ ܦܪܩܐ ܡܥܕܪܢܘܬܐ ܕܗܘܝ ܠܢ ܐܣܘܪ̈ܐ ܥܡ ܓܠܘܝܐ، ܘܗܢܐ ܚܒ ܚܣܬܢܐ، ܝܥܢܝ ܦܘܬ ܦܘܬ ܕܠܩܡ ܓܠܒܐ ܡܐ ܓܠܘܝܐ، ܘܒܘ ܦܪܘܩܐ ܕܝ ܡܥܕܪܢܘܬܐ ܟܝܬ ܥܡܝܢܐ ܐܘ ܪܫܢܐ ܕHSA، ܡܝܩܪܐ ܣܠܝܒܐ ܓܘܙܦ، ܒܫܝܢܐ ܘܒܫܠܡܐ ܐܬܬ ܠܝ ܬܚܪܙܬܐ ܕܝܕܢ. ܘܟܝܬܘ ܚܒܪܐ ܕܝܕܢ ܝܘܣܦ ܒܝܬ ܛܘܪܘܣ ܕܟܬܘܐ ܥܡܘ ܚܒܪܐ ܣܠܝܒܐ ܒܘ ܦܪܘܩܐ ܕܝ ܡܥܕܪܢܘܬܐ ܒܠܒܢܢ، ܒܫܝܢܐ ܐܬܝܬܘ ܠܝ ܬܚܪܙܬܐ ܕܝܕܢ. ܟܡܢܐ ܟܒܥܢܐ ܒܩܡܝܬܐ ܡܫܪܝܢܐ ܥܠ ܐܝ ܚܣܪܐ ܕܝ ܣܗܕܘܬܐ. ܐܝ ܕܘܣܐ ܟܝܡܢܘܝܢܐ ܐܘ ܕܪܓܐ ܡܩܕܫܐ ܕܝ ܢܘܫܘܬܐ ܣܗܕܘܬܝܐ ܕܟܡܛܐ ܠܗ ܦܪܨܘܦܐ. ܢܐ ܩܚܪܬܐ ܗܘܠܢ ܬܪܝ ܣܗܕ̈ܐ ܕܟܒܝܘܢ ܩܪܒܐ ܠܓܢ ܐܘ ܥܡܐ ܕܝܕܢ، ܠܓܢ ܐܘ ܐܬܪܐ ܕܝܕܢ، ܠܓܢ ܐܝ ܓܙܪܬܐ ܕܒܝܬ ܢܗܪܝܢ ܓܘܢܐܝܬ. ܟܒܥܢܐ ܒܩܡܝܬܐ ܡܝܕܘܢܐ ܐܘ ܪܘܚܫܬܟܘܢ، ܐܘ ܪܢܝܬܟܘܢ ܡܢܝܘ ܥܠ ܐܝ ܣܗܕܘܬܬ̈ܐ. ܚܒܪܐ ܣܠܝܒܐ ܕܒܬ ܐܘ ܚܒܪܐ ܝܘܣܦ. ܒܩܡܝܬܐ ܐܢ ܣܟ ܡܩܕܡܢܐ ܫܠܡܐ ܘܐܝܩܪܐ ܕܝ ܠܘ ܥܡܐ ܕܝܕܢ ܣܘܪܝܝܐ ܕܒܪܝܬܐ ܟܠܗ، ܕܝܠܢܐܝܬ ܠܘ ܥܡܐ ܕܝܕܢ ܒܣܘܪܝܐ، ܘܠܘ ܥܡܐ ܕܝܕܢ ܕܡܓܠܘܢ ܡܝ ܣܘܪܝܐ، ܟܛܠܒܢܐ ܚܝܠܐ ܚܠܡܢܐ ܣܬܐ ܘܐܠܗܐ ܡܥܘܢܐ، ܘܟܡܩܕܡܢܐ ܪܫܐ ܒܣܝܡܐ ܣܬܐ ܠܘ ܐܗܠ، ܠܐ ܚܒܪ̈ܢܐ ܕܐ ܬܪܝ ܣܗܕܢ̈ܐ ܕܐܬܡܠ ܐܙܢ، ܪܫܐ ܒܣܝܡܐ ܐܠܗܐ ܡܚܣܠܗ، ܘܐܢܐ ܛܒܥܝ ܟܠܢ ܟܘܝܒܠܢ ܘܡܢ ܣܗܕܐ، ܡܢ ܦܪܨܘܦܐ ܕܘ ܥܡܐ ܕܝܕܢ ܕܙܝܘ، ܠܐ ܬܝܘ ܡܝ ܒܣܝܡܐ. ܐܢܐ ܐܢ ܟܢܛܢ ܣܬܐ ܡܘ ܥܡܐ ܕܝܕܢ ܐܘ ܡܝ ܥܕܬܐ ܕܝܕܢ ܕܝܠܢܐܝܬ، ܡܝܬܩܢ ܒܝܘܡܐ ܗܘܚܐ ܕܟܬܘܝܢܐ ܠܘ ܗܝܐ ܠܐ ܦܪܨܘܦܐ، ܕܟܬܘܝܢܐ ܢܛܘܪ̈ܐ ܕܘ ܥܡܐ ܕܝܕܢ ܬܡܐ، ܡܐ ܚܬܐ ܚܝܐ ܕܝܕܢ ܠܓܢ ܐܘ ܥܡܐ ܕܝܕܢ ܬܡܐ، ܘܟܦܠܗ ܗܢܟ ܣܡ ܓܠܘܢ ܐܟܘܬ ܟܠ ܥܡܐ ܐܚܪܢܐ، ܒܣ ܗܢܟ ܦܝܫܝ ܬܡܐ ܠܓܢ ܕܡܚܡܢ ܐܘ ܥܡܐ ܕܝܕܢ ܬܡܐ، ܡܘܚܐ ܐܝ ܢܛܪܬܐ ܕܝܕܢ ܫܡܐ ܡܝ ܥܕܬܐ ܕܝܕܢ ܟܠ ܒܝܘܡܐ ܗܘܚܐ ܡܝܬܩܢ ܓܢܙ ܠܐ ܣܗܕ̈ܐ ܬܘܚܐ، ܟܬܘܝ ܡܦܨܘܚܝ ܘܝܢܐ. ܚܒܪܐ ܝܘܣܦ، ܗܬ ܥܠ ܐܝ ܣܗܕܘܬܬ̈ܐ، ܥܠ ܐܝ ܣܗܕܘܬܐ ܕܝܠܢܐܝܬ ܥܘܕܐ ܒܝ ܫܕܕ̈ܐ ܡܟܦܬܡܬ. ܐܢܐ ܣܬܐ ܒܐܝܩܪܐ ܟܒܥܢܐ ܕܡܢܐ ܟܝܦܢܐ ܪܫܝ ܩܡ ܕܝ ܣܗܕܘܬܐ ܕܘ ܚܒܪܐ ܐܣܟܢܕܪ ܘܕܘ ܚܒܪܐ ܓܘܪܓ. ܬܪܝ ܦܪܨܘܦܐ ܕܠܐ ܬܘܝܢܐ ܡܘ ܥܡܐ ܕܝܕܢ، ܐܠܐ ܕܗܘܠܢ ܐܓܘܢܐ ܒܘ ܐܫܡܐ ܕܘ ܥܡܐ ܕܝܕܢ، ܒܘ ܓܝܣܐ ܕܘ ܥܡܐ ܕܝܕܢ، ܒܝ ܘܣܝܠܬܐ ܟܒܥܢܐ ܛܠܒܢܐ ܪܫܐ ܒܣܝܡܐ ܠܝ ܪܫܢܘܬܐ ܕܘ ܡܘܬܒܐ، ܠܐ ܚܒܪ̈ܢܐ ܕܘ ܡܘܬܒܐ ܐܘܢܬܝܐ ܕܒܝܬ ܢܗܪܝܢ، ܘܕܝܠܢܐܝܬ ܠܐ ܚܒܪ̈ܢܐ ܕܘ ܡܘܬܒܐ ܦܠܚܘܝܐ ܣܘܪܝܝܐ، ܐ ܚܒܪ̈ܢܐ ܕܘ ܙܝܢܐ، ܐ ܬܪܝ ܚܒܪ̈ܢܢܝ ܕܛܥܢܐ ܙܝܢܐ ܠܫܢ ܕܘ ܒܢ ܐܓܘܢܐ ܡܩܒܠ ܕܝ ܡܪܗܒܢܘܬܐ، ܕܩܘܕܪܝ ܟܠܢ ܩܡ ܕܝ ܓܠܘܬܐ ܕܘ ܥܡܐ ܕܝܕܢ ܕܟܬܝܐ ܐܕܝܘܡ ܐܝܙܒܘܬܐ ܕܝ ܬܚܪܙܬܐ ܕܝܕܢ ܘ ܥܡܐ ܕܝܕܢ ܕܟܡܓܠܘܐ ܕܟܡܙܡ ܦܘܬܐ ܕܝ ܡܪܗܒܢܘܬܐ. ܟܝܦܝܢܐ ܪܫܝܢܐ ܒܐܝܩܪܐ ܩܡ ܕܝ ܣܗܕܘܬܬ̈ܐ، ܡܕܐ ܡܝܩܪܬܪ، ܡܩܕܫܬܪ ܡܝ ܣܗܕܘܬܐ ܠܝܬܐ ܕܒܪܢܫܐ ܕܦܕܐ ܐ ܚܝ̈ܐ ܕܗ، ܐܝ ܢܦܫܐ ܕܗ، ܕܐܘܒܠܐ ܕܒܚܐ ܩܘܪܒܢܐ ܩܡ ܕܐ ܚܒܪ̈ܢܐ ܕܗ، ܐܘ ܩܡ ܕܝ ܨܒܘܬܐ ܕܗ، ܐܘ ܩܡ ܕܘ ܢܝܫܐ ܕܟܡܚܬ ܠܗ ܒܩܡܘܬܐ، ܡܘܚܐ ܣܬܢܐ ܕܪܓܐ ܥܠܘܝܐ، ܕܪܓܐ ܡܩܕܫܘܝܐ، ܠܐ ܟܠ ܢܫܐ ܟܫܘܐ ܠܘ ܕܪܓܢܐ، ܠܐ ܟܠ ܢܫܐ ܟ ܟܡܠܩܠܗ ܐܘ ܕܪܓܢܘ. ܡܘܚܣܬܢܐ ܒܐܘ ܚܕ ܝܘܡܘ، طبعاً ܒܓܕܫܐ ܘܡܝܪܘ ܗܘܝ، ܘܚܒܪܘ ܐܣܟܢܕܪ ܝܕܝܥܘ ܗܘܐ ܡܦܟܘܢܘ ܕܐ ܠܓܡ̈ܐ ܗܘܐ، ܕܐ ܡܥܝܢ̈ܬ. ܕܐ ܡܥܝܢ̈ܬ، ܕܐ فقاعات ܬܚܬܝ، ܥܘܕܟ ܡܝ ܬܚܬܝ. ܗܝ ܣܬܐ ܘܚܒܪܘ ܓܘܪܓ ܣܬܐ ܘܚܕ ܒܓܕܫܐ ܘܡܝܪܘ ܢܦܝ ܠܝ ܣܘܕܐ، ܥܡ ܓܒܝ ܬܪܝ ܥܠܝܡ̈ܐ ܡܚܪܒܘܢ̈ܐ ܕܝܐ ܦܓܐ ܢܦܝ ܠܝ ܣܘܕܐ. ܗܢܟ ܣܬܢܐ ܚܕ ܡܕܟܪܐ، ܟܕ ܡܪܘܠܟ، ܕܟܪܘܠܟ ܒܘ ܫܘܪܘܝܘ، ܡܢܕܦܐ ܐܝ ܚܕ ܣܕܝܫܐ ܕܕܐܕܐ ܕܟܬܝܘ ܢܘܩܙܬܘ ܓܠܒܐ ܐܘܠܨܝܬܘ ܒܝܢ الرقة ܘموصل، ܐܘ ܕܪܒܘ داعش ܕܟ ܡܣܬܥܡܠܐ ܕܘ logistique ܕܝܕܗ، ܐܕܘ ܟܝܒܝ ܚܕܘܡܪ ܣܟܪܗ ܬܡܘ ܕܪܒܘ ܕܬܐ ܓܠܒܐ، ܠܝܒܢ ܦܐܫ ܒܦܫܝܛܘܬܘ ܕܩܘܕܪܝ ܦܝܬܝ ܠܝ ܚܨܪܐ ܕܡܘܨܠ ܥܠ ܐܘ ܕܪܒܘ ܕܕܝܪ ܐܠܙܘܪ. ܡܝ ܢܚܝܝܘ، ܟܫܝܪܘܬܘ ܪܒܬܘ ܘܙܘܟܘܬܘ ܪܒܬܘ ܗܘܝܘ ܠܗ ܢܐ ܚܝܠܘܬܘ ܕܣܘܪܝܐ ܕܝܡܘܩܪܛܝܬܘ ܐܠܘ ܒܗܘ ܚܕ ܓܕܫܘ ܣܬܢܐ، ܗܝܘ ܣܘܕܐ ܘܕܪܒܢܘ ܕܠܘ ܣܘܕܘܬܘ ܠܟܘܝܐ ܟܘܕ ܥܝܢܐ ܘܡܝܕܢܘ. ܒܣ ܚܕ ܟܝܒܝ ܕܘܡܪ ܟܘܥܘܠܐ ܪܝܫܐ ܒܣܘܕܘܬܬܐ، ܘܒܕܘܟܬܘ ܣܬܢܐ ܚܕ ܟܡܦܬܟܪ ܬܪܝ ܥܠܝܡ̈ܐ، ܬܪܝ ܓܒܪ̈ܐ، ܕܠܬܢܐ ܡܫܝܚܘܝܐ، ܕܠܬܢܐ ܣܘܪܝܘܝܐ، ܕܟܘܬܢ ܟܘܒܢ ܐܓܘܢܘ ܩܘܡ ܕܝ ܐܘܬܘ ܕܘ ܡܘܬ ܒܦܠܚܘܝܘ ܣܘܪܝܘܝܘ، ܐܘ ܕܟܘܒܢ ܐܓܘܢܘ ܒܓܝܣܘ ܕܐ ܣܘܪܝܘܝܐ، ܟܝܬܘ ܓܝܣܘ ܕܐ صناديد ܟܡܝܠܗ، ܕܐ ܥܪܒܘܝܐ، ܟܝܬܘ ܕܝܗ ܦܓܐ. ܒܣ ܡܢܩܠܗ ܕܡܝܢܐ ܐܬܢ ܠܘ ܡܘܬ ܒܦܠܚܘܝܘ ܣܘܪܝܘܝܘ، ܕܐܘܒܢ ܐܓܘܢܘ ܥܡܐ كتفܘ ܒكتفܘ ܥܡܐ ܣܘܪܝܘܝܐ، ܗܢܘ ܫܒܗܘܪܘ ܪܒܘܝܘ، ܐܝܩܘܪܘ ܪܒܘܝܘ ܠܫܢ ܐܘ ܐܓܘܢܐ ܕܢ ܕܟܡܝܬܘܐ ܬܡܘ ܒܫܡܐ ܕܐ ܣܘܪܝܘܝܘ ܕܝ ܣܘܪܝܘܝܘܬܘ. ܗܘ ܡܕܐ ܕܟܝܬ ܩܘܪܒܐ ܕܟܡܝܬܗܘܐ ܥܘܕܘ ܡܝ ܚܨܪܐ ܕܕܐܥܫ ܘܥܝܢܝ ܡܕܐ ܒܐܠܗܘܠ ܣܬܐ ܫܘܠܥ ܥܘܕܘ ܟܡܕܘܡܝ ܕܡܢܕܦܝ ܡܐ ܡܥܝܢ̈ܬ ܡܐ ܠܓܡܢܝ ܓܘܢܘܝܬ ܒܢ ܐܠܦܘܬ فقاعات ܙܪܥܐ ܒܕ ܟܘܬܢ̈ܐ ܟܠܗ. ܒܬܪ ܕܟܢܕܦܩܝ ܡܐ ܡܕܝܢܘܬܢ̈ܐ ܩܐ ܟܦܘܝܫ ܐܘܢܘ تنظيف ܕܕ ܟܘܬܢ̈ܐ ܩܚܪܬܘ، ܥܠ ܚܝܠܘܬܘ ܡܫܘܬܦܐ ܕܥܘܕܘ ܕܟܬܢܐ ܥܡ ܚܕܘܕܐ ܘܕܟܣܝܡ ܒܘ تنظيفܢܘ ܡܐ فقاعوܬܢ̈ܐ ܕܟܬܢܐ ܙܪܝܥܐ ܒܝܪܥܘ، ܘܓܕܫܢܘ ܣܚܡܐ ܕܡܠܐ ܚܒܪܘ ܝܘܣܦ ܒܗܘ ܚܕ ܓܕܫܘ ܡܝܪܘ ܗܘܝ ܐܝ ܣܘܗܕܘܬܬܐ. ܒܪܢ ܝܬܟܘܢ ܡܢ ܟܝܒܝ ܚܕ ܣܘܝܡ ܠܗ ܓܢܘ ܚܡܘܪܘ ܠܝ ܣܘܗܕܘܬܘ، ܚܡܐ ܕܡܠܘܟ ܒܘ ܫܘܪܘܝܘ ܣܬܢܐ ܚܒܪܘ ܝܘܣܦ، ܗܢܝ ܟܘܒܢ ܪܘܚܝܐ ܦܕܐ ܠܓܢ ܐܘ ܥܡܘ ܠܐ ܡܓܠܘܐ ܡܬܡܘ، ܠܓܢ ܐܘ ܥܡܘ ܠܐ ܗܘܐ ܓܘܠܝܘ ܒܓܘ ܕܘܬܪܝܕܐ، ܠܓܢ ܩܘܕܪ ܕܥܘܝܫ ܒܡܫܝܢܘܬܘ، ܒܬܢܝܚܘܬܘ ܒܓܘ ܕܘܬܪܝܕܐ، ܡܢܕܦܝ ܟܠ ܬܡܘ ܡܝ ܡܪܗܒܘܢܘܬܘ ܕܟܝܬܘ، ܡܝ ܕܝܫܘܬܘ ܕܟܝܬܘ، ܕܩܕܪܝ ܥܝܫܝ ܒܬܢܝܚܘܬܘ ܬܡܘ. ܐܘܢ ܦܘܩܘ ܕܡܘܪܘ ܠܐ ܐܓܘܢܝܣܬܢܝܘ ܐܘ ܒܥܝܢܝ ܙܒܢܘ ܣܬܐ ܠܝ ܣܘܗܕܘܬܬܐ ܡܫܟܠ ܟܝܒܐ ܕܘܝܘ ܒܪܢ ܝܬܟܘܢ. ܐܘܢܘ ܟܘܒܢܘ ܕܘܡܢܘ ܕܘ ܫܘܪ ܗܘܝܘ ܐܘ ܚܕ ܕܪܘܫܘ ܒܘ ܝܘܡܘܢܐ ܩܚܪܬܘ. ܐܚܢܐ ܚܕ ܥܡܘ ܕܘ ܫܘܪ ܐܘܢܘ ܚܕ ܥܠܝܡܘ ܣܘܪܝܘܝܘ، ܗܘܝ ܠܝ 20 ܫܢ̈ܐ ܒܓܘ ܕܘ ܐܓܘܢܘ. ܟܘܡܝܢܟܦܢܘ ܐܝܢܐ ܩܐ ܕܟܚܪܢܘ ܕܟܚܙܝܢܘ ܝܐ ܟܢܘܝܬܘ ܕܘ ܥܡܝܕܢ ܬܡܘ. ܝܥܢܝ ܐ ܥܠܝܡܝܕܢ ܕܪܒܐ ܕܥܒܪܝ ܒܓܘ ܕܗܘ ܚܕ ܓܝܣܘ. ܥܠܝܡ̈ܐ ܘܓܒܪ̈ܐ ܕܓܝܪ ܥܡ̈ܐ ܟܘܬܢ، ܟܡܚܡܢ ܐ ܩܪܝܘܬܝܕܢ، ܐ ܕܘܟܘܬܝܕܢ، ܐ ܫܘܬܘܬܝܕܢ. ܗܬܟ ܠܘܙܡ ܕܘܝܘ ܢܟܦܘܬܘ ܠܫܢ ܐܘ ܥܡܝܕܢ. ܝܥܢܝ ܐ ܩܪܝܘܬܘ ܕܘ ܚܒܘܪ، ܝܥܢܝ ܚܘܪܘ ܒܐ ܩܪܝܘܬܘ ܕܘ ܚܒܘܪ، ܘܚܘܪܘ ܒܝܢ ܕܐ ܚܛܝܦܘܝܐ ܕܟܬܢܐ ܒܝܕ ܕܐܥܫ، ܘܒܝܕ ܕܐܢܝ ܕܟܬܢܐ ܝܣܝܪ̈ܐ. ܟܝܬܘ ܥܠܝܡ̈ܐ ܒܝܢܘܬܝܗܝ. ܟܝܬܘ ܓܒܪ̈ܐ ܒܝܢܘܬܝܗܝ ܚܕܝ ܥܕܝ. ܟܠܗ ܝܐ ܣܘܒܐ ܝܢܐ، ܝܐ ܢܝܫܐ ܝܢܐ، ܝܐ ܢܥܝܡܐ ܝܢܐ. ܐ ܥܠܝܡܝܕܢ ܟܠܗ ܬܪܠܗ ܐܝܐ ܩܪܘܬܬܐ ܬܡܐ ܘܡܗܙܡܐ. ܝܥܢܝ ܡܕܪܒܐ ܕܡܦܩܝ ܐܝܐ ܩܪܘܬܬܐ، ܐܢܐ ܢܝܡܘܬܬܐ، ܐ ܒܒܘܢܬܐ، ܐ ܩܫܬܘܬܐ ܘܐ ܓܕܘܢܬܐ، ܡܦܩܢܗ ܡܘ ܚܒܘܪ، ܡܝ ܩܡܫܠܘ، ܥܡ ܚܒܘܠ ܐ ܥܠܝܡܝܕܢ ܕܡܚܠܠܗ ܐܝ ܓܘܙܪܬܘ ܘܕܢܦܝܩܝ. ܝܥܢܝ ܩܐ ܣܘܒܝܕܢ ܓܙܢ ܓܕܘܒܢ ܐܓܘܢܘ، ܓܕܘܬܐ ܐܚܡܕ ܘܡܚܡܕ ܘܐܚܪ̈ܢܘ ܣܬܐ، ܘܗܢܝ ܟܠܘܙܡ ܐܚܢܐ ܟܝܦܝܢܐ ܪܝܫܝܢܐ ܩܘܡܝܐ ܒܐܝܩܘܪܘ. ܠܘ ܟܘܡܢܘ ܝܥܢܝ ܢܟܦܘܬܘ ܗܬܐ ܠܫܢܝܢܐ ܐܚܢܐ، ܐܝܢܐ ܩܕ ܟܘܬܢ طبعاً ܐܝܩܘܪܘ ܝܘ ܒܕܘܟܬܘ، ܒܣ ܒܕܘܟܬܘ ܚܪܬܘ ܠܫܢ ܐܢܝ ܕܟܡܗܙܡܝ ܟܘܡܢܘ ܟܠܘܙܡ ܕܘܝܘ ܢܟܦܘܬܘ. ܟܠܘܙܡ ܡܝ ܡܘܕܝ ܡܬܠܘ ܣܬܐ. ܟܠܘܙܡ ܡܝ ܡܘܕܝ ܡܬܠܘ، ܝܥܢܝ ܐܝ ܕܪܒܘ ܥܠܝܡ̈ܐ ܟܘܬܢ ܡܝ ܓܝܪ ܥܡ̈ܐ، ܟܘ ܥܒܪܝ ܒܓܘ ܕܘ ܛܝܠܘܠܘ ܐܘ ܕܘ ܩܛܘܪܘ، ܕܘ ܡܘܬ ܒܦܠܚܘܝܘ ܣܘܪܝܘܝܘ ܘܕܡܚܪܒܝ ܘܕܐܘܒܢ ܐܓܘܢܘ حتى ܕܢܦܠܝ ܣܘܗܕ̈ܐ ܒܓܘ ܕܘ ܐܓܘܢܢܘ. ܝܥܢܝ ܐܕܝܘܡ ܐܝ ܟܢܘܝܬܘ ܕܘ ܥܡܝܕܢ ܟܚܘܙܬ ܢܩܐ. ܡܚܠܨܐ ܚܪܬܘ ܐܘܢܘ ܝܥܐ ܓܙܝܕܝ ܗܬܝܘ، ܓܢܦܩܝܢܐ ܡܝ ܓܝܪ ܕܘܟܬܘ ܓܡܫܓܘܠܝܢܐ، ܚܕ ܟܡܝ ܒܘ ܥܪܒܘܝܘ ܓܡܙܒܢܝܢܐ وطنيات ܘܓܡܕܥܝܢܐ ܒܝܬ ܢܗܪܝܢ ܘܓܒܘܟܝܢܐ ܥܠ ܒܝܬ ܢܗܪܝܢ. ܣܝܕܢܐ ܐܘ ܦܛܪܝܪܟܘ ܡܪܘܠܗ ܒܘ ܟܢܘܫܝܘ ܕܝ ܥܠܝܡܘܬܘ، ܐܘܡܪ ܒܐܘܪܘܦܐ ܠܟ ܡܒܟܝ ܥܠ ܒܝܬ ܢܗܪܝܢ. ܠܪܘܠ ܒܓܠܘܬܐ ܠܐ ܟܡܒܟܐ ܥܠ ܒܝܬ ܢܗܪܝܢ. ܐܘ ܚܕ ܕܟܘܪܟ ܥܠ ܒܝܬ ܢܗܪܝܢ، ܟܠܐ ܒܝܬ ܢܗܪܝܢ ܒܩܡܫܠܘ، ܟܠܐ ܒܝܬ ܢܗܪܝܢ ܒܚܣܟܐ، ܟܠܐ ܒܝܬ ܢܗܪܝܢ ܒܚܠܒ. ܐܘ ܚܕ ܕܟܘܪܟ ܥܠ ܒܝܬ ܢܗܪܝܢ ܬܪܘܬܐ ܠܪܟܐ ܕܡܕܦܥ ܥܠܗ، ܠܐ ܕܒܘܟܐ ܥܠܗ، ܘܕܡܗܘܪ ܥܠܗ، ܘܕܡܙܥܩ ܥܠܗ ܡܐ ܠܪܘܠ. ܗܢܐ ܩܕ ܝܘܡܐ ܐܘ ܚܠ ܕܝܕܢ ܗܢܘ ܝܘ، ܥܡ ܚܒܘܠ ܟܘܡܢܘ، ܒܕܘܟܬܘ ܚܟܘܐ ܠܗ ܐܝܩܘܪܘ ܒܗܘ ܚܕ ܥܠܝܡܐ، ܒܗܘ ܚܕ ܓܒܪܐ ܕܟܢܦܠܝ ܣܘܕܐ ܩܘܡ ܕܝ ܙܒܘܬܝܕܢ، ܕܝ ܣܘܪܝܝܘܬܘ. ܒܣ ܒܕܘܟܬܘ ܗܪܝܬܘ ܣܬܢܐ، ܠܫܢܝܢܐ ܗܢܝ ܕܟܡܗܙܡܝ، ܥܠܝܡܝܕܢ ܕܟܡܗܙܡܝ ܡܝ ܓܘܙܪܬܘ، ܕܟܬܘܪܢ ܐܢܐ ܡܘܬܬ̈ܐ، ܐܢܐ ܚܘܬܬ̈ܐ، ܐܒ ܒܒܘܢܬ̈ܐ ܘܐܢܐ ܥܝܡܬ̈ܐ. ܝܘ ܚܕ ܢܩܕ ܟܘܡܝ عاجب، ܝܩܪܘܬܘ ܕܟܬܘܪܢ ܐܢܝ ܫܬ̈ܐ ܐܢܐ ܥܝܡܬ̈ܐ ܛܡܘ ܕܟܡܗܙܡܝ. ܝܥܢܝ ܠܘ ܕܪܓܢܘ ܡܛܝܘ ܐܝ ܐܝܟܢܘܬܐ ܕܘ ܥܡܝܕܢ، ܘܗܢܘ ܝܘ ܡܕ ܕܟܬܝܘ ܡܚܫܘܢܘ. ܡܝܩܪܘ ܨܠܝܒ، ܐܬ ܡܘ ܟܒܕܡܬ؟ ܟܬܠܝ غلبة ܐܝܩܘܪܘ ܪܒܐ ܣܬܠܐ ܦܪܨܘܦܐ ܕܗܘ ܚܕ ܗܢܟ ܡܩܪܪ ܠܗ ܠܪܘܚܝ ܕܡܝܕܝ ܐܘ ܙܝܢܘ ܠܝܕܘܬܝ ܘܕܡܚܐ ܡܢ ܐܘ ܥܡܝܕܢ ܬܡܘ. ܟܠ ܐܝܩܘܪܘ ܐܠܗ ܘܟܬܠܝ ܐܝܩܘܪܘ ܣܬܠܐ ܥܡܝܕܢ ܣܕ ܓܠܘܢ ܡܕܟܘܬܢܐ ܟܘܦܗܡܢܢ ܣܕ ܝܡܐ ܐܝܢܐ ܕܒܚ ܕܡܚܠܨ ܐܝܩܪܬܝܕܐ ܐܢܐ ܥܡܝܕܐ. ܒܣ ܐܢܘ ܐܝ ܩܪܝܬܝܕܝ ܠܘ ܥܡܝܕܢ ܐܝܢ ܣܢܕ ܐܒ ܦܪܨܘܦܐ ܕܗܘ ܚܕ ܐܫܡܘ ܬܡܘ ܙܬܪܡܝ ܬܗܘܠܗ ܐܝܩܘܪܘ، ܘܙܬܪܡܝ ܬܗܘܠܗ ܡܘܪܠ، ܘܒܡܥܝܩܘܬܘ ܒܪܘܝܚܘܬܘ ܣܕ ܡܣܢܘܕܝ ܣܬܐ ܡܘ ܥܡܝܕܢ ܬܡܘ ܗܠ ܕܘܬܐ ܡܢܝ ܐܡܟܢ ܒܡܕܝܐ ܐܡܟܢ ܒܘ ܡܘܪܠܝ ܒܟܠ ܡܕܐ، ܒܣ ܠܘ ܡܛܪܘܝܢ ܗܘ ܚܕ ܒܣ ܪܘܚܝ ܕܡܝܕܐ ܝܠܐ ܡܕܘ ܙܝܢܘ ܠܘܕܝ ܓܕܣܐ ܐܚܢܐ ܗܘ ܚܘܪܠܢ ܡܡܝܕܐ، ܐܚܢܐ ܟܘܢܛܪܝܢܐ ܐܫܡܘ ܐܢ ܛܪܬܝܕܝ ܗܠ ܟܬܝܘ ܥܡܝܕܢ ܬܡܘ، ܟܘܚܘܙܝܢܐ ܟܘܝ هجوم ܥܠܝܢܐ، ܗܠ ܐܝܢܐ ܩܕ ܬܘܝ هجوم ܥܠܝܢܐ مجبور ܟܘܠܢ ܡܕܦܥܝܢܐ ܪܘܚܝܢܐ، ܠܐ ܡܢܬܘܠܝܢܐ ܪܘܚܝܢܐ ܒܒܘܬܝܕܢ. ܗܬܐ ܡܘ ܚܠܐ ܬܘܠܘ فوضى ܠܘ ܚܛܝܬܘ، ܐܝܢܐ ܩܕ ܐܘܢܣ ܡܓܪܒܢܘ ܕܡܕܦܥܢܘ ܐܘ ناموس، ܐܘ شرف، ܐܘ ܗܢܘ ܕܝܩܪܬܝܕܝ ܘܕܘ ܥܡܝܕܝ. ܡܘ ܚܕ ܐܫܡܘ ܐܢܘ ܛܘܪܝܕܢ ܬܡܘ ܚܕܐ ܪܝܫ ܢܩܚܐ ܕܐܠܗܐ ܡܚܣܠܗ ܐܬܪܝ ܣܘܗܕܐ ܕܙܢ ܐܬܡܠ، غلبة ܐܫܡܘܢܝ، ܢܩܘܨܢܝ، ܘܟܘܢܛܢܘ ܡܝ ܥܠܝܡܘܬܝܕܢ ܬܡܘ، ܡܘ ܥܡܝܕܢ ܗܠ ܟܬܢܐ ܬܡܘ، ܐܫܡܘ ܚܘܬ ܟܡܝ ܗܢܟ ܣܬܘܢ ܒܘ ܢܩܘܨܘ ܡܝܕܝ ܕܘܟܬܘ ܐܥܡܝ ܡܚܐ ܡܢܘ ܥܡܝܕܢ ܬܡܘ. ܐܬܝܢܐ ܗܘܕܘ ܥܠ ܐܝ ܙܒܘܬܘ ܕܝ ܚܣܪܐ ܕܝ ܡܥܕܪܘܢܘܬܘ ܕܝ ܟܡܦܢܝܐ، ܣܡܢܢ ܬܚܪܣܝܘܬܘ ܐܪܟܐ ܦܬܝܚܐ ܠܬܠܦܘܢܝܕܢ ܦܪܓܘܢܝܕܢ ܠܘ ܥܡܘܣܬܢܐ ܕܡܘܕܥܘܐ ܐܝ ܟܡܦܢܝܐ ܕܘ ܚܝܘ ܕܘ ܣܘܪܝܝܘ ܕܐܠܡܢܝܐ، ܘܟܡܬܝܩܢܘܢ ܣܬܢܐ ܐܬܝܘ ܬܠܦܘܢܝ ܡܩܕܘ ܡܥܕܪܘܢܘܬܘ ܛܘܬܘ ܣܬܐ ܡܘ ܥܡܝܕܢ ܓܘܢܘ ܐܝܬ. ܡܪܘܠܢ ܬܡܘ ܣܬܢܐ، ܡܪܠܢ ܡܕ ܬܐܝܡܘ، ܡܕ ܚܠܝܨܘ ܢܩܚܝܬܘ ܢܦܩܝܢܐ ܒܬܚܪܣܬܘ ܩܕ ܒܝܢܐ ܡܘܕܥܢܘܬܘ ܠܢ ܦܪܓܘܢܝܕܢ. ܟܒܥܘܢܘ ܒܩܡܝܬܘ ܕܒܘܢܘ ܠܢ ܦܪܓܘܢܝܕܢ ܣܕ ܡܘܢܘ ܦܪܓܘܢܐ ܡܝܩܪܐ ܩܕܪܝܬܘ ܗܬܘ ܣܬܐ ܕܒܥܝܬܘ ܡܫܬܪܟܝܬܘ ܠܝ ܬܚܪܣܬܝܕܢ ܕܐܕܝܘܡܐ. ܓܚܙܝܬܘ ܐܘ ܪܩܡܘ ܕܘ ܬܠܦܘܢ ܟܬܝܒܘ ܥܠ ܦܪܘܣ ܚܙܒܘ. ܩܕܪܝܬܘ ܡܛܝܬܘ ܠܝ ܬܚܪܣܬܝܕܢ ܕܐ ܟܬܘܟܘܢ ܫܘܠܐ ܪܢܝܐ ܠܐܬܪܝ ضيفܝܕܢ، ܟܒܥܘܢ ܗܬܘ ܣܬܐ ܡܫܬܪܟܝܬܘ ܕܡܝܬܘ ܐ ܪܢܝܬܟܘܢ ܐ ܪܚܫܬܟܘܢ ܥܠ ܐܝ ܙܒܘܬܝܕܢ ܕܐܕܝܘܡܐ. ܡܘܚܐ ܡܚܘܪܘ ܨܠܝܒ ܣܡܢܢ ܬܚܪܣܬܘ ܕܬܠܬ ܟܘܝܘ ܠܐ ܬܝܘܚܐ؟ ܕܬܠܬ ܝܘ. ܕܬܠܬ ܝܘ، ܥܕܘ ܕܚܘܬܘ ܡܘ ܝܘ ܙܬܪ. ܣܡܘܠܢ ܥܠ ܐܝ ܟܡܦܢܝܐ. ܒܩܡܝܬܘ ܟܒܥܘܟܘ ܚܕ ܡܩܡ ܕܥܒܪܝܢܐ ܓܘܢܘ ܒܟܡܦܢܝܐ. ܩܝ ܡܢܩܠܟܘܢ ܠܒܢܘܢ، ܡܬܠܘ ܩܝ ܠܘ ܐܬܪܘ ܚܪܝܢܘ، ܝܥܢܝ ܐܝܟܢܘܬܘ ܕܘ ܥܡܝܕܢ ܕܘ ܥܝܪܩ ܟܬ ܣܘܪܝܐ، ܘܥܕܘ ܥܡ ܚܒܘܠ ܬܘܪ ܥܒܕܝܢ ܣܬܢܐ ܟܬܠܢ ܡܓܠܘܝܘ ܘܡܝ ܐܝܟܢܘܬܘ ܣܬܢܐ، ܠܐ ܬܝܘ غلبة ܛܘܬܘ ܥܕܘ ܬܡܘ. ܡܢܩܠܟܘܢ ܒܝܢ ܟܠܗ ܠܒܢܘܢ، ܘܣܒܒ ܕܘ ܡܝܕܢܘ ܡܢܝܘ ܟܬܘܠܗ ܡܝܕܐ ܕܝܠܘܢܘܝܬ؟ ܒܙܒܢܘ ܟܬܘܐ ܐܙܢܐ ܣܡܢܢ ܥܝܢܝ ܟܡܦܢܝܐ ܘܚܕ ܠܘ ܥܡܝܕܢ ܕܘ ܥܝܪܩ ܣܬܐ. ܐܝܢܐ ܩܝ ܟܬܘܐ ܣܢܝܩܘܬܘ ܠܘ ܥܡܝܕܢ ܕܘ ܥܝܪܩ ܬܡܘ، ܗܠ ܟܬܘܐ ܠܢ ܐܫܡܘ ܣܒܪܐ ܕܘ ܥܡܝܕܢ ܦܘܫ ܒܝ ܕܘܟܬܘ ܬܡܘ، ܠܘ ܕܡܗܙܡ ܡܝ ܕܘܟܬܝܘ. غلبة ܐܘܠܨܘܝܐ ܕܐܚܢܐ ܕܡܝܢܐ ܕܐܡ ܕܠܘ ܡܚܠܝܢܐ ܗܢܘ ܐܝ ܕܘܟܬܘ ܛܘܪܝܢܐ ܠܐ ܥܡ ܚܪܝܢܐ. ܒܙܒܢܐ ܐܙܝܢܐ ܠܣܘܪܝܐ ܣܬܐ ܥܝܢܝ ܟܬܘܐ ܐܝ ܣܢܝܩܘܬܬܐ ܘܥܕܘ ܐܘ ܡܕܐ ܕܟܘܕܥܝܢܐ ܣܬܐ ܐܝ ܐܝܟܢܘܬܘ ܕܘ ܥܡܝܕܢ ܕܡܓܠܘܢ ܠܠܒܢܢ ܐܢܩܣܬܪ ܡܕ ܟܠ ܕܘܟܬܘ ܚܪܝ ܕܘܝܘ. ܐܝܢܐ ܕܡܓܠܘܢ ܠܬܘܪܟܝܐ ܟܘܚܘܙܝܢܐ ܐܫܡܘ ܟܘܝܠܗ، ܟܘܬܐ ܡܥܕܪܘܢܘܬܘ ܡܕ دولة ܚܪܝܢܐ ܠܬܘܪܟܝܐ. ܘܟܘܕܥܝܢܐ ܣܬܐ ܟܬܐ ܐܡܟܘܢܘ ܕܙܢ ܐܫܡܘ ܒܩܪܝܘܬܐ ܕܟܬܠܢ ܬܡܘ ܕܟܬܢܐ ܐܫܡܘ ܗܢܘ ܚܠܝܐ ܣܬܐ، ܟܬܐ ܐܡܟܘܢܘ ܬܡܘ ܕܡܕܒܪܝ ܪܘܚܝ ܠܘ ܟܘܡܢܘ ܕܠܓܠܘܙܡ ܣܢܝܩܘܬܐ، ܠܝܬ ܣܢܝܩܘܬܐ ܠܐܢܟܣ. ܠܓܠܘܙܡ ܠܘ ܟܘܡܢܘ ܣܬܠ ܐܫܡܘ ܝܐ ܐܝܟܢܘܬܬܐ ܚܩܐ ܣܬܐ ܐܛܘܬܪ ܡܕ ܗܢܝ ܕܠܒܢܢܝܘ. ܒܣ ܐܚܢܐ ܠܝܒܢ ܐܘ ܡܕ ܐܘ ܚܝܠܘ ܕܗܘܝ ܠܢ ܥܕܘ ܒܝ ܟܡܦܢܝܬܐ، ܡܝܢܐ ܐܚܢܐ ܥܕܘ ܓܙܢܘ ܠܒܢܢ، ܚܝܢܐ ܝܐ ܐܝܟܢܘܬܐ ܕܘ ܥܡܝܕܢ ܬܡܘ ܝܘ، ܘܩܪܝܒܘ ܝܘ ܣܬܐ ܠܣܘܪܝܐ، ܘܐܕܝܘܡܐ ܡܝܕܝܢܐ ܛܝܒܘ ܡܘ ܥܡܝܕܢ ܣܬܐ ܐܘ ܢܝܫܬܐ ܡܢܝܘ، ܗܕܦܬܐ ܡܢܝܘ. ܘܐܚܢܢ ܟܬܠܢ ܨܒܪܣܬܐ ܕܐܕܝܘܡ ܐܘ ܟܒܥܝܢܐ ܐܒܥܝܢܐ ܒܝܢܐ ܠܗ Signal ܐܘ ܗܢܘ ܡܘܬܝܒܐ ܐܘ Motivation ܡܝܢܐ ܕܘ ܥܡܝܕܢ ܦܘܫ ܒܝ ܕܘܟܬܐ. ܘܟܬܠܝ ܨܒܪܣܬܐ، ܟܬܠܢ ܨܒܪܣܬܐ ܗܢܝ ܕܡܓܠܒܢܝ ܠܐܬܢܐ ܐܫܡܘ ܒܙܒܢܘ ܕܘܥܪܝ ܠܝ ܕܘܟܬܐ ܕܐܬܢ. ܠܝ ܕܘܟܬܐ. ܒܣ ܠܒܢܢ، ܢܩܐ ܗܝܕܐ ܟܡܢ ܐܚܢܢ ܡܢܩܝܘܠܢ ܥܠ ܟܘܕܥܝܢܐ ܐܝܐ ܟܢܘܬܐ ܒܘ ܙܘܕܐ ܠܐ ܬܝܘ ܛܒܬܐ ܕܘ ܥܡܝܕܢ ܬܡܐ. ܐܝܕܪ ܒܘ ܡܚܝܕܠܟܘܢ ܐܝ ܟܡܦܢܝܐ، ܐܝܢܐ ܩܕ ܡܫܪܝܠܟܘܢ ܠܚܘܕܪܝܐ، ܐܝܕܐ ܡܫܟܠ ܚܘܕܪܝܐ ܣܡܟܘܢ ܠܓܢ ܟܡܦܢܝܬ̈ܐ؟ ܗܝ ܒܩܡܝܬܐ ܐܚܢܢ، ܐܝܕܪ ܒܘ ܕܘܡܢܘ، ܡܠܢ ܡܝܢܐ ܘܠܐ ܐܒܥܝܢܐ ܕܚܕܝܢܐ ܬܡܐ، ܒܬܚܪܣܬܐ ܕܝ ܩܡܝܬܐ ܡܠܢ ܐܒܥܝܢܐ ܒܩܡܝܬܐ ܡܕܝܢܐ ܛܝܒܐ ܡܬܡܐ live، ܡܕܝܢܐ ܐܘܝܐ ܟܢܘܬܐ ܕܘ ܥܡܝܕܢ ܬܡܐ ܐܝܕܪ ܒܘ ܠܓܢ ܗܪ ܟܣ ܕܩܘܕܪܝܢܐ ܬܝܡܝ ܕܒܝܢܐ ܦܘܢܘܝܘ ܠܐ ܢܠܡܢܘܝ ܠܐ ܥܡܐ ܬܪܟܝ ܠܘ ܥܡܝܕܢ. ܘܥܠ ܐܝܐ ܕܝ ܡܘܚܐ ܡܝܢܐ ܓܢܘܚܬܝܢܐ ܣܬܐ ܐܫܡܘ ܠܕܘܬܐ ܡܝܢܢ ܒܬܪ ܬܠܬ ܫܒܥ̈ܐ، ܡܓܪܒܝܢܐ ܕܡܠܝ ܡܝܢܐ ܡܥܕܪܢܘܬܐ، ܝܡܟܢ ܕܟܬܒܝܘܬܐ ܝܘ ܠܐ ܕܟܘܬ ܕܠܘ ܙܡܐ، ܝܡܟܢ ܬܚܪܣܝܘܬܐ ܒܣܡܢ ܬܪ ܬܠܬ ܬܚܪܣܝܘܬܐ ܣܒ ܣܘܪܝܬܝ ܦܘ. ܕܗܝ ܓܢܘܚܬܝܢܐ ܬܡܐ ܕܩܘܕܪܝܢܐ ܐܫܡܘ ܐܢ ܢܦܝܠܐ ܢܦܝܠܐ ܕܩܘܕܪܝܢܐ ܡܥܘܢܝܢܐ ܬܡܐ. ܐܝ ܩܡܦܢܝܐ ܡܠܟ ܠܗ ܒܝܕܥܬܝܢܐ ܓܠܒܐ ܛܒܐ ܘܩܕ ܡܠܝܐ ܡܢܘ، ܣܡܢܢ ܩܪܝܬܐ ܒܟܬܒܬܐ ܣܬܐ ܘܒܬܚܪܣܝܘܬܐ ܒܬܠܒܙܝܘܢ ܣܬܐ ܒܫܟܠܢ ܡܚܕܪܠܢ ܩܡܦܢܝܬ̈ܐ. ܝܥܢܝ ܕܝܠܢܘܝܬ ܥܠ ܐܘܪܝܦܝ ܟܠܝܬܘ، ܐܘܪܝܦܝ ܡܠܝ ܡܘܝ ܡܥܕܪܢܘܬܐ؟ ܕܝܠܢܘܝܬ ܥܕܘ ܡܚܕܠܢ ܝܘܩܪܐ ܐܝܕܢ، ܐܝ ܩܡܦܢܝܐ ܡܠܝ ܡܝܢܐ ܡܘ ܥܡܝܕܢ ܒܩܡܝܬܐ. ܠܘ ܡܐ ܥܡܐ، ܡܐ ܐܠܡܢܘܝܐ، ܡܐ ܥܕܬܘܬܐ، ܒܠܟܐ ܓܕܘܬܐ ܗܝ ܣܬ ܩܘܕܪܝܢܐ ܣܝܡܝܢܐ ܠܗ ܒܣܒܪܐ، ܒܣ ܩܕ ܡܠܝܐ ܡܢܘ ܒܩܡܝܬܐ ܐܚܢܢ ܡܛܝܢܐ ܛܝܒܐ ܡܠܒܢܢ ܠܓܢ ܩܘܕܪܝܢܐ ܐܕܝܐ ܡܥ ܥܕܬܘܬܐ ܐܚܪ̈ܢܐ ܟܠܕܘܝܢܐ، ܦܘܪܘܬܢܐ، ܫܘܬܘܣܐ ܕܐܠܡܢܘܝܢܐ ܕܩܘܕܪܝܢܐ ܐܘܟܐ ܡܚܘܝܢܐ ܢܣܪܬܘܬܐ ܕܩܘܕܪܝܢܐ ܕܒܝܢܐ ܛܝܒܐ، ܠܓܢ ܗܢܟܣܐ ܒܣܒܪܐ ܕܩܘܕܪܝ ܡܥܘܢܝܠܢ ܠܘ ܥܡܝܕܢ ܕܡܓܠܒܢ. ܚܘܪܘ ܝܘܣܦ، ܗܬ ܐܝܕܪ ܒܘ ܚܙܝܠܘܟ ܐܝ ܡܥܕܪܢܘܬܐ ܕܡܩܕܡܘ ܠܟܡܦܢܝܬ̈ܐ، ܡܬܚܩܒܠܘܟ ܟܡܦܢܝܬ̈ܐ ܒܕܐ ܘܠܝ ܚܪܝܬܘ ܡܬܝܩܢܘܢܘ. ܘܗܡ ܣܬܢܐ ܚܕܝܪܐ ܒܘ ܡܙܠܘܪ ܠܒܢܘܢ. ܘܩܕܘܡܐ ܐܝܕܪ ܒܘ ܚܙܝܠܘܟ ܡܫܟܠ ܗܘܝ ܩܕܘܡܐ ܠܟܡܦܢܝܐ ܕܝ ܡܗܕܪܢܘܬܐ؟ ܠܦܘܬ ܐܘ ܙܒܢܘ ܕܟܬܘܝ، ܝܥܢܝ ܟܪܝܘ ܘܛܠܒ ܕܐܬܝܘ ܡܗܐ SA، ܕܟܒܥܝ ܕܣܝܡܝ ܗܘܟܐ ܟܡܦܢܝܐ، ܐܘܢܘ ܣܬܐ ܒܚܙܝܬܝ ܕܝ، ܝܥܢܝ ܐܘ ܡܢܝܘܢܐ ܕܠܬܡ، ܠܐ ܬܝܘ ܐܫܡܘ ܒܠܟܐ ܘܚܘܪܘ ܨܠܝܒܐ ܟܒܥܐ concrete ܕܘܒܐ ܡܘܕܥܢܘܬܐ ܙܬܪ. ܒܣ ܐܘܢܘ ܕܡܝܢܐ ܚܘܪܘ ܨܠܝܒܐ ܕܝܠܢܘܝܬ ܒܬܪ ܡܕܡܢܩܐ ܡܚܬܘ ܠܝ ܪܫܘܢܘܬܐ ܕܗܐ SA، ܕܝܠܗ ܢܩܚܐ ܬܘܟܐ ܒܚܦܝܛܘܬܐ، ܘܒܢܝ ܣܘܪܝ ܕܗܘܝ ܘܠܗ ܥܡܝ ܘܡܪ ܚܘܪܘ ܐܙܘܟܘ ܠܠܒܢܘܢ، ܘܢܙܝܘ ܢܘܫ ܩܕ ܒܘ ܝܪܚܘ ܕ8 ܝܘܠ ܬܡܘ، ܐܝܢܐ ܩܕ ܐܘ ܟܘܢܘ ܫܘܕܥ ܠܗ ܡܘܬܘ، ܬܡܘ ܗܘܝ ܘܠܝ ܣܘܪܝ ܥܡ ܚܘܪܘ ܐܒܪܗܝܡ ܡܘܪܕ ܘܐܫܘܬܘܣܐ ܕܟܬܠܢ ܬܡܘ سيدنا ܚܣܝܘ ܓܘܪܓܝ ܦܛܪܝܪܟܘܬܐ. حقيقة ܬܡܘ ܚܙܝ ܘܠܗ ܐܝ ܟܢܘܝܬܐ ܕܓܠܘܝܐ ܕܟܬܠܢ، ܘطبعا ܐܝ ܡܘܕܥܢܘܬܬܢ ܩܝܠܘ ܗܘܐ ܒܬܪ ܠܘ ܚܘܪܘ ܨܠܝܒܐ. ܐܝ ܡܠ ܐܡܪ ܟܒܝܢܐ ܕܡܥܕܪܝܢܐ ܠܝ ܚܣܐ ܥܓܒܐ concrete ܡܘܕܥܢܘܬܐ ܡܢ ܟܝܬܘ. ܐܝܕܝ ܒܬܪ ܥܡ ܚܘܪܘ ܐܒܪܗܝܡ ܡܘܪܕ ܗܘܝܠܢ ܐܣܘܪܐ ܘܓܒܘ ܕܚܘܝܘܕܘ ܣܘܪܝܘܝܐ ܬܒܝܠܘܝܐ ܕܟܬܝܘ ܒܠܒܢܢ. ܟܘܒܝܢܐ ܠܗ ܫܠܘܡܐ ܩܘܪܐ ܡܪܟܐ ܐܠܣܬܢܐ ܘܠܐ ܚܘܪܘܢܐ ܕܗܘܠܢ ܡܥܘܢܘܢܐ ܬܡܘ. ܘܡܬܝܩܢܬ ܝܥܢܝ 3 ܒܘ ܝܪܚܘ ܟܡܢܘ ܣܝܡܘ ܗܘܐ ܐܝ ܬܚܪܣܬܘ ܩܡܝܬܘ، ܗܘܠ 20، 21 ܒܘ ܝܪܚܘ تقريبا، ܬܪܬܝ ܫܒ̈ܐ ܟܒܥܐ ܚܕܘܡ ܬܠܘܬ ܫܒ̈ܐ، ܒܬܠܘܬ ܫܒ̈ܐ ܐܘ ܡܢܝܘܢܐ ܕܠܬܡ ܙܕ 120,000 ܘܪܩܐ، ܡܥܕܪܢܘܬܐ، ܒܬܚܪܣܝܘܬܐ، ܕܣܝܡܝ ܗܪܟܐ ܒܬܪܬܝ ܬܚܪܣܝܘܬܐ، ܒܬܪ ܡܥܕܪܢܘܬܐ ܕܠܬܝܡܘ ܒܝܢ ܚܘܪܘܢܐ ܘܚܘܪܘܬܐ ܕܡܩܕܡܘܠܢ. ܟܚܙܝܢܘ ܠܘܢܐ ܒܚܙܝܬܝ ܕܝ طبعا، ܡܢܝܘܢܐ ܛܘܒܘ ܘܕܘܣܐ ܛܘܒܬܘ ܘܩܡܦܢܝܐ ܕܢܓܝܚܘ، ܙܕ ܡܘ ܡܕܐ ܒܠܟܐ ܕܘܟܢܘ ܬܪܝܘ ܐܚܘܪܘܢܐ. ܐܘܢܘ ܚܕ ܚܘܪܘ ܡܥܕܪܘܢܘ ܕܛܠܒ ܠܗ ܚܘܪܘ ܨܠܝܒܐ ܡܢܝ ܕܙܝܢܘ ܚܘܕܪܢܘ ܐܘܢܘ ܣܬܢܐ، ܥܡ ܚܘܪܘܢܐ ܕSOL، ܕSO ܣܬܢܐ ܕܗܘܢ ܡܥܘܢܘܢܐ ܗܝܘ ܣܬܐ ܕܠܘ ܛܘܥܝܢܐ ܠܗ. ܕܩܘܕܪܢܘ ܕܘܝܢܘ ܡܥܘܢܘܢܘ ܬܡܘ، ܘܡܘܠܝ ܗܘܡܢܘ ܒܦܨܝܚܘܬܘ ܟܒܝ ܕܘܝܢܘ ܡܥܘܢܘܢܘ، ܘܒܘܫܟܠܐ ܗܘܐ ܗܘܝܘ. ܚܘܪܘ ܨܠܝܒܐ، ܐܝܢܬܪ ܕܐܬܟܘ ܥܡܘ ܡܩܘܐ، ܙܬܪ ܡܘ ܡܕܐ ܢܛܪܝܬܘ، ܢܛܪܝܬܘ ܙܬܪ ܡܘܚܐ، ܐܘ ܡܫܟܠ ܚܙܝܠܟܘܢ ܗܬܘ ܐܝܢܐ ܩܕ ܓܘ ܕܡܐ ܫܩܠܘ ܕܝ ܡܥܕܪܢܘܬܐ ܕܠܬܝܡܘ، ܡܫܟܠ ܚܙܝܠܟܘܢ ܐܘ ܩܕܘܡܘ ܕܘ ܥܡܘ. ܡܕ ܡܠܘ ܚܘܪܘ ܝܘܣܦ ܣܬܢܐ ܙܒܢܘ ܟܪܝܘ ܗܘܐ، ܠܬܘ ܙܒܢܘ ܩܐ ܝܪܝܟܘ ܠܓܢ ܟܡܦܢܝܐ. ܡܫܟܠ ܚܙܝܠܟܘܢ ܗܬܘ ܐܝܢܐ ܩܕ ܟܣܝܡܬܘ ܢܘܚܘܠܘ. ܒܬܚܪܣܬܐ ܕܢܝ ܩܡܝܬܐ ܣܡܪܘ ܠܝ ܘܥܡܝܕܢ ܒܓܝܪܝܘ، ܟܘܒܝ. حقيقة ܐܢܐ ܩܕ ܗܘܝ ܣܢܝܩܘܬܘ، ܐܝܕܐ ܓܠܒܐ ܦܬܚܬܘ، ܒܣ ܒܘܫܟܠ ܕܠܐ ܝܡܣܬܐ ܠܘ ܢܛܪܘ ܐܝܢܐ ܗܩܕ ܠܘ ܝܡ. ܝܥܢܝ ܐܕܝܐ ܐܝܕܢ ܬܘܝܠܢ ܡܕܝܠܢ ܙܒܢܘ ܬܠܬ ܝܪ̈ܚܐ ܐܚܪ̈ܢܐ ܟܘ ܡܬܝܩܢ ܩܘܕܪܝܢ ܡܥܠܡܝܢ ܗܠ 100,000 ܐܘܪܘ ܐܬܣܝ. ܐܘ ܥܡܝܕܢ ܓܠܒܐ ܣܡܠܢ ܬܪܬܝ ܬܚܪܣܝܘܬܐ ܒܘ ܬܠܒܙܘܢ. ܚܕܪܬܘ ܐܬ، ܠܐ ܡܠܚܩܐ ܠܢ ܐܬ ܡܕܝܢܐ ܬܠܦܘܢܐ ܟܠܝ، ܒܣ ܚܙܝܠܢ ܒܬܪ ܣܥܘܬܐ ܥܠ ܟܘܢܬܘܣ ܕܡܥܕܪܘܢܘܬܘ. حتى ܐܢ ܦܬܝܐ ܬܠܦܘܢܐ ܣܡܝ ܫܒܩܘܢܘ ܓܠܒܐ ܠܐ ܡܠܚܩ ܠܢ ܦܬܝܢܐ ܬܠܦܘܢ، ܐܘ ܠܐ، ܐܗܐ ܬܠܦܘܢܐ ܟܠܢ ܩܐ ܨܝܕܐ ܘܝܢܐ. ܒܣ ܚܘܕ ܡܠܝ ܒܝܢ ܬܪ ܬܠܬ ܫܥܒ̈ܐ، ܝܥܢܝ ܚܩܐ ܕܢܛܪ، ܝܥܢܝ ܐܚܢܢ ܠܐ ܢܛܪܝ ܘܝܢܐ. ܓܠܒܐ ܐܘ ܥܡܘ ܦܬܚ ܠܗ ܐܝܕܘܬܗ ܠܟܡܦܢܝܬܐ، ܡܐܟܘ ܟܡܩܕܡ ܠܗ ܬܥܘܕܘܬܐ ܠܒܘܢܝ ܘܕܝܠܘܢܝ ܕܡܝܢܐ ܠܘ ܪܚܘܢܝܕܝ ܝܘܣܦ ܣܝ ܠܐ ܬܘܝܠܗ ܐܝܢ ܢܝܕܘܬܐ ܠܒܢܢ، ܒܣ ܡܠܘ ܡܢܘ ܝܘܣܦ ܟܬܠܢ ܝܘܪܢܝܢܘ، ܠܐ ܟܘܕܥܢܘ ܬܡܘ ܐܝ ܕܪܒܘ ܡܫܟܠ، ܡܢ ܟܝܬܘ ܬܡܘ، ܒܣ ܟܒܥܝܢܐ ܐܫܡ ܩܕ ܗܢܘ ܙܢܘ ܡܥܘܢܝܢܐ ܓܠܘܝ ܬܡܘ، ܐܫܡ ܚܘܙܝܢܐ ܐܝܐ ܟܢܘܝܬܐ ܐܝ ܕܪܒܘ ܝܣܝ، ܡܐ ܟܝ ܒܚܘܬ ܠܢ ܡܥܘܢܘܢܘ ܦܠܢ، ܐܡܪ ܐܠܗܐ ܚܘܪܘ ܠܐ ܬܘܝܠܝ ܢܘܪܡܠ ܥܕܘܢ ܢܝܕܢܘ ܚܬܢܘ ܬܡܘ، ܒܣ ܐܝܢܐ ܩܕ ܪܚܡܘܬܘܢ ܡܝܕܐ ܗܘ ܚܕ ܛܘܟ ܕܘܬܢ، ܡܐܟܘ ܬܘܕܝ ܓܠܒܐ ܡܕܠܝ ܙܒܢܝ ܕܣܡ 3 4 ܝܘܡ̈ܐ، 4 5 ܝܘܡ̈ܐ، ܘܗܘܝ ܠܢ ܡܥܘܢܘܢܘ ܬܡܘ ܗܡ ܬܪܓܡܘܢܘ، ܗܡ ܣܝ ܗܘܝ ܠܢ ܦܬܚ ܠܢ ܬܪܥܘܢܐ ܕܟܬܘܝܢ ܘܠܨܘܝܕ ܡܛܝܢܐ ܠܘ ܥܡܝܕܢ ܬܡܘ. ܡܫܟܠ ܒܬܟܣܟܘܢ ܐܘ ܫܘܓܠܘ ܚܘܪܘ ܝܘܣܦ، ܐܝ ܕܪܒܐ ܣܡܟܘܢ ܥܡ ܟܠ ܡܕܐ ܥܡ ܚܘܝܕ ܣܘܪܝܝܘ؟ ܗܝ ܐܝ ܟܡܦܢܝܐ ܗܐ ܐܣ ܐܡܐ ܒܕܝܘܠܗ ܘ600 ܢܦܝܩܘ، طبعا ܚܕ ܡܠܝ ܐܘ ܙܒܢܘ ܥܝܩܘ، ܝܥܢܝ ܟܬܘ ܒܠܟܐ ܪܢܝܘ ܘܚܕ ܡܝܬܪܘܚܘܐ ܙܬܪ ܥܡ ܫܘܬܘܣܐ ܗܡ ܕܘ ܥܡܝܕܢ ܘܗܡ ܣܢܝ ܕܢܐ ܐܠܡܢܘܝܐ، ܒܣ ܐܘ ܙܒܢܘ ܥܠ ܕܟܬܘܐ ܥܝܩܘ ܘܕܐ ܬܪܬܝ ܕܠܐ ܛܘܥܝܢܐ ܒܬܪ ܡܘܥܕܘ ܡܪܝܫܐ ܕܝ ܫܬܘ. ܝܥܢܝ ܐܢܘܫܐ ܙܬܐ ܢܘܓܠܢ ܐܝ ܡܥܕܪܘܢܘܬܬܐ ܐܚܝܪܐ ܕܬܐ، ܒܣ ܬܐ ܩܚܪܝܬܘ ܕܐܘ ܥܡܘ ܕܗܘܠܗ ܒܘܚܐ ܒܡܢܝܘܢܘ، ܟܡܢܐ ܝܫܬ ܡܫܝܠ ܚܘ ܡܢܝܘܢܘ ܡܘܚܝ ܟܬܢܐ ܘܬܡܠܝ ܡܥܕܪܢܘܬܐ. ܝܥܢܝ ܐܘ ܥܡܘ ܒܫܪܘܪ ܡܥܘܢ ܠܗ. ܐܘܢܘ ܡܕܐ ܕܛܠܒܘ ܡܢܝ ܐܘ ܚܘܪܘ ܨܠܝܒܐ ܡܠܘ ܐܡܪ ܒܠܒܢܘܢ ܠܘ ܟܕܥܝܢܐ ܓܠܒܐ ܐܢܝ ܣܘܪܝܕܢ ܡܚܕܕܐ ܝܢܐ، ܚܘܕ ܕܘܬ ܠܢ ܡܥܘܢܘܢܘ ܬܡܘ ܥܡ SOL ܕܩܘܕܪܝܢܐ ܥܡ ܐܘ ܚܘܪܘ ܐܒܪܗܝܡ. ܐܘܢܘ ܙܕ ܗܘܝܢܘ ܚܕ ܡܨܝܪܘܢܘ ܕܐܢܝ ܣܘܪܝ ܕܘ ܓܫܪܘ ܒܝܢ ܗܐ ܐܣ ܐ ܘ SOL ܬܡܘ. طبعا ܙܪܠܢ ܫܘܬܘܣܐ، ܬܘܟܘܣܐ، ܥܝܬܘܢܘܝܐ ܘܣܝܣܝ ܕܘ ܥܡܝܕܢ ܣܬܐ ܬܡܘ، ܝܥܢܝ ܠܟܠ ܙܝܠ، حتى ܫܘܬܘܣܐ ܕܟܠܕܘܝܐ، ܕܡܕܢܚܘܝܐ، ܕܠܘ ܕܥܝ ܘܝܢܐ ܠܢ ܕܫܡܥܝܢܐ، ܒܠܟܐ ܒܘ ܙܒܢܘ ܕܒܩܡܘܬܝܢܐ ܙܬܪ ܕܗܘܐ ܣܘܪܝ ܡܘ ܫܩܘܠܘ ܥܡܝ. ܐܘܢܘ ܙܬܪ ܡܚܕܪ ܠܝ ܚܕ ܣܪܝܘ ܕܡܝܢܐ ܕܐܢܝ ܣܘܪܝ ܘܕܝ ܡܬܟܣܘܢܘܬܘ ܕܘ ܫܘܓܠܘ، ܒܣ ܙܬܪ ܐܘ ܬܥܒܘ ܬܡܘ ܥܠ ܚܘܪܘܢܐ ܕ SOL ܗܘܢ، ܝܥܢܝ ܚܘܪܘܢܐ ܕܘ ܓܒܘ ܕܚܘܝܘܕܘ ܣܘܪܝܘܝܘ ܒܠܒܢܘܢ، ܘܒܪܝܫܘܢܘܬܘ ܕܘ ܚܘܪܘ ܐܒܪܗܝܡ ܡܘܪܕ ܘܚܒܪܬܘ ܠܝܠܐ ܠܛܝ، ܘܚܘܪܘܢܐ ܐܚܪ̈ܢܐ ܕܟܬܢܐ ܒܘ ܚܘܝܘܕܘ. ܗܢܐ ܡܬܟܣܐ ܕܡܝܢܐ ܡܫܓܠܐ ܥܡ ܓܠܘܝܐ ܚܦܚܐ. ܟܪܝܟܝ ܥܠܝܗ ܒܬܠܦܘܢܐ، ܡܥܝܪܐ ܐܝ ܕܘܟܬܘ ܘܐܘ ܙܒܢܘ ܘܫܟܠ، ܟܠ ܡܕܐ ܗܢܐ ܡܬܟܣܐ، ܗܢܐ ܡܚܕܪܐ، ܐܚܢܢ ܙܢܘ ܬܡܘ ܒܣ ܐܘܚܐ ܚܕ ܡܠܝ ܐܝ ܡܥܕܪܘܢܘܬܘ ܦܪܩܘ ܡܘ ܛܪܦ ܕܗܐ ܐܣ ܐ ܝܠܗ. طبعا ܙܝܪܝ ܐ ܕܘܟܘܬܘ ܣܬܢܝ ܠܘ ܒܣ ܬܡܘ، ܙܝܠ ܠܒܘܬܐ، ܟܪܝܟ ܕܘܟܘܬܘ، ܫܘܬܘܣܐ، ܦܪܨܘܦܐ ܣܬܢܝ، ܝܕܝܥܐ، ܗܘܝ ܐܣܘܪܐ ܥܡܝ، ܫܓܠܝܬ ܥܡܝ، ܠܫܢ ܚܕ ܚܘܙܐ ܐܝ ܐܝܟܢܘܬܘ ܡܩܪܝܘ ܙܬܪ. ܡܩܐ ܡܥܕܪܘܢܘܬܘ ܡܠܬܡܟܘܢ ܚܘܪܘ ܝܘܣܦ، ܬܪܬܢܐ ܩܕ ܡܫܝܠܘܟ، ܡܫܝܠܠܘܟ. ܠܐ ܝܡܐ ܗܠ 24,300 ܝܘܪܘܬ. ܠܐ ܝܡܐ. ܥܘܕ ܒܢܝ ܠܝ ܟܠܝ ܠܝ ܣܝܕܝ ܗܪ ܟܣ ܕܚܫܘܠܐ ܡܟܬܘܠܢ ܐܗܐ ܫܡܘܢܐ ܕܡܥܕܪܐ ܠܢ ܒܟܡܦܢܝܬܐ ܟܠܗ ܟܢ ܗܪ ܟܬܝܒܐ ܝܢܐ. ܗܢ ܐܡܪܐ ܡܦܬܚܝܢܐ ܐܘܢܘ ܡܢܘ ܠܘ، ܒܠܟܢ ܠܘ ܟܒܥܝ ܗܪ ܟܘ ܬܡܘ ܘܚܝܪܬܐ، ܒܣ ܟܢ ܐܗܐ ܫܡܘܢܐ ܟܠܗ ܟܬܝܒܐ، ܗܠ 700 ܫܡܘܢܐ ܟܢ ܟܬܝܒܐ ܒܠܝܣܬܬܐ، ܒܣ ܐܝܢܐ ܩܕ ܡܕܡܝܢܐ ܫܡܘܢܐ ܟܠܗ ܟܘ ܙܝܕܝ ܙܬܪ ܡܘ. ܥܠ ܕܩܝ ܟܝܕܘ ܡܬܠܘܟ ܕܡܢܘ ܚܕ ܝܘܡܐ ܒܒܘ ܗܘܠܗ، ܒܒܘ ܬܪ ܬܠܬܘ ܐܒܢܐ ܗܘܐ ܥܡ ܕܘܕܐ، ܟܬܘܠܝ ܫܡܐ ܕܘ ܒܒܘ ܘܐܢ ܐܒܢܐ ܟܬܝܒܝ ܠܝ. ܝܥܢܝ ܟܝ ܒܚܕ ܕܘܡܪ ܚܘܟܐ ܚܕ ܗܘܠܗ 5000 ܩܪܘܢܐ، ܘܟܬܠܗ ܬܪܝ ܐܒܢܐ ܣܬܐ ܬܪܝ ܚܡܢ 2000 ܥܠܘ، 2000 ܥܠܘ، 1000 ܥܠܘ. ܝܥܢܝ ܟܝ ܒܚ ܚܫܒܬܐ ܗܢܝ ܬܠܬܘ ܡܥܕܪܐ، ܒܣ ܐܘܢܘ ܟܬܝܒܝ ܠܝ ܒܠܝܣܬܐ ܒܣ ܐܘ ܒܒܬ ܘܐܢ ܐܒܢܬܐ. ܒܣ ܐܗܐ ܫܡܘܢܐ 700 ܫܡܘܢܐ ܗܪ ܟܐ ܟܬܝܒܐ، ܐܝ ܠܝܣܬܬܐ ܟܝ ܒܢܝܢܐ ܩܕ ܡܢ ܕܪܘ ܚܡܣܐ ܟܝ ܒܢ ܦܬܚܝܢܐ ܠܣܬܐ، ܠܐ ܬܝܘ ܩܛܪܘ ܘܡܫܟܠ ܡܩܐ ܩܕܪܝܬܘ ܕܡܥܕܪܝܬܘ ܬܡܘ، ܐܝ ܡܥܕܪܘܢܘܬܘ ܕܡܦܪܩܘ، ܡܩܐ ܓܠܘܝܐ ܩܕܪܝܬܘ ܡܥܕܪܝܬܘܢ، ܘܡܫܟܠ ܡܥܕܪܟܘܢ ܓܠܘܝܐ؟ ܗܝ ܒܩܡܝܬܐ ܐܘܢܘ ܐܝ ܢܛܪܬܝ ܕܝ ܒܘܫ ܫܟܠ ܕܦܪܩܝ ܠܢ ܬܡܘ، ܫܟܠ ܚܪܢܐ، ܒܬܪ ܒܕ ܢܚܬܢܘ ܠܬܡܐ، ܗܢܘ ܦܗܡܢܘ ܐܘ ܚܘܢ ܐܝܕܝ ܐܒܪܗܡ ܡܪܕ ܐܘܣܡܢܘ organize حقيقة ܬܥܒܕܝ غلبة ܐܠܝ. ܝܥܢܝ، ܬܥܝܒܝ غلبة ܗܠ ܣܡܝ organize. ܘܗܝܐ ܐܕܝܐ ܐܝ ܒܠܒܢܢ ܬܠܬܐ ܐܪܒܥܐ ܝܘܡܐ ܟܬܒܠܢ ܙܒܢܐ ܘtraffic ܒܝܪܘܬ غلبة ܥܣܩܘܝܐ. ܝܥܢܝ ܙܒܢܐ ܟܠ ܙܒܢܐ غلبة ܠܙܚ ܒܝܬܐ ܒܝܬܐ. غلبة، غلبة. ܠܐ ܬܝܘܗܢܘ. ܐܢܐ ܩܐ ܗܝܐ ܣܡܠܗ organize ܟܬܒܠܗ ܐܫܡܘܢܐ، ܟܬܒܠܗ ܡܠܝܡܝܠܗ ܟܠܗ ܐܓܠ ܘܝ ܠܚܕܘܕ ܟܬܘ. ܘܐܚܢܢ ܣܠܘܓ ܗܘܝܠܢ ܐܘ ܙܒܢܘܬ ܩܐ ܕܝܢܐ ܐܫܡܘ ܐܝ ܗܢܘ ܐܝ ܩܡܦܢܝܐ، ܝܥܢܝ ܐܝ ܡܥܕܪܘܢܘܬܘ ܦܪܩܝܢܐ ܠܗ ܗܠ 500 ܐܩܪ̈ܘܬܐ. ܟܬܒܐ ܐܩܪ̈ܘܬܐ ܣܬ ܟܬܒܝܢܐ ܐܫܡܘ ܐܝ ܟܢܘܬܬܐ ܐܢ ܩܣܬܪ ܡܕܚܪܝܢܐ. ܡܬܠܐ ܟܕܘܡܢ ܐܕܝܐ ܡܐ ܟܬܒܐ ܚܕܐ ܐܪܡܠܬܐ ܟܬܒܠܗ ܐܪܒܥܘ ܐܒ ܢܥܝܡܐ. ܡܓܒܘܪ ܟܠܘܡ ܐܫܡܘ ܚܘܙܝܢܐ ܠܙܬܪ ܡܪܢ ܡܬ ܟܬܠܗ ܐܡܐ ܘܒܒܘ. ܠܘܓܘ ܪܢܐ ܗܝ ܐܠܗ ܐܫܡܘ مقدار ܙܬܪ. ܥܠ ܕܘܝ ܟܢܘܬܬܐ ܐܢ ܩܣܬܪ ܘܐ. ܘܒܘ ܝܘܡܐ ܐܕܝܐ ܡܐ ܚܕ ܬܪܝ ܝܘܡܐ ܩܕܝܪܝܢܐ ܒܚܕܘܕ ܟܬܘ ܗܢܘ ܦܪܩܝܢܐ ܐܝ ܡܥܕܪܘܢܘܬܬܐ ܠܐܩܪ̈ܘܬܢܝ ܟܠܗ. ܒܣ ܟܬܒܐ ܣܬ ܐܕܝܐ ܡܐ ܐܘ ܡܝܩܪܐ ܕܐܒܪܗܡ ܡܪܕ ܣܬ ܠܐ ܬܘܝܠܗ غلبة ܐܝܕܚܬܐ ܒܕܘܟܘܬܐ ܣܬ ܗܢ ܐܬܢ ܡܚܣܠܢ ܟܝܬܘ ܐܩܪ̈ܘܬܐ ܚܪ̈ܢܐ ܟܬܢܐ ܐܫܡܘ ܢܦܝܠܐ ܢܦܝܠܐ. ܬܡܐ ܣܬ ܐܙܢܘ ܙܝܪܝܢܐ ܕܟܘܬܢܟܣܝ. ܬܡܐ ܣܬ ܕܝܬ ܩܕܝܪܢ مقدار ܗܘ ܚܕ 20 ܐܩܪ̈ܘܬܐ ܡܥܘܢܝܢܢ. ܡܥܕܪܝܢܢ. ܝܥܢܝ ܓܘ ܢܘܝ 520 ܩܪܝܘܬܐ ܟܘ ܡܓܠ ܕܡܥܘܢܟܘ؟ 408، 490. ܐܝ، ܐܝܠܝ ܣܬ ܐܢ ܟܘܪܡ ܚܘܫܒܢܘ ܐܝܠܝ ܣܬ ܢܩܚܐ ܒܣ ܟܘ ܡܘܛܢ ܠܐ 500. ܟܘ ܡܘܛܢ ܠܐ 500. ܐܝ. ܝܥܢܝ ܣܡܟܘܢ ܒܫܟܠ ܟܠ ܚܕ ܩܬܠܗ ܐܫܡܘ ܒܣ ܩܘܕܪܝܬܘ ܕܒܝܬܘ ܠܓܠܒܐ ܓܠܘܝ. ܝܐ ܚܘܪܬܘ ܕܩܬܘ ܐܢܘ ܐܝܢܐ ܩܕ ܐܘ ܚܘܪܘ ܣܠܝ ܒܡܠܘ ܡܪ ܟܒܥܝܢܐ ܐܓܠܘܝ، ܚܙܝܢܐ ܟܡܘ ܐܩܪ̈ܘܬܐ ܟܝܒܢ ܕܡܥܕܪܝܢܐ، ܛܠܒܠܢ ܠܝܣܬܐ ܡܘ ܚܘܪܘ ܐܒܪܗܝܡ، ܫܕܪܠܗ ܠܢ 2850 ܐܩܪ̈ܘܬܐ ܕܟܬܢܐ ܓܠܘܝ ܡܩܝܕܐ ܓܒܝܗ. ܘܗܢܝ ܣܢܝܩܘܝܐ ܠܝ ܡܥܕܪܘܢܘܬܘ. ܘܗܢܝ ܟܠܗ ܡܩܝܕܐ ܝܢܐ ܗܝܟܘ ܕܘܟܬܘ، ܡܫ ܟܐ system ܟܬܐ. ܟܝܬܘ system ܥܕܘ ܒܠܒܢܘܢ، ܐܘ ܥܡܝܕܢ، ܐܘ ܫܘܠܘ ܕܟܝܬܘ ܬܡܐ، ܐܘ ܥܡܝܕܢ، ܠܐ ܒܣ ܒܠܒܢܘܢ، ܒܬܘܪܟܝܐ ܣܬ ܒܕܘܟܘܬܐ ܚܪ̈ܢܐ ܣܬ، ܠܐ ܟܙܢܝܘ ܠܐ ܡܫܪܝܘܬܐ، ܠܐ ܟܡܦܬ. ܘܚܕ ܠܐ ܟܙܐ ܠܐ ܡܫܪܝܘܬܐ، ܡܘܬ ܡܚܝܕܘܬܐ ܠܐ ܟܡܥܘܢܘ ܠܗ، ܠܐ من ناحية ܕܝ صحة، ܠܐ من ناحية ܕܘ ܡܟܠܘ ܕܘ ܫܬܘܝܘ، ܠܐ ܩܬܐ ܡܥܘܢܐ، ܟܡܝܬܘܟܘ ܠܝ ܥܘܫܘ ܒܝ ܡܫܪܝܬܘ، ܘܗܪܟܐ ܟܙܢܝܘ ܡܓܪܒܐ ܕܥܝܫܝ ܒܝ ܡܫܪܝܬܘ، ܟܘ ܥܝܫܝ ܒܝܢ ܕܛܝ̈ܐ، ܐܢ ܢܥܝܡܬܐ، ܐܢ ܢܝܫܬܐ، ܐܒܢܘܬܬܐ، ܝܥܢܝ ܟܕܪ ܐܝ ܕܪܒܘ ܟܘ ܥܝܫܝ ܥܡ ܛܝ̈ܐ، ܠܐ ܩܘܕܪܝ ܡܬܚܡܠܝ ܐܘ ܡܝܕܢܘ، ܐܢܐ ܩܠ ܟܘ ܪܦܕܝ ܐܝ ܡܥܕܪܘܢܘܬܐ، ܟܡܝ ܠܐ ܟܒܥܝܢܐ ܐܝ ܡܥܕܪܘܢܘܬܬܐ، ܐܚܢܢ ܟܡܓܪܒܝܢܐ ܕܥܝܫܝܢܐ ܒܡܟܘܢܐ ܕܪܘܚܝܢܐ. ܒܣ ܡܢܝܘ ܟܘܢ ܡܩܝܕܐ ܒܐܡܘܬܘ ܡܚܝܕܘܬܘ، ܘܗܢܝ ܟܘ ܩܬܐ ܘܪܩܘ ܡܐ ܐܡܘܬܘ ܡܚܝܕܘܬܘ، ܕܟܬܝܘ ܪܘܫܡܝܬܘ، ܟܠ ܚܕ ܡܝܢܐ ܟܡܘ ܢܥܝܡܐ ܟܬܠܗ، ܐܝܡܐ ܡܪܓܥ ܠܗ، ܐܝܟܘ ܟܘ ܥܘܝܫ، ܡܢܝܘ ܐܝ ܐܝܟܢܘܝܘܬܐ ܝܠܗ، ܟܘ ܩܬܠܗ ܘܪܩܘ ܪܘܫܡܝܬܘ، ܠܓܘܪܢ ܕܝ ܘܪܩܬܐ ܐܝ ܪܘܫܡܝܬܘ، ܕܟܩܬܠܗ ܡܐ ܐܡܘܬܘ ܡܚܝܕܘܬܘ، ܟܙܢܝܘ ܕܡܝܢܐ ܟܡܩܝܕܝ ܪܘܚܝܗ، ܕܡܝܢܐ ܓܒܘ ܕܚܘܝܘܕܘ ܣܘܪܝܘܝܘ ܒܠܒܢܘܢ. ܣܝܕܢܐ ܚܣܝܘ ܓܘܪܓ ܟܝܬܘ ܢܘܫܗ ܡܩܝܕܐ ܓܒܗ، ܐܝ ܦܛܪܝܪܟܘܬܘ. ܐܓܢ ܗܢܝ ܐܝܢܐ ܩܐ ܕܘܝ ܡܥܕܪܘܢܘܬܘ ܩܘܕܪܝ ܡܥܕܪܝ. ܐܝ، ܝܥܢܝ ܐܝܢܐ ܩܐ ܟܡܝ ܕܐܘܬܠܟܘ ܡܥܕܪܘܢܘܬܘ ܡܝܕܐ، ܢܘܫܘ ܕܘ ܒܚܝܪ ܕܝܬܐ ܡܥܕܪܘܢܘܬܘ ܡܝܕܐ، ܟܪܟܘ علينا، ܝܥܢܝ ܟܕܘܬܝܢܐ. ܐܢܐ ܩܐ ܡܢ ܣܡܐ ܕܡܝܢܐ ܚܘܪܘܢܐ، ܐܚܢܢ ܡܠܢ، ܝܥܢܝ، ܐܝ ܡܥܕܪܘܢܘܬܘ ܕܟܝܬܘ تقريبا ܟܝܒܐ ܡܛܝܘ ܚܕܘܪ 20000، ܡܘܚܐ ܡܢܩܠܢ 450 ܐܩܪ̈ܘܬܘ، 450 ܐܩܪ̈ܘܬܘ ܕܟܬܢܐ غلبة، غلبة ܐܘܚܐ ܡܚܝܠܐ. ܐܝ ܟܢܘܬܬܐ ܕܟܬܝܘ غلبة، ܗܢܝ ܕܟܬܐ ܙܬܪ ܢܥܝܡܐ، ܕܟܬܢܐ ܐܪܡܠܝܘܬܘ، ܐܓܘܪܬܐ ܕܠܐ ܟܥܒܕܝ، ܐܢ ܢܝܫܬܐ ܕܟܬܢܐ ܟܐܝܒܐ ܬܪܘܐ، ܒܘ ܫܟܠܘ، ܐܚܘܪܘܢܐ ܬܪܝܠܢ ܐܘ initiative ܒܝܕܝܗ، ܗܢܐ ܚܪܐ ܒܡܐ ܣܕܪܐ ܕܟܬܐ، ܘܡܩܝܕܘܝܘ ܝܥܢܝ ܬܡܘ، ܢܩܠܗ 450، 350 ܒܒܝܪܘܬ، ܘ100 ܐܩܪ̈ܘܬܘ ܣܬܢܐ ܒܙܚܠܐ، ܘܒܘ ܫܟܠܘ ܡܦܪܩܘ ܐܝ ܡܥܕܪܘܢܘܬܘ. ܒܣ ܡܝܕܐ ܫܦܝܪܘ ܕܣܡܘ، ܐܘܢܘ ܣܬܢܐ ܕܘܫܘ غلبة ܡܥܓܒܘ ܠܝ ܘܪܢܝܘ ܕܐ ܚܘܪܘܢܐ، ܡܪܗ ܠܐ ܬܝܘ ܫܦܝܪܘ ܕܐܘܒܝܢܐ 50 ܕܘܠܪ̈ܐ ܒܝܕ ܕܢܘܫܘ. ܠܐ ܬܝܘ ܫܦܝܪܘ ܕܐܘܒܝܢܐ 100 ܕܘܠܪ̈ܐ ܒܝܕ ܕܢܘܫܘ. ܕܐܘܒܝܢܐ ܠܗ كوبون، ܐܘ ܕܐܘܒܝܢܐ ܠܗ ܡܝܕܐ ܐܘܚܐ ܕܟܬܠܗ قيمة ܝܥܢܝ، ܟܬܠܗ ܛܝܡܘ ܢܩܚܪܬܘ ܕܡܝܢܐ 30 ܕܘܠܪ̈ܐ ܘ50 ܕܘܠܪ̈ܐ ܘ100 ܕܘܠܪ̈ܐ، ܒܣ ܠܐ ܬܝܘ ܟܠܐ. ܓܙܝܘ ܒܘ كوبون ܠܘ market، ܓܫܘܩܐ ܠܗ ܡܝܕܐ ܒ100 ܘܪܩܐ. ܓܫܘܩܐ ܠܗ ܡܝܕܐ ܒ50 ܘܪܩܐ. ܬܘ ܡܬܚܐ ܕܐܘܒܐ ܙܘܙ̈ܐ ܒܝܕ ܕܢܘܫܘ. ܝܥܢܝ ܐܘ ܐܝܩܘܪܘ ܕܘ ܒܪܢܘܫܘ ܣܬܐ ܟܠܘܙܡ ܚܕ ܡܦܬܟܪ ܐܝܒܗ، ܘܗܘܚܐ ܣܝܡܘ ܟܡܬܝܩܢܘ غلبة ناجح ܣܬܢܐ ܗܘܝ، ܘܕܠܘ ܐܚܢܢ ܒܩܡܝܬܐ ܘܪܢ ܝܕܢ ܫܘܩܠܝܘܝܢܐ صندوقܐ ܘܡܝܕܘܢܐ ܘܡܟܠܘܢܐ. ܒܬܪ ܡܢ ܓܛܘܥܢܐ ܘܡܢ ܓܡܘܒܝܠܢ ܘܡܢ ܓܡܡܛܢܐ، ܚܙܝܠܢ ܬܡܘ ܘܩܪܒܠܓ، ܡܢܘ ܒܠܟܝ ܘܚܘܪܘ ܣܪܝ ܒܠܟܝ ܡܢܘ ܟܬܠܢ ܡܨܕܪܘܢ ܦܪܓܝܢܐ، ܠܟ ܡܚܘ ܩܪܒܠܓ ܘܣܬܢܐ. ܦܪܓܝܢܐ ܟܪܝܘ ܥܠܝܡ ܥܕܪܢܘܬܘ، ܡܫܟܢ ܦܪܩܘ ܘܬܪܘ ܕܥܪܝܢܐ ܢܐ ܩܚܝܬܘ ܕܪܟܐ. ܥܡ ܚܬܘܕܢ ܦܪܓܘܢܐ ܡܝܩܪܐ ܦܪܓܝܢܐ ܐܠܡܣ ܕܪܝܕܐ. أول شي بدنا نرحب فيكم ببيتكم، مقر حزب الاتحاد السرياني العالمي. بدنا نرحب بالأستاذ صليبا جوزيف، رئيس اتحاد الأندية السريانية بألمانيا، اللي اجوا على لبنان بعد الأعياد بلفتة خيرة تيقدروا يساعدوكم كأبناء شعبنا الآشوري الكلداني السرياني المتواجدين بلبنان اللاجئين من العراق وسوريا. نحن طبعا مهما عملنا ومهما قدمنا مساعدات بنضل مقصرين كأحزاب وكأندية وككنايس وكمؤسسات مجتمع مدني، لأنه اليوم وضع شعبنا اللاجئ من العراق وسوريا هو بده إمكانيات دول وأمم متحدة. نحن أكيد مقصرين كتير تجاهكم، بس عم نقدر نقدم فلس الأرملة تنحسسكم إنه نحن فعلا قلبا وقالبا واقفين معكم. أنا بدي أقول كلمة صغيرة بس. أنا كوني سرياني آشوري كلداني لبناني، نحن مرقت علينا حرب من ال75 لل91، كمان مرقنا بمعاناة بتشبه معاناتكم ويمكن أكثر. بهيديك الفترة كان شعبنا السرياني الآشوري الكلداني من العراق وسوريا عم بيقدم لنا مساعدات، عم يوقف حدنا مثل ما نحن عم نجرب نوقف حدكم. نحن كلنا سوا ما لنا فضل عليكم، انتم مفضلين علينا أكثر، بس ولكن نحن حبينا بهالمناسبة من بعد انتهاء الأعياد المجيدة إنه نشارك بتخفيف معاناتكم. انتم بتستاهلوا أكثر من هيك. اليوم نحن المطلوب منكم إنه تصبروا. هالمآسي اللي مرقت هي مش بس على شعبنا، على كل شعوب المنطقة مارقة. نحن أمنيتنا تضلكم هون لحين تحرير أرضنا التاريخية لنرجع عليها كلنا سوا وترجعوا على بيوتكم. نحن ما بدنا إياكم تسافروا، بس بنفس الوقت لأنه الهجرة ضياع، صدقوني عم نحكيكم عن تجربة. الهجرة ضياع، رح نخسر أرضنا، رح نخسر تاريخنا، بس ما فينا ننظر عليكم ونقول لكم خليكم هون بدون ما نقدر نأمن لكم بيوت، بدون ما نقدر نأمن لكم إمكانيات مادية. بس نحن أمنيتنا بأسرع وقت تتحرر أرضنا التاريخية بيت نهرين ونرجع كلنا سوا على بيوتنا. بدي أترك الكلمة صغيرة لرئيس اتحاد الأندية السريانية بألمانيا، أستاذ صليبا جوزيف. ܚܘܕܝ ܓܠܒܝ، ܒܫܡܐ ܕܘ ܚܘܝܕܐ ܣܘܪܝܝܐ ܕܐܠܡܢܝܐ ܟܐܡܪܢ ܟܠܟܘ ܒܫܝܢܐ ܘܒܫܠܡܐ ܐܬܘܝܬܘ. ܚܘܕܝ ܓܠܒܝ ܠܘ ܡܬܝܬܟܘ ܦܨܚܠܘ ܓܠܒܝ ܓܠܒܝ، ܠܒܘ ܓܠܒܝ ܒܣܝܡܘ ܕܚܙܝܠܟܘ ܐܕܝܘܡ ܡܢ ܟܠܟܘ ܗܪܟܐ. ܐܚܢܐ ܟܘܬ ܚܘܝܕܐ ܣܘܪܝܝܐ ܕܐܠܡܢܝܐ، ܢܚܝܬܝܢܐ ܗܪܟܐ ܠܒܢܢ، ܢܚܝܬܝܢܐ ܒܙܒܢܘ ܠܘ ܥܝܪܩܣܐ، ܒܙܒܢܘ ܣܘܪܝܣܐ، ܟܒܥܝܢܐ ܙܝܪܝܢܐ ܐܘ ܥܡܝܕܢ، ܐܝ ܫܘܬܐܣܝܕܢ، ܐܝ ܥܕܬܝܕܢ، ܕܘ ܡܕܢ ܚܘܡܨ ܚܘܝܘ. ܘܐܚܢܐ ܗܪܟܐ ܟܠܢ ܚܕ ܥܡܘܢܐ، ܚܕ ܐܚܘܢܘܢܐ ܚܘܬܝܢܐ. ܒܝܢ ܚܕܬ̈ܐ ܕܢܚܝܬܝܢܐ ܠܗܪܟܐ، ܐܚܘܢܘܢܝܬܟܘ ܐܣܝܪܝܐ ܕܐܘܪܝܦܝ، ܫܡܝܥܝ، ܐܡܝܪܗ ܐܡܝܕܢ ܡܕܡ ܢܘܚܬܘܬܘ ܠܠܬܚܬ، ܟܘܕܥܘܬܘ ܐܚܢܐ ܡܫܝܚܝ̈ܐ ܥܕܐ ܓܒܝܢܐ ܒܘ ܥܐܕܘ ܢܥܝܡܘ، ܒܘ ܡܘܠܘܕܘ ܕܡܫܝܚܘ، ܡܪܢ ܝܫܘܥ ܡܫܝܚܘ، ܟܘܒܝܢܐ ܕܘ ܫܢ̈ܐ ܠܚܕܘܕܐ. ܡܘܚܐ، ܐܡܝܪܗ ܡܝ ܟܒܥܝܢܐ ܡܩܕܡܝܢܐ ܠܐ ܐܚܘܢܘܢܝܕܢ ܠܒܢܢܣܐ، ܐܫܡܘ ܕܘ ܫܢܘ، ܠܘ ܥܐܕܘܢܐ ܥܡܘ ܘܠܐ ܗܘܝ ܪܡܙܘ ܣܬܝ، ܒܣ ܕܘܫܢܘ ܐܕܝܐ ܡܕ ܡܚܘܝܢܢܝ ܠܐ ܒܝܢܐ ܐܝ ܚܘܒܝܕܢ ܥܡܝܘ. ܘܟܬܠܝ ܫܠܘܡܐ ܐܝܩܘܪܐ ܡܐ ܟܠܝ ܐܠܟܘ. ܐܕܝܐ ܡܕ ܙܐܪܝܢܐ سيدنا ܐܘ ܦܛܪܝܪܟܘ، ܡܘܪܢ ܡܘܪ ܐܝܓܢܛܝܘܣ ܐܦܪܝܡ ܬܪܝܘܢܘ، ܟܬܠܐ ܫܠܘܡܐ ܠܟܠܟܘ ܘܐܝܩܘܪܐ ܐܝ ܚܘܒܝܕܐ ܣܬܝ ܘܠܒܐ ܣܬܝ ܥܡܝܟܘ ܝܘ. ܢܩܚܝܕܘ ܟܒܥܝܢܐ ܟܘܡܢܘ ܒܫܡܐ ܕܘ ܥܡܘ ܣܘܕܝܘ، ܐܘܪܘܡܘܝܘ، ܐܘܬܘܪܘܝܘ، ܟܠܕܘܝܘ، ܟܠ ܡܫܝܚܝ̈ܐ ܝܢܐ ܚܕ ܥܡܘܢܐ، ܬܘܕܝ ܓܠܒܐ ܕܐܬܘܬܘ، ܘܟܒܥܝܢܐ ܕܡܩܕܡܘܬܘ، ܡܩܒܠܘܬܘ ܐܘ ܕܘܫܢܘ ܕܘ ܥܡܘ، ܕܘ ܥܡܬܟܘ، ܕܐ ܚܘܢܢܬܟܘ، ܕܐ ܚܘܬܬܟܘ، ܡܩܒܠܘܬܠܗ. ܬܘܕܝ ܓܠܒܐ ܟܘܛܠܢܐ. أنا باسمكم جميعًا بدي أقدم شعار حزبنا لرفيقنا بالاتحاد السرياني الألماني، باسمكم جميعًا ونقول لهم ܬܘܕܝ ܣܓܝ بلغتنا السريانية وشكرًا بالعربي. ܥܡ ܚܕܘܕܢ ܦܪܓ ܠܢ ܥܠ ܐܝ ܡܥܕܪܢܘܬܘ ܕܣܝܡܘ ܟܡܬܝܩܢܘܢܢܘ ܐܘ ܩܢܛܪܘܢ ܕܘ ܚܘܝܕܘ ܣܘܪܝܘܝܘ ܬܒܝܠܘܝܘ ܕܟܬܝܘ ܒܚܨܪܐ ܕܒܝܪܘܬܝܘ، ܕܣܝܡ ܬܡܘ ܐܝ ܡܥܕܪܢܘܬܘ ܘܡܢ ܝܘܢ ܥܠܘܝܘ ܕܓܠܒܘܝܐ ܐܬܐ ܠܬܡܘ ܠܓܢ ܩܕܪܝܢ ܡܝܕܝ ܐܝ ܡܥܕܪܢܘܬܘ. ܡܢ ܗܘܝ ܥܣܩܘܬܘ ܕܠܩܝܬܘ ܒܙܝܘܕܘ ܬܡܘ ܚܘܪܘ ܨܠܝܒܐ؟ ܒܩܡܝܬܐ ܐܘ ܟܪܝܘ ܟܘܒܢܘ ܫܡܘܥܘܒܢܘ ܢܩܚܝܕ ܐܠܐ ܟܘܦܘܢܢ ܕܡܚܕܪܝ ܗܘܘ ܬܡܘ، ܟܘܒܢܘ ܫܡܘ ܕܡܦܗܡܢܘ ܐܡܦܪܓܘܢܣܬܝ، ܒܝܙܪ ܗܘܐ ܥܡ ܣܘܦܪܡܪܟܬ ܬܡܘ ܟܘܕ ܟܬܝܘ ܒܘܫܟܠ ܕܘ ܙܢܓܪ، ܕܗܢܟܣ ܢܚܝܬܝ 10، 15% ܡܦܝܬܝ، ܘܠܘ ܓܘܪܐ ܢܘܣܬܐ ܐܘܪ ܟܘܦܘܢܘ ܕܡܚܕܪܝ ܕܡܦܪܩܝ ܓܙܢ ܫܘܩܠܢܐ ܐܘ ܡܝܕ ܟܒܥܝ ܬܡܘ. ܒܠܐ ܐܘܥܕܘ ܐܬܝ ܐܫܡܘ ܟܘܕ ܣܬܪܝܣܬܐ ܐܫܡܘ، ܡܝܡܐ ܐܝ ܡܥܕܪܢܘܬܐ ܟܬܘܐ ܐܫܡܘ ܡܟܬܪܝܕܐ ܐܫܡܘܣܬܐ، ܒܣ ܗܝܣܬܐ ܐܫܡܘ ܕܘܬܝܢܐ ܥܠ ܐܝ ܥܣܩܘܬܘ. ܚܙܐ ܠܢ ܐܫܡܘ ܐܢ ܢܦܝܠܐ ܐܘ ܬܒܝܪܘ ܙܝܕܝ ܙܬܪ ܡܕ ܢܛܪܝ ܗܘܘ ܝܢܐ. ܓܒܝܪܝܢܐ ܬܡܘ ܐܫܡܘ ܡܢܩܨܝܢܐ ܐܝ ܡܥܕܪܢܘܬܘ ܡܐܩܪܘܬܐ ܠܓܢ ܩܘܕܪܝܢܐ ܡܥܕܪܝܢܐ ܗܢܘ ܐܩܪܘܬܐ ܐܚܪ̈ܢܐ. ܐܝ ܥܣܩܘܬܘ ܕܘܥܕܘ ܕܟܬܐ ܠܢ ܬܡܘ، ܣܡ ܡܚܬܘܐ ܐܝ ܬܚܪܣܬܘ ܫܘܠܘܝܘ، ܘܡܥܝܪܝ ܗܘܘ ܐܗܐ ܐܩܪܘܬܐ ܣܬ ܕܡܦܪܩܥܘ ܐܝ ܡܥܕܪܢܘܬܬܐ، ܒܣ ܒܬܪ ܡܝܐ ܕܘ ܥܡܘ ܕܟܘܡܫܡܥ ܚܕܘܕܝ، ܐܝܢܐ ܠܕܩܬܐ ܛܝܒܘ، ܒܬܪ ܐܝܕܝ ܐܘ ܥܡܘ ܗܓܡܢܐ ܠܝ ܕܘܟܬܣܬܐ ܐܫܡܘ ܐܝܕܝ ܐܝ ܙܝܕܝ ܐܗܢܐ، ܐܘܚܐ ܐ ܦܪܨܘܦܐ ܐܘ ܐܩܪܘܬܐ ܛܠܒܐ ܡܥܕܪܢܘܬܐ ܐܘܚܐ ܟܪܝܘ ܚܠ ܕܠܘ ܩܕܪܝܢܐ مع الأسف، ܝܥܢܝ ܡܥܕܪܝܢܐ ܟܠܣܬܐ ܗܝܣܐ ܟܘܛܠܒܝܢܐ ܫܦܩܘܢܐ ܡܐ ܟܠܝ، ܗܘܣܬܐ ܚܡܐ ܣܒܒܐ ܗܘܐ ܕܐܫܡܘ ܓܒܝܪܝܢܐ ܢܩܚܝܕ ܕܘ ܥܡܘ ܡܢܩܨܝܢܐ ܐܫܡܘ ܡܝ ܡܥܕܪܢܘܬܘ. ܐܝ ܥܣܩܘܬܘ ܕܓܪܫ ܠܢ ܕܡܘ ܕܡܝܢܐ ܕܗܘ ܩܕܪܝܢܐ ܕܡܝܢܐ ܡܘ ܡܥܘܢܝܢܐ ܐܘ ܥܡܘ ܟܘܠܗ ܬܡܘ. ܗܝ ܐܫܡܘ ܗܘܚܐ ܡܝܢܐ ܐܫܡܘ ܢܦܝܠܝܢܐ ܩܡ ܪܘܚܝܢܐ ܐܫܡܘ ܡܢܟܦܝܢܐ ܣܬܐ ܒܣ ܠܐ ܬܘܐ ܠܢ ܐܡܟܘܢܘ ܙܬܪ ܡܘܚܐ. ܐܝ ܡܥܕܪܢܘܬܘ، ܗܠܐ ܐܝ ܩܡ ܐܘ ܓܘܪܢܐ ܡܢ ܝܘܢܘ ܕܩܕܪܝܬܘ ܡܠܡܝܬܘ، ܩܕܪܝܬܘ ܣܝܡܝܬܘ ܐܝ ܡܥܕܪܢܘܬܘ ܣܢܐ. ܘܐܝ ܕܘܟܬܐ ܕܟܬܘܐ ܣܬܐ، ܒܠܟܐ ܥܘܕܘ ܟܘܡܢܘ، ܒܠܟܐ ܟܬܘܐ ܕܘܟܘܬܐ ܣܬ ܕܠܘܙܡܐ ܙܝܪܝܢܢ ܣܬܐ. ܒܣ ܟܬܘ ܚܡܝܕܘ ܘܢܘ ܟܘܒܥܢܘ ܗܬܣܐ ܕܘܡܢܘ، ܟܘܬ ܒܘ ܙܒܢܐ ܕܘ ܥܝܪܩ ܢܩܘܬܐ ܙܝܢܐ ܡܝ ܒܝܬܘ ܠܒܝܬܘ ܓܘܪܫܝܢܐ ܣܪܕܘܬܘܣܬܝ، ܘܡܚܝܘܝܢܐ ܠܘ ܥܡܘܠ ܡܢ ܗܘܠܢ، ܡܢ ܠܘܠܢ، ܐܘ ܥܕܘ ܠܘ ܩܕܝܢܐ ܕܣܝܡܝܢܐ ܐܘ ܡܝܕܢܘ، ܥܠ ܟܠܡ ܕܕܥܝܢܣܬܐ ܐܕܝܘܡ ܐܘ ܥܡܝܕܢ ܕܟܬܘ ܒܣܘܪܝܐ، ܐܝܐ ܟܢܘܝܬܐ ܝܕܐ ܓܠܒܐ ܛܘܛܘܒܐ. ܐܕܝܘܡ ܡܓܠܒܢ ܣܒܒ ܡܫܚܠܦܐ ܘܟܕܥܝܢܐ ܘܣܒܒ ܐܝܕܐ ܡܢܝܘ ܡܩܪܘܒܢ ܕܟܝܬܘ ܒܣܘܪܝܐ، ܐܕܝܘܡ ܐܘ ܥܕܘ ܐܝܐ ܟܢܘܝܬܐ ܕܟܬܝܘ ܓܠܒܐ ܓܠܒܐ ܢܘܩܨܬܘ ܘܕܟܘ ܕܘܟܘܬܐ، ܝܥܢܝ ܩܝܠܐܘܬܐ ܐܘ ܕܟܘ ܥܝܫܝ ܒܕܘܟܘܬܐ، ܝܥܢܝ ܚܕ ܠܘ ܟܘܡܝܢܐ ܟܦܚܬ ܥܘܒܪܚܐ ܠܬܡܘ ܥܠ ܟܘ ܚܘܙܐ ܗܫܡܘ ܩܕ ܟܘܡ ܗܢ ܟܘܡܝܢܐ ܟܦܝܡܐ ܪܘܚܝ. ܡܘܚܐ ܐܚܢܐ ܡܝ ܢܟܦܘܬܐ ܠܘ ܩܕܝܢܐ ܓܘܪܫܝܢܐ ܣܪܕܘܬܘܣܬܐ، ܡܝ ܢܟܦܘܬܐ ܠܘ ܩܕܝܢܐ ܐܫܡܘ ܕܗܢܝܢܐ ܐܫܡܘ. ܠܐ ܒܥܝܬܘ ܛܘܪܝܬܘܢ، ܐܝ، ܐܫܡܘ ܝܥܢܝ. ܗܘܚܐ ܚܘܕܝܢ ܣܢ، ܗܘܚܐ ܕܘܡ ܠܐ ܒܥܝܢܐ ܗܘܚܐ ܕܚܘܙܢ ܪܘܚܝܢ ܩܝܣܘ ܢܘܩܘܨܝ. ܐܘ ܕܡܝܬܚܢ ܒܡܝܕܝܐ ܒܬܠܒܙܝܘܢ ܕܩܬܡ ܥܕܪܘܢܬܐ ܐܘ ܚܝܪܬ. ܗܬ ܐܫܡܘ، ܝܥܢܝ ܟܘ ܛܠܒܝܢܐ ܡܘ ܥܡܝܕܢ ܡܪ ܦܪܓܘܢܝܕܢ ܓܠܒ ܒܣ ܡܝ ܢܟܦܘܬܐ ܠܘ ܩܕܝܢܐ. ܒܣ ܗܬܐ ܢܩܚܝܬܘ ܕܐܬܢ ܡܢ ܕܝܡ ܥܕܪܘܢܘܬܐ ܕܓܪܫܟܘܢ ܣܬܢܐ، ܓܠܘܝܢܐ ܕܐܬܢ ܕܡܥܘܢܢܟܘܢ ܠܓܢܝܐ ܬܣܬ ܫܟܠ ܕܟܡܦܢܝܐ ܝܘ، ܕܟܡܚܘܝܘ ثبات ܗܝ ܐܝܡ ܥܕܪܘܢܘܬܐ ܕܡܛܝܘ ܠܢ ܣܬܢܐ. ܐܝ، ܐܚܢܐ ܗܢܝ ܚܘܕ ܡܠܝ ܠܐ ܒܥܝܢܐ ܕܡܚܘܝܢܐ ܐܝܐ ܟܢܘܝܬܐ ܐܝ ܐܩܝܠܘܬܐ ܐܝ ܕܘܟܬܐ ܕܟܬܐ ܐܬܢ ܢܕܟܘܬܢ ܠܝ ܕܘܟܬܘ، ܐܚܢܐ ܕܡܥܙܡܝܠܢ ܡܕܝ ܐܝܡ ܥܕܪܘܢܘܬܐ. ܘܟܘܒܥܢܐ ܕܘܡܢ ܣܚܝ ܠܡ ܦܪܓܘܢܝܕܢ ܐܡ ܝܩܪܝ، ܟܠܐ ܐܝܠܝܣܬܐ ܓܒܝܢܣܬܐ حتى ܐܝܢܐ ܐܝܩܪܬܘ ܕܩܬܠܡ ܥܕܪܘܢܘܬܘ، ܟܠܐ ܐܫܡܕܝ ܐܝܩܪܬܘ ܗܪܟܝ، ܟܠܐ ܕܡܕܝܠܣܬܐ ܡܕܠܐ ܐܝܡ ܥܕܪܘܢܘܬܬܐ، ܘܡܩܐ ܩܬܠܣܬܐ ܗܪܟܝ. ܘܐܝܠܝܣܬܐ ܟܠܐ ܗܪܟܝ، ܐܫܡܘ ܚܘܕ ܡܠܝ ܟܠܐ ܗܪܟܝ ܡܝܕܐ ܬܠܝܘ ܠܝܬܘ ܓܒܝܢܐ. ܐܚܢܐ ܝܥܢܝ ܐܝ ܒܡܢ ܗܘܠܢ ܐܡ ܥܕܪܘܢܝ، ܝܥܢܝ ܡܣܠܡܝܢܐ ܠܝ ܕܘܟܬܐ ܐܡܢܐ ܘ ܡܣܠܡܝܢܐ ܠܝ ܕܘܟܬܐ ܕܒܝܥܝ. ܐܘܟܝ. ܩܕܪܝܬܘ ܚܙܝܬܘ ܚܘܪܘ ܝܘܣܦ ܐܝ ܟܢܘܝܬܐ ܕܓܠܘܝܐ ܡܪܠܗ ܘܡܪ ܐܝ ܟܢܘܝܬܐ ܥܣܩܘܝܬܘ ܙܬܪ ܩܕܪܝܬܘ ܚܙܝܬܘ ܟܡܝܠܘܝܬ ܫܡܘ ܐܝ ܟܢܘܝܬܐ ܬܝ ܕܪܒܘܝܘ ܡܪܟܘܢ ܡܬܠܘ ܠܟܙܢ ܝܘ ܠܡܫܪܝܘܬܬܐ ܟܥܝܫܝ ܠܗ ܥܡܝܕܢ ܒܟܠ ܕܘܟܬܘܪܬܝܘ ܒܣ ܒܠܒܢܘܢ. ܒܓܠܒܐ ܕܘܟܘܬܘ ܠܟܙܢ ܠܡܫܪܝܘܬܘ. ܘܟܘܝܘܝܢܐ ܚܝܘ ܐܝ ܟܢܘܝܬܬܐ ܥܣܩܘܬܪ ܕܩܘܕܪ ܕܡܥܝܫܝ ܪܘܚܝܐ ܡܝܕܐ ܕܘܟܬܘ ܠܟܬܝܠ ܡܥܕܪܘܢܘܬܘ. ܡܫܟܠ ܝܘܝܢܐ ܩܕ ܟܚܝܪܝܬܘ ܚܕ ܓܘܢܘܝܬ ܡܢܝܘ ܥܕܘ ܐܝ ܟܢܘܝܬܐ؟ ܨܥܒܘ ܝܘ ܓܠܒܐ. ܝܥܢܝ ܕܘ ܗܢܝ ܣܢܐ ܩܕ ܟܘ ܡܚܟܢ، ܥܕܘ ܐܝ ܕܪܒܘ ܟܘ ܥܝܫܝܬܘ ܒܘ ܚܠܢܘ، ܝܥܢܝ ܕܝܠܘܢܘܝܬ ܐܬܪܘܟ ܕܠܒܢܘܢ حقيقة ܓܠܒܐ ܒܛܝܡܘ ܝܘ، ܠܘ إنه ܚܕܘܡܪ ܐܬܪܘ ܕܠܒܢܘܢ ܓܠܒܐ ܒܛܝܡܘ ܝܘ، ܐܝ ܡܥܝܫܐ، ܐܡ مصاريف، ܐܡ ܢܦܩܘܬܘ، ܠܬܢܝ ܢܘܪܡܠ، ܠܬܢܝ ܚܕܡܬ، حتى ܚܕ ܬܘܪܟܝܐ، ܝܥܢܝ ܒܛܡܬܪ ܡܝ ܬܘܪܟܝܐ ܝܘ ܣܬܢܝ. ܒܣ ܐܢܘ ܫܐ ܐܝ ܕܪܒܘ ܟܘ ܥܝܫܝ، ܝܥܢܝ ܐܢܘ ܠܫܢܝ ܫܘܠܘ ܗܘܐ. ܨܥܒܐ ܗܘܐ ܠܫܢܝ ܕܩܘܕܪܢܘ ܦܘܗܡܢܘ، ܐܝܩܪܬܘ ܕܟܡܝܕܘ 400 ܕܘܠܪ̈ܐ، ܟܘ ܒܘ ܡܬܐ ܘܪܘܩܐ ܟܪܐ، ܘܒܡܬܐ ܘܪܘܩܐ ܐܝ ܕܪܒܘ ܟܘ ܥܝܫܝ ܐܘ ܝܪܚܘ ܟܘܠܗ، ܝܥܢܝ ܫܘܠܘ ܗܘܐ ܠܫܢܝ. ܐܢܘ ܫܐ ܟܡܚܣܝܘ ܚܕ ܛܘܝܪܘܬܘ، ܕܡܝܢܐ ܙܢܘ ܣܚܕܘ ܐܝܩܪܬܘ، ܘܚܘܪܘ ܨܠܝܒܐ ܕܟܘ ܕܥܘܠܢ، ܕܡܝܢܐ ܟܬܘܠܢ ܩܘܨܪܘ ܒܩܡܫܠܘ، ܝܥܢܝ ܐܙܢܘ ܠܩܝܠܝܬܘ، ܟܡܢܘ 6 ܡܬܪܘܝܐ ܘܦܠܓܐ ܟܘܕܪܬ ܡܬܪ ܗܘܐ. 6 ܘܦܠܓܐ 30 ܢܦܫܘܬܘ ܟܘܢ ܒܚܕܘ ܩܝܠܝܬܘ ܘܟܬܐ ܒܢܝܘ. ܐܝ ܩܝܠܝܬܐ ܕܘ ܝܬܘ ܝܘ، ܕܘ ܕܡܘܟܘ ܝܘ ܘܒܝܬ ܒܘܫܘ ܠܬܐ ܛܡܘ ܝܘ. ܝܥܢܝ ܬܪܬܝ ܦܪܫܬ ܟܬܐ ܟܦܬܚܢܟ ܕܡܟܝ ܐܬܠܘܬܘ ܛܡܘ، ܟܘܢܦܠܝ ܩܘܡ ܪܘܚܝܐ، ܡܘܚܐ ܣܬܢܐ ܐܘܢܘ ܕܝܠܘܢܘܝܬ ܠܩܕܢܘ ܣܡܢܘ ܓܠܒܐ ܡܩܒܠܘܢܘܬܘ ܘܦܗܡܢܘ ܣܬܢܐ، ܝܥܢܝ ܫܐܝܠܝ ܒܠܟܝ 70، 3، 4 ܡܩܒܠܐ ܕܣܝܡܝ ܡܩܒܠܘܢܘܬ. ܠܘ ܐܠܘ 30 ܡܩܒܠܐ. ܐܚܪܢ ܡܪܝ ܠܟ ܒܥܝܢܐ ܕܢܦܩܝܢܐ ܘܦܗܡܢܘ ܣܬܐ، ܝܥܢܝ ܘܡܢܘ حقيقة. ܘܥܝܢܝ ܩܬܪܘ ܒܙܘܕܘ ܟܡܥܓܒ ܒܓܠܒܐ ܕܘܟܘܬܘ ܕܘ ܥܡܝܕܢ، ܟܬܝܘ ܐܝ ܟܢܘܝܬܬܐ ܠܘ ܛܘܬܘ، ܠܟ ܒܥܝ ܢܦܩܝ ܘܡܚܟܢ ܡܚܘܢ ܐܝ ܟܢܘܝܬܬܐ. ܝܘ ܟܬܘܠܢ ܩܘܨܪܐ، ܟܬܘܠܢ ܒܘܬܐ، ܟܬܘܠܢ ܐܪܥܘܬܘ، ܠܬܘܝܢܐ ܣܢܝܩܘܝܐ ܠܡܝܕܐ، ܦܩܝܕܐ ܘܝܢܐ، ܡܐܡܘܪܝܢ ܘܝܢܐ، ܐܚܝܬܐ ܒܣܝܡܐ ܘܝܢܐ، ܗܘܝ ܐܘ ܟܪܝܙܢܘ، ܗܘܝ ܐܘ ܩܘܪܒܢܘ ܢܦܝܩܝ alternative ܠܬܐ. ܘܠܟ ܒܥܝ ܕܘܥܪܝ ܣܬܢܐ، ܠܩܘܕܪܝ ܝܥܢܝ، ܒܕܘܟܬܘ ܚܐ ܟܘܦܘ ܡܗܘܠ ܕܪܓܘ، ܒܣ ܒܕܘܟܬܘ ܣܬܢܐ، ܟܡܫܝܠܬ ܟܡܬܝܘ ܥܕܘ ܕܘܥܪܬ ܠܝ ܩܡܫܠܘ، ܠܬܝܘ ܛܘܬܪ ܝܥܢܝ، ܟܡܘ ܡܬܠܘ ܐܝ ܩܡܫܠܘ ܚܠܝܘ. ܩܝ ܚܠܝܘ ܟܡܝ ܗܘܚܐ ܟܡܝ. ܝܥܢܝ ܗܝ ܥܠ ܕܢܦܝܩܘ، ܗܢܝ 3، 4 ܫܢ̈ܐ ܕܡܝܢܐ ܠܬܝܘ ܛܡܘ، ܟܘ ܫܡܥܘ ܡܝܠܪܘܠ، ܐܝ ܩܡܫܠܘ ܚܠܝܘ، ܘܒܝܬܝܕܐ ܟܠܝܫ ܦܐܝܫܘ، ܟܝܒܐ ܕܘܥܪܘ ܕܥܝܫܘ ܛܡܘ، ܚܝܬ ܢܚܬܪ ܘܒܣܡܬܪ. ܒܣ ܠܟ ܕܘܥܪܘ. ܛܡܘ، ܒܣ ܠܟ ܕܘܥܪܘ. ܠܟ ܕܘܥܪܘ. ܕܡܝܢܐ ܠܩܝܢܐ ܚܕܘ، ܟܡܘ ܓܡܚܝܘܢܘ ܪܘܚܝ ܒܘ ܒܚܪ ܘܓܕܬܝܘܢܘ. ܟܡܝܢܐ ܟܚܘܙܬ ܐܢܘ ܫܐ ܟܠܢ ܟܘ ܡܝܬܝ، ܟܘ ܡܚܢܘܩܝ ܟܠ ܝܘܡܘ ܬܠܝܬܝ ܐܪܒܥܝ، ܟܡܘ ܓܡܫܢܨܝܢܐ. ܗܟܐ ܚܠܨܝܢܐ، ܚܠܨܝܢܐ ܘܠܐ ܚܠܨܝܢܐ ܣܬܢܐ، ܐܚܢܢ ܣܬܢܐ ܟܕܘܥ ܠܡܘܚܪܝܢܐ. ܟܡܫܝܢܘܢܐ ܟܡܐ ܢܘܚܠܬܐ، ܩܝ ܠܘ ܟܕܥܪܐ ܕܠܬܝܘ ܛܘܛܪ، ܟܡܘ ܩܝ ܟܕܥܪܘܢܐ. ܝܥܢܝ، ܐܫܡܘ ܦܣܘܩ ܣܒܪܘ ܟܗܘܝ ܥܡܝܗܝ، ܐܘ ܣܒܪܘ ܚܕ ܩܘܕܪ ܕܡܥܡܪ ܠܗ ܢܐ ܩܗܪܝܬܘ، ܟܝܬܘ ܓܠܒܐ ܢܘܫ̈ܐ ܕܟܬܢܐ ܩܪܝܒܐ ܬܡܐ ܥܕܘ ܠܘ ܐܬܪܘ، ܕܪܒܐ ܕܥܝܫܝ ܐܝ ܪܙܠܝܘ، ܐܝ ܬܒܝܪܘܬܝܘ، ܐܝ ܥܣܩܘܬܝܘ، ܟܡܬܝܩܢܘ ܟܕܥܪܝ. ܒܣ ܐܘ ܣܒܪܘ ܠܝܬ. ܐܘ ܣܒܪܘ ܕܕܥܪ ܐܫܡܘ، ܟܕܥܪܝ، ܠܐ ܟܦܝܫܝ ܬܡܐ. ܟܬܠܢ ܐܘ ܬܠܦܘܢ ܡܝܕܝܢܐ، ܟܝܬܘ ܥܡܝܢܐ ܐܘ ܪܝܫܘܢܘ ܕܘ ܓܒܘ ܕܘ ܚܘܝܘܕܘ ܣܘܪܝܘܝܘ ܬܒܝܠܘܝܘ، ܡܝܩܪܘ ܐܒܪܗܝܡ ܡܘܪܕ. ܒܫܝܢܐ ܒܫܠܘܡܘ ܠܝ ܬܚܪܣܬܝܕܢ ܐܝ ܕܝܠܘܢܝܬܘ. ܒܪܝܟ ܪܡܫܘ ܚܒܪܘ ܫܡܝܪܡ، ܒܪܝܟ ܪܡܫܘ ܚܒܪܘ ܨܠܝܒܐ ܘܚܒܪܘ ܝܘܣܦ. ܒܪܝܟ ܛܘܒܘ ܚܒܪܘ ܐܒܪܗܝܡ، ܒܫܝܢܐ ܠܝ ܬܚܪܣܬܝܕܢ ܢܐ ܩܗܪܝܬܘ. ܐܕܝܘܡ ܐܝ ܬܚܪܣܬܘ ܕܝܠܘܢܝܬܐ ܥܠ ܐܝ ܟܡܦܢܝܐ ܕܝ ܡܥܕܪܢܘܬܘܝܘ، ܘܕܐܬܢܐ ܚܒܪ̈ܘܢܐ ܬܡܐ ܕܣܡܘܠܟܘܢ ܥܡ ܚܕܘܕ̈ܐ، ܡܬܟܣܘܠܟܘܢ ܥܡ ܚܕܘܕ̈ܐ ܚܒܪܘ ܐܒܪܗܝܡ. ܡܐ ܟܒܥܬ ܕܡܬ ܒܘܣܝܠܬܐ، ܗܕܟ ܡܫܓܘܠ ܕܒܘ ܠܒܢܘܢܘܝܘ، ܒܣ ܐܢܐ ܡܫܝܠܐ ܠܘܟ ܒܣܘܪܝܘܝܐ ܚܒܪܘ. ܚܒܪܘ ܫܒܩܢܘ ܠܐ ܟܫܡܥܢܘ ܓܠܒܐ ܛܘܒܘ. ܡܘܢܘ، ܡܐ ܟܒܥܬ ܕܡܬ ܥܠ ܐܝ ܟܡܦܢܝܐ ܕܝ ܡܥܕܪܢܘܬܘ ܕܣܝܡܘ ܡܗܐܣܐ ܘܗܬܘ ܡܬܟܣܘܠܟܘܢ ܬܡܐ ܒܠܒܢܘܢ. ܠܐ ܟܫܡܥܬ؟ أحكي باللبناني أنا ܚܒܪܘ ܫܡܝܪܡ. ܐܝ، ܦܩܘܕ ܚܒܪܘ. طبعًا نحن بدنا نقدم تحياتنا للاتحاد السرياني بألمانيا برئاسة ܚܒܪܘ ܨܠܝܒܐ ܓܘܙܦ، وأكيد بدنا نشكر ܚܒܪܘ ܝܘܣܦ ܒܝܬܘܪ ܘܣܘܪܘܝ TV، وبدنا نشكر أبناء شعبنا السرياني بالعالم اللي ساعدوا بهيدي الحملة اللي قدرنا لحديت هلأ صرنا مساعدين تقريبًا 500 شخص، 500 عائلة. وقت اللي كانوا ܚܒܪܘ ܨܠܝܒܐ موجودين بلبنان، ساعدنا 450 عائلة. هلأ زادوا لل500، لأنه في عيال كتير من أبناء شعبنا من العراق وسوريا عم يجوا بيسجلوا أسمائهم. صار عندنا تقريبًا سجلات 2500 عائلة، ونحن نطلب إنه هالمساعدات اللي صارت تستمر مباشرة للشعب، لأنه اليوم شعبنا الموجود بلبنان من العراق وبسوريا هو بحاجة لمساعدات كتير كبيرة، بس ولكن هالمساعدات لازم تكون مباشرة من المؤسسات. يعني نحن دايمًا بنقول إنه نرفض ينعطى مصاري باليد لأي شخص أو لأي مؤسسة. دايمًا بنطلب مثل ما صار من قبل ܚܒܪܘ ܨܠܝܒܐ، إجا من ألمانيا باسم اتحاد الأندية السريانية، وتم توزيع المساعدات بوجود لجنة من عندهم. نحن بنطلب دايمًا هالشي يصير، ونطلب من أبناء شعبنا يستمروا بهالحملة، لأنه صار عندنا لحديت هلأ 2500 عائلة من العراق وسوريا من أبناء شعبنا السرياني مسجلين عندنا بالمقر. في عائلات كتيرة بحاجة لأدوية، في عائلات بحاجة لمساعدات عديدة. ونحن من وراء هيدي الحملة كمان أطلقنا حملة بمدينة زحلة لمساعدة بنت سريانية مريضة بيلزمها عملية بألمانيا بتكلف 50,000 يورو، عندها مشكلة بالعظم بظهرها، التواء بالظهر. تقريبًا لحديت هلأ صرنا جامعين ل 30,000 يورو، بدنا نكمل المبلغ ليصيروا 50,000 تنسفرها على ألمانيا ونساعدها. وهيدا الشيء كله ببرهن إنه اليوم المؤسسات لما بتتضامن بين بعضها وبتتحد لعمل الخير ولمساعدة شعبنا، نقدر نعمل كل شيء. نعمله برقي، بدون ما نهينهم لشعبنا، بدون ما نحسسهم إنه نحن عم نعمل صدقة عليهم. لا، هيدا واجبنا. واللي عملوه الاتحاد السرياني، اتحاد الأندية السريانية بألمانيا، واللي عم نعمله نحن كمان بلبنان، هيدا عمل مبارك، هيدا عمل مؤسساتي ناجح، نتمنى أنه يستمر، ما يوقف. والشعب بالأخص، إنه الشعب فرح كتير بهالمبادرة، وحسها مبادرة تنظيمية خيرة، وخاصة إنه بعد الأعياد، وبالأخص إنه نحن أعطيناهم كومبونات، بونات، يروحوا هن يشتروا من السوبر ماركت المواد اللي بدهم إياها، ما فرضنا عليهم مواد معينة، يعني مثل ما عم بيعملوا الآخرين. ܬܘܕܝ ܓܠܒܐ ܚܒܪܘ ܐܒܪܗܝܡ، ܡܫܬܪܟ ܠܘܟ ܠܝ ܬܚܪܣܬܝܕܢ. ܐܝܕܐ ܕܗܘܐ ܠܘܟ ܡܕܐ ܚܪܘܝܐ ܟܒܥܬ ܕܡܬ؟ ܠܐ، ܬܘܕܝ ܐܠܝܟܘ، ܘܫܠܡܝ ܘܐܝܩܪܝ ܠܐܘ ܥܡܐ ܣܘܪܝܝܐ ܒܒܪܝܣܐ ܟܠܗ. ܝܦܫܝܢܘ، ܬܘܕܝ ܓܠܒܟ ܘܫܘܪܐ ܒܦܠܚܘܢܬܟܘܢ ܚܒܪܐ. ܬܘܕܝ. ܚܒܪܐ ܝܘܣܦ، ܦܗܡܢܘ ܫܡܘ ܥܪܒܘܝܐ، ܒܣ ܐܬ ܛܘܛܪ ܡܢܝ ܟܕܥܬܐ ܘܚܕ ܟܪܝܘ ܘܩܦܝܨܘܝܬ ܡܕܡܬܘ ܚܒܪܐ. ܝܥܢܝ ܟܪܝܘ ܘܚܒܪܘ ܐܒܪܗܡ ܩܕܡ ܠܗ ܬܘܕܝܘܬܘ ܠHSA ܥܠ ܐܝ ܟܡܦܢܝܬ̈ܐ ܕܡܒܕܠܢ ܐܘ ܡܪܩܕܪܝܢܐ ܒܘܣܝܠܐ ܕܝ ܡܥܕܪܘܢܬܬ̈ܐ ܕܡܥܕܪܝܢܐ ܗܘܐ ܠ500 ܝܩܪܘܬܘ. طبعا ܟܝܬܘ ܓܒܝܢܐ ܕܘ ܡܩܝܕܐ ܙܕ 2500 ܝܩܪܘܬܘ، ܒܣ ܐܚܢܢ ܩܕܪܝܢܐ ܗܘܐ ܠ500 ܝܩܪܘܬܘ ܕܡܥܕܪܝܢܐ ܡܕܐ ܪܡܙܘܢܘܝܐ ܗܘܐ. ܐܠܘ، ܘܡܕܐ ܕܣܡܠܢ ܣܬܢܐ ܠܘܠܢ ܙܘܙ̈ܐ ܒܐܝܕܗ، ܗܘܠܢ ܐܠܗ ܟܘܦܘܢ̈ܐ، ܙܢܝܘ ܗܢܐ ܫܘܩܠܝ ܥܠ ܟܝܦ ܕܬܗ ܐܝ ܣܢܝܩܘܬܘ ܕܟܬܗ، ܘܡܕܐ ܕܟܠܙܡܐ ܡܐ ܣܘܦܪܡܪܟܬܐ، ܚܕ ܡܟܠܘܝܘ ܫܬܘܝܘ ܠܫܢ ܪܘܚܝܐ. ܘܐܕܘ ܒܬܪ ܡܝ ܚܡܠܝܘ ܐܚܢܢ ܣܬܢܐ ܐܫܡܘ ܙܬܪ ܗܘܝܢܐ ܚܦܝܛܐ، ܟܝܬܘ ܐܕܘ ܚܕܐ ܥܠܝܡܬܘ ܣܘܪܝܝܬܘ ܒܙܚܠܗ ܟܝܘܬܘܝܘ، ܟܙܡܢܐ عملية ܒܐܠܡܢܝܐ، تقريبا ܟܡܟܠܦܘ 50000. ܡܠܬܡܠܢ ܐܚܢܢ ܗܪܟܐ ܒܝܢ ܕܚܕܘܕܐ ܚܒܪܘܢܐ ܘܫܘܬܘܣܐ ܘܩܪܝܒܘܢܐ ܕܟܕܥܝܢܢ ܡܫܓܠܢ ܥܡܝܗ، ܡܠܬܡܠܢ ܗܘܐ 30000، ܟܙܡܢܢ ܚܕܪ 20000 ܗܢܟ ܣܬܢܐ ܟܡܓܪܒܝܢܐ ܕܡܠܬܡܝܢܢ، ܝܥܢܝ ܗܬܐ ܣܬܢܐ ܒܬܪ ܕܡܝܢܐ ܡܝ ܚܡܠܬ̈ܐ ܕܣܡܘܠܢ ܐܗ ܚܒܪܘܢܐ ܕHSA ܠܬܡܘ، ܟܡܫܟܪܝܢܐ ܠܢ ܛܘܝܘ ܕܐܘ ܥܡܝܕܢ ܕܠܘ ܛܘܥܐ، ܐܘ ܥܡܝܕܢ ܕܟܬܝܘ ܗܪܟܐ، ܘܐܝ ܡܥܕܪܘܢܘܬܘ ܣܬܐ ܕܡܝܣܘܡܘ بشكل ܡܛܟܣܬܘ، ܝܥܢܝ ܠܘ ܕܘܬܢ ܕܡܝܢܐ ܟܠ ܚܕ ܡܦܪܩ ܐܘ ܚܕ ܙܘܙ̈ܐ ܒܕܘܟܘܬܘ، ܐܠܘ ܕܡܝܣܘܡܝ ܥܠ ܕܪܒܘܢܐ ܕܫܘܬܘܣܐ، ܕܛܘܟܘܣܐ، ܘܡܕܐ رسمي ܕܗܘܐ ܣܝܚܬܘ ܡܒܝܢܬܘ ܕܡܝܢܐ ܚܕ ܗܘܝ ܥܡ ܐܘ ܚܒܪܘ ܨܠܝܒܐ ܕܐܬܝ، ܚܕ ܣܝܚܬܘ ܐܬܢ ܘܚܙܪ ܠܗ، ܘܟܠ ܡܕܐ ܡܛܟܣܘ ܗܘܐ، ܡܩܝܕܘ ܗܘܐ، ܒܘܫ ܟܠܘ ܕܡܝܣܡ، ܘܟܛܠܒܝ طبعا ܟܫܝܪܘܬܘ ܠܚܒܪܘܢܐ. ܡܩܐ ܓܠܘܝܐ ܟܬܠܢ ܥܕܘ، ܡܕܐ ܕܡܠܘܟ ܡܩܝܕܐ ܒܡܘܬܐ ܡܚܝܕܘܬܘ، ܕܟܡܚ ܡܩܝܕܐ ܬܡܘ. ܝܥܢܝ ܐܚܢܢ ܐܘ ܡܕܐ ܕܡܫܝܠܢ ܕܡܝܢܐ ܟܬܘ ܐܝ ܦܛܪܝܪܟܘܬܘ ܕܣܘܪܝܝܐ ܩܬܘܠܝܩܘܝܐ ܟܝܬܘ تقريبا ܚܕܪ 2850 ܝܩܪܘܬܘ ܓܒܝܐ ܡܩܝܕܐ. ܘܓܒܘܬ ܚܝܘܕܘ ܣܘܪܝܘܝܘ ܟܝܬܘ ܚܕܪ 2500 ܡܩܝܕܐ. ܟܝܬܘ ܐܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ ܐܝ ܦܛܪܝܪܟܘܬܘ ܡܩܝܕܐ ܓܒܝܐ. حبيب أفرام ܟܝܬܘ تقريبا 3000 ܝܩܪܘܬܘ ܡܩܝܕܐ ܓܒܝܐ. ܒܣ ܚܕ ܡܕܐ ܕܡܦܕܝܠܟ ܡܝܩܡ ܫܘܬܘ ܟܝܬܘ ܢܘܫ̈ܐ ܕܡܝܢܐ ܒܠܟܝ ܡܩܝܕܐ ܝܢܐ ܒܬܠܘ ܕܘܟܘܬܘ ܣܬܢܐ. ܝܥܢܝ ܗܝܘ ܣܬܢܐ ܟܝܬܘ ܠܘܟܘ، ܝܥܢܝ ܠܘܟܘ ܒܢ ܐܠܝܣܬܬܢܐ. ܝܥܢܝ ܡܩܕܡܬ ܡܕܐ ܪܘܙܘܢܘܝܘ ܣܬܢܐ، ܝܥܢܝ شخص ܕܟܬܝܘ ܣܢܝܩܘܝܘ، ܟܙܐ ܟܡܩܝܕ ܐܫܡܗ ܣܝ ܚܣܝܘ ܓܘܪܓ، ܐܘ ܣܘ ܚܒܪܘ ܐܒܪܗܝܡ، ܟܐܡܪ ܚܒܪܘ ܐܝܕܐ ܕܐܘܬܠܟܘ ܡܥܕܪܘܢܘܬܘ ܡܕܐ، ܟܒܥܝܢܐ ܕܡܥܘܢܝܬܘ ܠܢ. ܐܕܘ ܐܘ ܚܒܪܘ ܐܒܪܗܝܡ ܐܘ ܡܕܐ ܕܡܚܟܐ ܠܗ ܒܘ ܡܡܠܝܕܐ، ܘܡܒܬܪ ܡܕܐܙܢܘ ܐܗ ܚܒܪܘܢܐ ܐܬܝ ܠܢ ܢܘܫ̈ܐ، ܗܫ ܕܟܛܠܒܝ، ܟܡܕܥܢ ܒܡܥܕܪܘܢܘܬܘ، ܕܝܠܘ ܢܘܥܝܬ ܡܥܕܪܘܢܘܬܘ ܕܕܪܡܘܢܐ. ܟܝܬܘ ܢܘܫ̈ܐ ܕܟܬܢܐ ܟܝܘܐ ܬܡܘ ܣܢܝܩܘܝܐ ܝܢܐ ܠܕܪܡܘܢܐ، ܒܠܟܝ ܚܩܘܕܪ ܕܡܥܘܢ ܒܘܫ ܟܠܘ ܣܬܢܐ. ܚܙܝܢܐ ܐܝ ܕܪܒܘ ܓܕܘ، ܝܥܢܝ ܒܘܫ ܟܠܘ. ܝܥܢܝ ܐܝ ܝܩܪܘܬܘ ܐܚܢܢ ܕܫܡܥܝܢܐ، ܕܦܗܡܝܢܐ، ܡܫܓܝܘ ܠܢ ܥܡ ܐܘ ܚܝܘܕܘ ܕܟܠܕܘܝܐ. ܐܝ ܥܕܬܘ ܣܘܪܝܝܬܘ ܩܬܘܠܝܩܘܝܬܘ، ܐܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ، ܘܐ ܫܘܬܘܣܐ ܕܟܬܠܢ ܬܡܘ ܘܚܒܪܘ ܐܒܪܗܝܡ ܘحبيب أفرام. ܝܥܢܝ ܟܬܠܢ ܚܕܪ 7000 ܝܩܪܘܬܘ ܡܕܐ ܓܠܘܝܐ ܐܕܘ ܒܠܒܢܢ. 7000. ܘܐܢܝ ܠܟܙܢ ܠܐܡܘܬܘ ܡܚܝܕܘܬܘ. ܘܠܩܬܐ ܡܥܕܪܘܢܘܬܘ ܣܬܐ ܡܐ ܐܡܘܬܘ ܡܚܝܕܘܬܘ ܟܡܓܪܒܝ ܒܬܦܪܘܢܐ ܕܪܘܚܝܐ ܕܫܘܓܠܝ ܘܬܥܒܝ ܕܩܘܕܪܝ ܕܘ ܒܢ ܐܝ ܟܪܬܐ ܘܡܥܝܫܝ ܪܘܚܝܐ. ܟܬܠܢ ܬܠܦܘܢ ܡܕܝܢܐ ܠܗ، ܒܫܝܢܐ ܒܫܠܘܡܐ ܠܝ ܬܚܪܣܬܝܕܢ، ܐܝ ܕܝܠܘ ܢܘܝܬܘ؟ ܒܪܝܟ ܪܡܫܘ. ܒܪܝܟ ܛܘܒܘ. ܫܡܝܪܡ. ܒܫܝܢܐ ܒܪܝܟ ܛܘܒܘ. ܐܝܢܐ ܚܕ ܕܝܦܝܕܘܟ ܐܡܝܩܪܐ ܓܘܙܦ ܨܠܝܒܐ ܘܚܒܪܝܕܢ ܝܘܣܦ ܒܝܬ ܛܘܪܘ. ܒܫܝܢܐ ܚܒܪܐ. ܐܘ ܢܘܫܬܝ ܟܘ ܟܝܦܘܢܘ ܩܪܥܝ ܘܡܐ ܣܘܗܕܐ ܕܝܠܘܢܘܝ ܐܬܪܐ ܚܒܪܘܢܐ ܒܗܘܢ ܣܘܗܕܐ ܐܬܡܠ، ܐ ܣܘܗܕܐ ܠܓܡܝܬܝ، ܐܝܚܐ ܦܠܚܘܝܘ ܣܘܪܝܘܝܘ MSF. ܚܒܪܘܢܐ ܐܚܢܣܬܝ ܡܥܘܠܢ ܐܘ ܫܘܬܘܣܘ ܕܚܒܪܘܢܐ HSA، ܘܗܘܠܝ ܚܪܝܬܘ ܡܥܘܢܝܢܐ ܐܘ ܣܘܛܘܪܝܕܢ MSF، ܘܐܘ ܣܢܝܩܘܝܐ ܕܘ ܥܡܝܕܢ. ܐܘ ܫܘܠܝܕܝ ܚܒܪܘܢܐ، ܗܠ ܐܝ ܡܥܕܪܘܢܘܬܝܕܢ ܡܟܦܝܘܢܘܬܘܝܘ، ܘܠܐܝܡܐ ܗܢܝ ܕܟܡܥܕܪܝ ܐ ܫܘܬܘܣܝܕܢ، ܐ ܣܢܝܩܘܝܝܕܢ، ܐ ܕܝܪ̈ܐ، ܐ ܣܢܝܩܘܝܐ، ܐ ܦܩܝܪ̈ܐ، ܘܠܐܝܡܐ ܕܩܘܕܪܝ ܗܢܝ ܡܥܘܢܝ، ܬܘܕܝ ܓܠܒܐ ܠܝ ܬܚܪܣܬܘ ܕܟܬܝܘ ܓܠܒܐ ܐܘܠܨܝܬܘ، ܬܘܕܝ ܓܠܒܐ ܠܚܒܪܝܕܢ ܝܘܣܦ ܒܝܬ ܛܘܪܘ، ܘܬܘܕܝ ܓܠܒܐ ܓܘܙܦ ܨܠܝܒܐ ܕܐܙܢ ܠܒܢܢ ܘܡܥܘܢܐ ܐܣܢܝܩܘܝܐ ܕܘ ܥܡܝܕܢ. حقيقة ܡܝܕܐ ܪܒܐ ܘܣܡܐ. ܬܘܕܝ ܓܠܒܐ ܟܠܝܟܘ ܘܠܝܠܝܘ ܛܘܒܘ. ܬܘܕܝ ܓܠܒܐ ܚܘܪܘ ܣܠܝܡܢ ܠܘ ܬܠܦܘܢܝܕܘܟ ܘܠܡܐ ܝܠܗ ܒܣܝܡܝܕܘܟ، ܬܘܕܝ. ܡܕܘܡܝܢܐ، ܒܘ ܙܝܘܕܐ ܡܢ ܣܢܝܩܘܬܐ ܟܬܐ ܓܠܘܝܢܐ ܩܕ ܚܕܟܡܐ ܕܡܠܘܟ ܕܪܡܘܢܐ، ܐ ܕܪܡܘܢܐ أساسي ܢܘ ܥܕܘܠܐ ܓܢܝܐ ܒܘ ܙܝܘܕܐ. ܙܕ ܪܘܚܐ ܣܢܝܩܘܬܐ ܕܟܬܢܐ ܐܘܠܨܘܝܠܐ ܓܢܝܐ. ܝܥܢܝ ܐܝ ܣܢܝܩܘܬܐ ܕܟܬܐ ܟܒܥܝ ܫܘܓܠܝ ܡܬܠܘ، ܟܘܟܪܚܝ ܥܠ ܫܘܓܠܘ، ܥܕܘ ܕܡܝܢܐ ܡܬܠܘ، ܠܩܝܢܐ ܢܘܫܐ ܬܡܘ ܟܡܫܠܝܢܐ ܢܐ ܟܡܝܢܐ، ܐܝ ܕܪܒܐ ܟܘ ܥܝܫܝܬܘ ܟܐܡܪ ܡܝܩܪܬܘ ܠܝܠܐ ܠܛܐ ܐܝ ܡܘܚܬܪܐ، ܫܠܘܡܘ ܝܩܘܪܘ ܐܝܠܐ ܣܢܐ، ܐܡܪ ܝܐ ܡܕܒܪ ܠܗ ܠܝ ܫܘܓܠܘ، ܕܠܘ ܝܘܐ ܗܝܐ ܒܠܟܝ ܠܘ ܩܕܢܘ ܡܩܦܝܢܘ ܫܘܓܠܘ. ܝܥܢܝ ܫܘܓܠܘ، ܘܥܣܩܘܝܘ. ܘܫܘܓܠܘ ܕܟܝܬܘ ܣܬܢܐ ܟܠܗ ܫܘܓܠܘܢܐ ܕܘ ܬܥܒܘܢܐ. ܝܥܢܝ، ܚܙܐ ܠܗ ܢܘܫܐ ܬܡܘ، ܘܙܠܡ ܕܡܝܢܐ ܩܪܐ ܠܗ ܡܕܪܫܬܘ ܥܠܝܬܘ، ܟܐܡܪ ܐ ܫܘܓܠܘܢܐ ܕܟܘܒܠܝ ܕܝ ܚܡܝܠܐ ܝܘ. ܝܥܢܝ ܟܛܘܥܢܘ ܟܝܣܐ ܡܝ ܕܘܟܬܐ ܠܕܘܟܬܐ ܡܘܒܢܘ، ܡܡܛܝܢܘ غير ܫܘܓܠܘ ܠܐ ܟܘܒܠܝ. ܠܐ ܩܬܐ ܕܫܘܓܠܝ، ܠܐ ܩܬܐ ܕܥܘܕܝ، ܝܐ ܕܦܟܢܝ ܠܐܡܘܬܐ ܡܥܝܕܘܬܐ ܓܙܢܝܘ ܕܥܝܫܝ ܒܟܡܦܐ ܬܡܘ، ܘܟܝܬܘ ܟܡܦܬ ܕܡܝܢܐ ܐ ܥܪܒܘܝܐ، ܐ ܡܫܠܡܘܢܬܐ، ܝܥܢܝ ܕܟܬܢܐ ܬܡܘ ܕܟܥܝܫܝ ܡܝ ܣܘܪܝܝܐ ܘܡܝ ܥܝܪܩܝ، ܘܟܝܬ ܢܘܫܐ ܡܘ ܥܝܪܩ ܐܢܝ ܫܝܬ 7 ܫܢ̈ܐ ܬܡܘ ܟܘܢܛܪܝ، ܟܘܢܛܪܝ ܕܢܦܩܝ. ܝܥܢܝ ܐܝ ܥܣܩܘܬܐ ܪܒܬܐ ܕܟܝܬܘ ܡܝ ܚܨܐ ܕܕܪܡܘܢܐ ܝܘ، ܝܥܢܝ ܐܠܘ ܕܠܣܘ ܡܕ ܟܘܝܘܐ ܓܘܪܐ ܠܢ ܡܝܕܐ، ܠܬܐ تأمينات، ܠܬܐ ܣܝܓܘܪܬܬ، ܠܬܐ ܦܪܣܝ ܚܝܪܘܢܝܘܬ ܩܘܕܪܝ. ܚܕܝ ܥܠܡ ܣܥܘܕ ܡܚܟܝ ܠܗ ܥܠ ܡܬܠܘ ܟܠܘܙܡ ܝܐ ܡܕܒܪ ܪܘܚܐ. ܟܬܐ ܩܛܪܐ ܕܟܪܘܬ، ܝܥܢܝ ܝܩܪܬܘ ܠܩܝܘܐ ܝܢܐ ܡܩܘܒܢܘ 600 ܕܘܠܪ̈ܐ، 700 ܕܘܠܪ̈ܐ، ܟܘܒܢ ܟܪܐ ܒܝܪܘܬ. ܝܥܢܝ ܡܘ ܚܢܐ ܩܕ ܟܡܢܘ ܚܝܐ ܒܬܝܡܘܢܐ ܬܡܘ، ܝܥܢܝ ܒܝܬܘ normal ܚܕܘ ܒܥܬܝܕ ܕܟܡܟܪܢ ܒ200 ܕܘܠܪ̈ܐ ܚܕܘ ܩܠܝܬܘ، 6 ܡܬܪ̈ܘܝܐ ܘܦܠܓܐ، ܟܘܕܪܬ ܡܬܪ ܝܥܢܝ. ܝܥܢܝ ܠܬܝܘ 7 ܡܬܪ̈ܘܝܐ ܣܬܐ. ܟܘܒܢ 200 ܕܘܠܪ̈ܐ. ܐܢܝ ܚܝܐ ܒܬܝܡܘܢܐ. ܐܢܝ ܚܝܐ ܩܐ ܒܬܝܡܘܢܐ. ܝܥܢܝ ܡܘ ܚܐ ܡܝܢܐ ܚܝܝܘ ܐܝ ܣܢܝܩܘܬܐ ܕܟܝܬܘ ܐܝ ܩܡܝܬܘ ܐ ܕܪܡܘܢܐ ܝܘ، ܡܥܕܪܘܢܘܬܘ ܕܟܪܘܬ ܟܘ ܩܬ ܝܥܢܝ أغلب. ܝܥܢܝ ܕܟܙܢܝܘ ܕܟܡܩܝܕܝ ܪܘܚܝܐ ܒܥܝܬܘܬܘ ܒܫܘܬܘܣܐ ܒܬܘܟܘܣܐ ܣܬܢܐ، ܟܘ ܩܬܐ ܡܥܕܪܘܢܘܬܘ ܠܫܢ ܕܩܘܕܝ ܕܘ ܒܢܫܡܘ ܡܝ ܟܪܬܐ. ܗܟܐ ܩܝܬܐ ܥܒܘܕܘ ܟܘܡܘ ܣܬܢܐ ܓܥܘܕܝ ܡܥܝܫܝ ܪܘܚܝܐ. ܘܗܝܘ ܐܘ ܐܗܠ ܘܩܪܝܒܘܢܬܐ أغلب ܣܢܝܕܐ ܝܢܐ ܥܠ ܐܘ ܐܗܠ ܘܥܠ ܩܪܝܒܘܢܬܐ. ܘܡܝܕܐ ܘܫܘܠܘ ܕܡܠܐ ܠܡܝܩܪܘ ܣܠܝܡܢ، ܝܥܢܝ طبعا ܫܘܠܘ ܐܘܠܨܘܝܘ، ܝܥܢܝ ܗܢܝ ܟܡܘ ܐܫܢ̈ܐ ܐܘ ܥܡܝܕܢ، ܟܠܐ ܟܡܓܪܒ ܒܚܝܪܬܘ ܒܡܥܕܪܘܢܘܬܘ ܕܡܥܕܪ ܐܘ ܥܡܝܕܢ ܕܟܬܝܘ ܬܡܘ. ܒܣ ܗܬܐ ܠܬܝܘ ܡܟܦܝܘܢܝܬܘ، ܝܥܢܝ ܐ دول ܟܡܓܪܒܝ، ܐܡܘܬܐ ܡܚܝܕܘܬܘ ܟܡܓܪܒܘ ܕܡܥܝܫܘ ܐ ܓܠܘ، ܝܥܢܝ ܟܠܗ ܠܘ ܟܘ ܩܘܕܪܘ ܟܘ ܓܪܫܘ ܥܣܩܘܬܘ، ܐܢܐ ܩܐ ܐܘ ܥܡܝܕܢ ܐܝ ܕܪܒܘ ܓܡܥܫ. ܝܥܢܝ ܐܘ ܫܪܘܝܘ أساسي ܕܟܝܬܘ، ܫܪܘܝܘ ܕܟܬܝܘ سياسي ܝܘ، ܝܥܢܝ ܐܘ ܥܡܝܕܢ ܕܩܬܠܗ ܕܘܟܬܘ ܡܐܡܢܬܘ، ܕܩܘܕܪ ܕܥܘܝܫ ܚܝܐ ܢܝܚܐ، ܕܠܘ ܟܪܐ ܚܪܝܬܘ ܠܝܒܢ، ܠܘ ܗܐ.ܣ.ܐ، ܠܘ ܐܣܘ، ܠܘ ܣܘܪܘܝܘ ܬܝܒܝ، ܠܘ ܐܝܢܐ ܫܘܬܘܣܘ، ܐܝܢܐ ܬܘܟܘܣܘ، حتى ܐܝ ܦܛܪܝܪܟܘܬܘ. ܟܘ ܓܪܫܘ ܥܣܩܘܬܘ، ܠܘ ܩܘܕܪܘ ܕܡܥܝܫܘ ܐ ܓܠܘ ܝܥܢܝ ܕܟܬܢܐ ܬܡܘ. ܗܢܘ ܣܬܐ ܟܙܡܢܐ ܫܪܘܝܘ ܕܟܬܝܘ سياسي، ܐܘ ܥܡܝܕܢ ܕܩܬܠܗ ܕܘܟܬܘ ܡܐܡܢܬܘ ܕܩܘܕܪ ܡܥܫ ܪܘܚܐ ܐܝ ܐܝܬܘܬܐ ܕܝܗ، ܐܝ موجودية ܕܝܗ. ܟܬܠܢ ܡܨܘܕܪܘ ܕܡܩܒܠܘܢܘܬܘ، ܣܢܛܝܢܐ ܥܠܢ ܟܕܥܪܝܢܐ ܒܬܪ ܢܩܚܝܬܘ. ܦܪܓܝܢܐ ܠܐ ܡܚܕܘܕܐ ܦܪܓܘܢܐ ܡܝܩܪܐ. شو فيكي تحكينا على وضع اللاجئين السوريين والعراقيين اللي موجودين هون في لبنان؟ الوضع كتير مأساوي هون. لبنان بلد غالي، يعني من حيث النقل، الإيجارات كتير عالية، وما عم نقدر، لا مدارس أولادنا، يعني كتير قاعدين بدون مدرسة، لأن هون اللغة الفرنسية، أولادنا ما بيعرفوا كسوري أو عراقي غير اللغة العربي والإنجليش، غيره ما بيعرف. فقاعدين مستقبل أولادنا ضاع هون، والغلا الموجود ما عم نقدر نعيش. كيف عم بتعيشوا؟ ومن وين يجيك المساعدات؟ أنا زوجي متقاعد، راتب زوجي يجي من العراق ونصرفه على قد ما الراتب. لا نقدر شغلات، نطلع أي مكان، بس المواصلات بالسرفيس، بالباصات، وهاي الإيجار والمعيشة اللي كفافنا يومنا فقط لا غير. أي رسالة، شي بدكم توجهوها لشعبنا أو للمؤسسات اللي بتسمعنا؟ بشكر لبنان اللي كتير اجى لاجئين عليها واستقبلت اللاجئين، وصار ضغط على الشعب اللبناني. بس بدي أوجه رسالة لمنظمة الUN، بدها تعمل، تخصص رواتب لكل لاجئ عراقي أو سوري، وحتى الكل تقدر تعيش، لأن هون صعب الحياة. أو يتدخلوا، وما بنقدر نرجع على بلدنا، لأن كتير صعب، راحت بيوتنا وراح مستقبل أولادنا والوظائف كلها راحت، بس يعجلوا بسفرنا، لأن هون صعب الحياة. أنا جوني من موصل، ܡܘܫܠܘܐ ܕܢܝܢܘܐ، من منطقة تل كيف، ܐܬܝܢܐ ܡܗܙܡܝܢܐ من داعش. ܡܝܩܪܘ جوني، ܐܝ ܕܪܒܘܝܘ ܐܝ ܐܝܟܢܘܝܘܬܘ ܕܓܠܘܝܐ، ܕلاجئين، ܡܗܙܡܐ ܡܘ عراق ܘܡܝ سوريا، ܗܪܟܐ ܒلبنان؟ ܗܪܟܐ ܓܠܒܐ ܥܣܩܘܝܘ. ܘܕܘܕܪܘܡ ܕܘ ܥܡܝܕܢ ܗܪܟܐ ܓܠܒܐ ܥܣܩܘܝܘ. ܝܥܢܝ ܐܢܐ ܐܝ ܚܝܪܬܝ ܕܝ ܗܪܟܐ ܐܘ ܥܡܝܕܢ ܬܝܡ. ܠܐ ܦܐܫܠܗ ܡܝܕܐ، ܝܥܢܝ ܬܝܡ، psychologique ܬܝܡ، ܡܝ ܚܣܪܐ، ܝܥܢܝ ܬܝܡ، ܠܐ ܦܐܫܠܗ، ܝܥܢܝ ܠܐ ܦܐܫܠܗ ܬܡ ܡܝܕܐ ܐܘ ܥܡܐ. ܒܣ ܟܝܬܠܗ ܬܗܙܝܡܘ، ܡܫܪܠܘܬܘ، ܘܗܢܘ. ܡܢ ܐܐ ܥܣܩܘܬܐ ܕܟܠܘܩܢ ܐܐ ܓܠܘܝܐ ܗܪܟܐ، ܐܐ صعوبات، ܡܝ ناحية ܕܝ معيشة، ܕܝ ܡܕܪܫܬܘ، ܕܝ صحة؟ ܓܠܒܐ ܟܝܬ صعوبات. ܡܝܕܐ ܕܝ صحة، ܬܡ ܡܝܕܐ ܠܝܬܐ. ܬܡ ܡܝܕܐ ܠܝܬܐ ܕܝ صحة. ܐܝ ܕܪܒܘ ܟܡܥܝܫܝܬܘ ܪܘܚܝܟܘ؟ والله، ܓܠܒܐ ܥܣܩܘܝܘ. ܓܠܒܐ ܥܣܩܘܝܘ. ܓܠܒܐ ܥܣܩܘܝܘ. ܫܘܓܠܘܢܐ ܠܝܬܘ. ܫܘܓܠܘܢܐ ܟܡܝܢܐ. ܠܝܬ ܫܘܓܠܘܢܐ ܓܠܒܐ. ܝܥܢܝ، ܐܘ ܥܡܘ ܦܐܫ، ܝܥܢܝ، ܚܕܘ ܕܘܟܬܐ ܕܡܪܐ ܠܗ ܪܘܚܐ ܬܡܘ. ܕܘܟܘ ܐܝ ܕܘܟܬܐ ܡܢܝܘ، ܡܢܝ ܠܝܬܝܘ. روبرت ديميريل، ܗܬ ܣܢܐ ܐܬܬܝܘ ܡܝ ألمانيا، ܟܕ ܚܕ ܦܪܨܘܦܘ ܕܚܘܙܬ ܐܝ ܐܝܟܢܘܝܘܬܘ ܕܘ ܥܡܝܕܢ ܘܐܝ ܡܥܕܪܘܢܘܬܘ ܕܡܩܕܡ ܠܗ HSA ܥܡ SOL ܗܪܟܐ ܒلبنان. ܐܝ ܕܪܒܘ ܚܙܐ ܠܘܟ ܐܝ ܟܡܦܢܝܬ̈ܐ ܘܐܘ ܦܝܪܘܩܘ ܕܝ ܡܥܕܪܘܢܘܬܘ ܠܘ ܥܡܝܕܢ ܕܟܝܬܝܘ ܗܪܟܐ ܒلبنان؟ ܐܝ ܟܡܦܢܝܬ̈ܐ ܕܚܙܐ ܠܝ، ܝܥܢܝ ܛܘ ܕܟܡܝܣܘܡܘ، ܘإن شاء الله ܙܝܕ ܟܡܝܣܡ، ܟܘܢܟܝ ܐܘ ܡܢܕܝ ܕܚܙܐ ܠܢ ܗܪܟܐ ܟܝܬܘ ܣܢܝܩܘܬܘ ܓܠܒܐ ܪܒܬܘ، ܐܟܡܘ ܝܘܡܢ̈ܐ ܕܟܪܝܟܝܢܐ، ܙܝܪܝܢܐ ܣܝ ܓܠܘܝܐ، ܚܙܐ ܠܢ ܐܘܕܪܘܡ ܐܝ ܥܝܫܐ ܕܟܥܝܫܝ، ܗܝܟ ܠܝܬܝܘ ܛܒܬܘ. ܘإن شاء الله ܣܝ ܐܘ ܥܡܘ ܕܟܝܬܝܘ ܒܘܪܝܦܝ، ܠܐ ܩܘܛܥ ܐܝ ܡܥܕܪܘܢܘܬܘ، ܗܪܟܐ ܟܚܙܘܬܘ ܟܝܬܘ ܣܢܝܩܘܝܐ، ܘܟܡܬܝܩܢܐ ܐܫ ܟܝܬܘ ܠܪܒܐ ܡܪܟܙ ܓܠܒܐ ܣܢܝܩܘܝܐ، ܠܘ ܬܢܝ ܗܪܟܐ ܒܝܪܘܬ، ܐܫ ܓܝܪ ܕܘܟܘܬܐ ܣܝ، ܘܗܘܟܐ ܝܘ. ܐܝ ܐܝܟܢܘܝܘܬܘ ܕܚܙܐ ܠܘܟ، ܝܩܪܬܘ، ܝܥܢܝ ܐܐ ܓܠܘܝܕܢ ܟܥܝܫܝ ܟܕ ܐܝ ܥܕܐ ܥܣܩܘܬܘ ܟܕ ܐܘ ܡܝܕܐ ܕܟܡܝܬܚܟܐ، ܟܕ ܐܘ ܡܝܕܐ ܕܟܡܝܬܫܓܠ؟ ܐܘ ܡܝܕܐ ܕܟܡܝܬܫܓܠ، ܒܠܟܐ ܐܫ 600 ܝܘ. ܐܘ ܡܝܕܐ ܕܚܙܐ ܠܢ، ܝܥܢܝ ܪܒ ܡܨܐ ܝܘ، ܘܟܡܬܝܩܢܐ ܣܝ ܐܘ ܚܕ ܕܚܙܐ ܠܗ ܗܪܟܐ، ܝܥܢܝ ܠܐ ܒܬܗܐ ܟܝܩܕ حقيقةً ܗܠ ܐܘ ܥܡܘ، ܘܟܡܬܝܩܢܐ ܣܝ ܐܝ ܣܢܝܩܘܬܘ ܐܘ ܚܕ ܕܚܘܙܐ ܠܐ ܩܘܛܥ ܠܗ. ܐܘ ܥܡܝܕܢ ܕܟܝܬܝܘ ܒܐܘܪܝܦܝ، ܡܢ ܩܘܕܪܣܘܝܐ ܡܫܟܠ ܟܝܒܗ ܕܡܥܕܪ ܐܘ ܥܡܝܕܢ ܕܟܝܬܝܘ ܗܪ؟ ܝܐ ܟܡܬܝܩܢܐ ܘܐܝ ܐܝܟܢܘܝܘܬܘ ܕܘ ܥܡܝܕܢ ܕܐܘܪܝܦܝ ܛܒܬܘ ܝܘ، ܘܟܠ إنسان، ܟܠ ܒܪܢܫܐ ܕܟܝܬܝܘ ܒܐܘܪܝܦܝ ܣܝ ܩܘܕܪ ܡܥܘܢ، ܐܘ ܡܝܕܐ ܕܟܚܙܝܢܐ ܐܝ ܡܥܘܢܐ ܒܙܘܙ̈ܐ ܗܪܟܐ ܟܡܢܦܥܘ. ܝܥܢܝ ܐܫ ܓܝܪ ܡܝܘ ܣܝ ܐܘ ܚܕ ܩܘܕܪ، تمام، ܐܘ ܚܕ ܩܘܕܪ ܦܘܠܚ ܦܘܠܝܛܝܩܘܝܘ، ܐܘ ܡܝܕܐ ܐܚܪܢܐ، ܗܫ ܙܝܕ ܛܒܬܘ، ܒܣ ܐܐ ܙܘܙ̈ܐ ܗܪܟܐ ܟܠܙܡܝ ܘܟܚܙܝܢܐ ܣܝ ܟܡܘܛܢ ܠܘ ܥܡܘ ܟܝܬܢܐ ܣܢܝܩܘܝܐ. ܦܪܓܢܐ ܡܚܕܘܕܐ، ܥܠܡܐ ܩܒܠܘܢܘܬܘ ܟܕܥܪܝܢܐ ܢܩܚܝܬܘ ܠܐܪܟܐ ܣܐ ܬܪܝ ضيفܐ ܕܟܬܠܝ ܒܬܚܪܙܬܘ. ܟܡܘܢܘ ܐܙܘܟܘ ܠܬܡܐ ܬܪܝܬܘܟܘܢ. ܐܡܐ ܨܪܦܬܟܘܢ ܕܐܙܘܟܘ ܠܬܡܐ، ܡܝ ܡܥܕܪܘܢܘܬܘ ܕܡܠܝܡܝ ܗܘܐ مشكل ܗܘܐ ܚܘܪܘ ܨܠܝܒܐ؟ ܗܢܘ ܟܝܕ غلبة ܟܡܫܝܠܝ ܠܗ ܡܘܚܐ، ܝܥܢܝ ܫܘܠܘ ܗܢܘܝܘ ܕܟܝܕ ܢܣܢܐ ܕܟܒܥܝ ܟܡܫܝܠܝ ܠܗ، ܒܥܝܢܐ ܐܚܢܢ ܣܐ ܡܢܐ ܡܫܝܠܝܢܐ ܠܗ. ܬܘܕܝ غلبة ܠܘܫܐ ܠܐ ܕܟܘܢ ܣܐ ܟܠ ܟܡܢܘ ܠܘ ܥܡܝܕܢ ܟܡܢܘ، ܐܘ خير ܟܬܝܒܘ ܓܒ ܐܠܗܐ، ܚܘܬܐ ܠܝܬܘ. ܒܣ ܫܐܢܝ ܠܬܝܐ ܡܟܦܢܘ ܒܣ ܕܘܒܘܬܘ ܐܘ خيرܬܟܘ، ܘܕܡܘܬܘ ܝܠܐ ܗܘܠܝ خير ܕܝ ܘܗܘ ܚܘܪܘ ܠܝ. ܐܘܡܕܐ ܛܘܪܝܢܢ. ܗܝ ܐܕܝܐ ܐܘ ܒܪܢܫܐ ܕܘܒܐ خير ܕܝܕܐ direct ܠܘ فقيرܘ. ܐܕܝܐ ܛܘܪ ܠܘ ܡܫܠܐ ܥܠ ܡܣܡ ܠܗ ܐܝܒܗ. ܠܘ ܡܣܡ ܠܗ ܐܦܗ. ܐܝ ܗܘܠܗ خير ܕܝܕܐ ܐܠܗ، ܒܣ ܐܝܢܐ ܩܕ ܫܘܬܘܣܐ ܛܘܟܘܣܐ ܐܘ ܚܣܝܐ ܐܘ ܕܝܪܘܝܐ ܐܘ ܟܘܗܢܐ ܡܠܝܡܝ ܡܥܕܪܘܢܘܬܐ ܠܐ فقيرܐ، ܐܘ ܐܚܢܢ، ܢܩܕ ܡܢܐ ܫܘܬܘܣܐ ܐܚܢܢ ܣܬܝ، ܐܘ واجب ܕܝܘ، ܛܘܠܒ ܚܫܘܒܘ ܡܘ خيراܘ. ܠܐܝܟܘ ܐܙܢ ܡܢ ܗܝ ܡܝܢܐ ܐܝܡܐ ܡܣܠܡ ܐܙܝܘ ܠܐܙܝܘ. ܗܢܘ ܫܪܛܝܘ، ܗܢܘ ܐܢ ܛܪܬܝ ܕܝ ܡܘ ܥܡܕ ܒܣܡܝܘܬܘ خيرܐ ܕܗܘܟܐ ܠܫܘܬܘܣܐ ܛܘܟܘܣܐ ܬܪܘ ܠܘ ܡܝܬܗܘܐ. ܬܪܘ ܡܝܬܗܘܐ ܛܘܒܘ ܒܣ ܟܠܘ ܛܠܒܘܬܘ ܚܫܘܒܘ ܣܬܝ. ܐܕܝܐ غلبة ܗܬܐ ܐܘܠܨܘܝܐ. ܐܕܝܐ ܐܝܢܐ ܩܕ ܠܘ ܛܠܒܘܬܘ ܚܫܘܒܢܐ ܡܢܝ ܕܡܠܝܡܝ ܡܥܕܪܘܢܘܬܐ، ܠܬܝܘ خير. ܠܬܝܘ خير. ܟܠܙܡ ܐܕܝܐ ܗܬܐ أمانة، ܟܠ ܐܝ أمانة ܗܬܐ ܐܙܝܘ ܠܝ دكتور ܕܒܥܝܬܘ ܡܝܬܗܘܐ. ܡܘܚܐ ܐܘܥܕܐ ܐܘܢܘ، ܡܓܒ ܪܘܚܝ ܡܝ ܒܕܐܝ ܡܠܢ ܐܝܢܐ ܩܕ ܣܡܝܢܐ ܩܡܦܢܝܬܐ، ܗܬܐ قرار ܕܘܚܝ ܐܘܕܐ ܐܚܢܢ ܡܢ ܕܘܬܐ ܓܙܢܘ ܠܬܡܐ، ܟܒܥܝܢܐ ܐܕܝܐ ܐܝ ܛܝܣܬܐ ܕܝ، ܝܐ مصاريف ܕܝ، ܐܝ ܫܡܬܐ ܕܝ، ܐܝ ܕܢ ܗܘܬܝܠ ܝܘ ܡܢܝܘ، ܗܝ ܡܟܝܣܐ ܓܘܙܐ خير ܕܝܕܐ. ܐܚܢܢ ܟܒܝ ܕܘܡܢܘ ܟܪܝܘ ܚܠܝܘ، ܝܥܢܝ ܐܚܢܢ مصاريف ܬܘܠܢ ܡܟܝܣܝܢܐ ܠܗ. ܠܘ ܡܕܠܢ ܡܝ، ܐܬܐ ܠܘ ܡܚܬܠܢ ܥܠ ܪܘܚܝܢܐ ܕܡܕܝܢܐ ܟܡܘ ܩܪܘܫܐ ܕܡܠܝܡܠܢ ܡܥܕܪܘܢܘܬܐ ܕܐ فقيرܐ، ܚܙܝܠܢ ܟܝܕ 270,000 ܘܓܠ ܐܩܪܘܬܐ ܬܡܐ، ܕܘܬܝܢܐ ܗܪܟܐ ܡܝ، ܗܢܘ، ܐܘܢܘ، ܐܝ ܟܢܘܬܐ ܕܟܬܝܘ ܗܪܟܐ ܩܘܝܬܐ، ܩܘܝܬܐ، ܡܚܝܢܘ ܥܝܢܘ 1000 ܐܘܪܘ، 500 ܐܘܪܘ، ܠܘ ܡܚܬܠܝ ܗܝ ܥܠ ܪܘܚܝ، ܘܠܘ، ܘمصاريف ܕܢ ܟܪܝܘ ܚܠܝܘ ܗܘܠܢ ܡܟܝܣܝܢܐ. ܘܐܬܐ ܣܬܐ ܡܬܠܘ، ܝܥܢܝ، ܟܝܩܢܘܢܘ، ܐܬܐ ܣܬܐ ܛܘܕܘ ܝܠܗ ܓܢܐ ܫܘܬܘܣܐ ܡܫܠܐ، ܕܩܕܪܝ ܡܝܕܝ ܡܫܬܠܢܘܬܘ ܚܣܬܐ ܥܠ ܪܘܚܝ. ܝܥܢܝ ܐܘܢܘ ܒܣ ܟܪܝܘ ܕܘܡܢܘ ܚܝܢܐ ܕܟܡܝܠܐ ܝܐ ܟܦܐ ܟܠ ܕܡܝ ܘܡܝܕܢܘ، ܒܣ ܡܘܚܐ ܐܘܢܘ ܟܒܝ ܕܘܡܢܘ ܟܢܐ ܐܫܡܘܢܐ ܕܡܥܕܪܘܢܐ ܟܠ ܟܬܝܒܐ ܗܪܟܐ ܒܠܝܣܬܐ. ܟܘܒܥܢܘ ܕܘܡܢܘ ܣܬܐ ܐܝ ܩܪܘܬܐ ܕܩܬܐ ܟܠ ܐܝ ܡܥܕܪܘܢܘܬܐ ܘܡܩܐ ܩܬܐ ܐܡ ܡܕܠܐ ܗܣܬܐ ܡܕܠܐ ܣܬܐ ܒܝܘܪ ܩܬܐ. ܡܘܚܐ ܟܒܢ ܚܫܘܢܐ ܠܗ ܚܒܚܐ ܡܩܐ ܐܙܝ مصرف ܡܩܐ ܡܛܝ ܡܩܐ ܠܘ ܡܛܝ. ܦܝܘ ܟܒܐ ܚܐ ܡܘܦܩܚܐ ܫܘܠܘ ܠܬܝ ܫܘܠܘ. ܕܘ ܫܘܪܘ ܫܘܠܘ ܐܘܠܨܘܝܘ ܛܘܝܘ ܣܬܐ ܗܘܟܐ ܕܟܡܝܫܠ ܫܘܠܐ ܚܘܪܬܘ ܫܡܝܪܡ، ܒܫܘܪܘ ܐܘ ܥܡܘ ܟܠܘܙܡ ܕܘܕܥ. ܝܥܢܝ ܐܘܢܘ ܕܡܝܢܐ ܫܡܥܢܘ ܬܪܝ ܫܘܬܘܣܐ، ܕܡܘܒܠܐ ܡܥܕܪܘܢܘܬܘ، ܚܐ ܡܢܝܗܝ ܕܡܝܢܐ ܡܩܡ ܬܪܬܝ ܐܫܢ̈ܐ، ܡܘܒܝܘ ܠܗ ܡܥܕܪܘܢܘܬܘ ܕ300,000 ܟܪܘܢܐ، ܝܥܢܝ 30,000 ܝܘܪܘ. 30,000 ܝܘܪܘ. ܒܚܫܘܒܐ ܟܘܡܚܘܐ 4,800 ܝܘܪܘ، ܐܙܝܠܢ مصرف، ܡܘܟܠܘ ܫܬܘܝܘ ܘܕܪܒܘ ܘطيارة. ܝܘ ܐܙܢ ܚܡܫܘ شخصات. ܝܐ ܚܘܢܘ ܗܬ ܩܝ ܓܙܘܟ ܚܡܫܘ شخصات، ܓܡܦܪܩܬ ܡܥܕܪܘܢܘܬܘ. ܓܙܘܟ ܚܡܫܘ شخصات، ܐܘܟܝ، ܟܠ ܚܕ ܪܘܒܐ ܘمصرف ܕܝܢܐ ܩܝܘ، ܩܝ ܓܡܦܩܬ ܡܐ 30 ܐܠܦܢܟ، ܡܐ 300 ܐܠܦܢܟ، ܕܡܠܬܡܠܘܟ ܡܘ ܥܡܘ. ܝܥܢܝ ܟܠ ܚܕ ܐܙܝܠܗ تقريبا 1000 ܝܘܪܘ. ܐܚܢܢ ܙܢܘ ܕܡܝܢܐ، ܥܘܡܪ ܒܝܬܐ ܘܚܘܪܘ ܨܠܝܒܐ ܒܠܟܐ ܠܬܝܘ ܫܦܝܪܘ، ܒܣ ܘܚܘܪܘ ܨܠܝܒܐ ܗܝ ܩܐܡ ܡܓܒܐ ܒܘ مصرف، ܘܠܘ ܐܚܢܢ ܡܘܠܢ ܓܡܩܕܡܝܢܐ ܣܬܝܢܐ ܡܥܕܪܘܢܘܬܘ، ܘܚܘܪܘ ܡܘܠܐ ܐܘܢܘ ܟܘܒܥܢܘ ܩܘܝܠܐ ܥܠ ܪܘܚܝ ܐܘܢܘ ܓܕܘܒܝܢܘ ܘمصرف ܡܓܒܐ، ܝܥܢܝ ܕܘ ܡܙܠܘ، ܕܘ ܡܬܝܘ، ܕܘ ܗܘܬܝܠ، تقريبا 2000 ܘܪܘܩܐ، ܗܢܟ ܠܬܢܝ ܚܫܝܒܐ ܒܓܒܐ ܕܝ ܡܥܕܪܘܢܘܬܘ ܕܡܠܬܡܘ. ܝܥܢܝ ܐܕܝܘܡ ܡܝܢܐ ܚܨܐ ܕܚܝܪܬ، ܬܪܝ شخصات ܐܘ ܬܠܘܬܐ ܕܐܙܢܝܘ، ܟܠ ܚܕ ܡܢܝܗܝ ܟܠܘܙܡ ܚܫܒܬ ܠܗ 1000 ܘܪܘܩܐ، ܡܙܠܘ ܡܬܝܘ، طيارة، ܕܪܒܘ، ܡܘܟܠܘ، ܫܬܘܝܘ، مصرف، ܕܗܘܝ ܬܡܐ. ܘܗܬܐ ܠܬܝܘ ܐܬܝܟ أبدا إنسان ܕܡܠܐ ܡܥܕܪܘܢܘܬܘ، ܝܥܢܝ ܚܘܪܘ ܡܠܬܡܠܢ 24,000 ܘܪܘܩܐ، ܡܦܩܝܢܐ 2000 ܘܪܘܩܐ، 2500 ܘܪܘܩܐ ܡܢܝܗܝ، ܐܚܢܢ ܡܚܪܓܝܢܢ ܥܠ ܪܘܚܝܢܐ، ܘܐܚܪ̈ܢܐ ܡܦܪܩܝܢܢ. ܐܘܢܘ ܠܘܟ ܚܙܝܢܘ ܡܝܕܢܘ ܐܬܝܟ، ܘشخص ܕܡܠܬܡ ܡܥܕܪܘܢܘܬܘ، ܐܝ ܡܥܕܪܘܢܘܬܘ ܕܡܠܬܡܠܗ، ܟܠܘܙܡ ܡܘܒܝܠܐ، ܘܚܕ ܗܘܠܗ ܡܥܕܪܘܢܘܬܘ ܣܬܝ ܟܕܡܠܗ ܕܘ ܚܘܪܘ ܨܠܝܒܐ، ܐܘܢܘ ܣܬܝ ܢܒܘܪܢ ܝܘܢܘ. ܥܝܬܘܝܘ، ܚܣܝܘܝܘ، ܩܫܘܝܘ، ܡܠܦܘܢܘܝܘ، ܫܘܬܘܣܘܝܘ، ܛܘܟܘܣܘܝܘ، ܡܢ ܕܟܬܝܘ، ܬܠܒܙܝܘܢܝܘ، ܟܠܘܙܡ ܛܘܠܒ ܚܫܘܒ ܡܝܢܐ. ܐܚܘܢܘ ܗܬ ܠܝܟܘ ܡܘܒܝܠܘ ܚܕ ܙܘܙܢܐ. ܝܥܢܝ ܫܒܩܘܢܘ ܐܝܢܐ ܩܐ ܕܠܟ ܡܫܝܕܝ، ܗܢܐ ܟܘܢ indirect ܡܥܘܢܘܢܐ، ܫܒܩܘܢܘ، ܕܐܙܘܙ̈ܐ ܡܝ ܕܗܕܪܝ ܟܕ ܡܕܐ ܕܠܟ ܠܘܙܡ. ܒܣ ܐܝܢܐ ܩܕ ܡܫܝܠܝ ܕܡܕܥܢ ܥܠ ܐܝ ܡܥܕܪܢܘܬܐ ܟܡܬܝܟܢܘ ܝܢܐ ܩܝܘ، ܐܘ ܥܡܘ ܣܬܐ، ܘܡܗܘܝܘܢܘ ܣܬܢܐ، ܘܡܦܠܓܘܢܘ ܣܬܐ، ܓܕ ܕܘ ܕܥܒܝܩܝ ܡܕܘ ܡܕܐܘ. ܣܬܝܢܐ ܚܘܪܘ ܝܘܣܦ، ܐܘ ܡܡܠܠܐ ܡܪܘܐ ܠܗ ܐܘ ܪܢܝܐ ܕܥܠ ܐܝ ܚܣܪܐ ܡܫܟܠ ܟܝܒܐ ܕܘ ܫܪܘܝ ܥܠ ܠܦܘܢܘܝܘ ܕܘܫܘܐ ܠܗ ܕܐܬܝ ܗܘܐ ܡܚܘܪܘ ܣܠܝܡܢ ܕܒܣܘ ܣܬܢܐ. ܒܘ ܪܢܝܐ ܕܘܟ ܡܢܝ ܐܘ ܫܪܝܘܢܐ ܠܓܢܝܙܒܘܬܘ ܕܓܠܒܘܝܐ ܕܘ ܥܡܝܕܢ ܐܘ ܓܘܢܘ ܐܝܬ ܡܕܐ ܕܟܬܓܫܝܢܐ ܩܐ ܬܪܘܥܕܘ. ܒܥܝܪܩ ܡܬܠܐ ܟܝܬܢ ܠܩܕܪܝ ܕܥܪܝ. ܡܬܠܐ ܐܢܐ ܙܝ ܚܙܐ ܠܝ ܕܘ ܫܠܘܐ ܕܢܝܢܘܐ، ܟܠܗ ܟܒܥܝ ܕܥܪܝ، ܝܥܢܝ ܠܐ ܕܟܘܬܬܐ. ܣܒܒ ܡܩܒܠܢܘܬܐ ܥܡܝܐ ܟܡܝ ܟܬܠܢ ܒܘܬܐ ܩܨܪܐ ܛܡܘ، ܟܬܠܢ ܒܘܬܐ ܫܦܝܪܐ ܛܡܘ، ܟܬܠܢ ܐܪܥܘܬܐ ܛܡܘ، ܒܣ ܐܚܢܐ ܥܕܘ ܟܥܝܫܝܢܐ ܒܡܫܪܝܘܬܐ. ܕܙܘܚ ܕܟܬܘ ܥܕܬܐ ܟܬܐ ܚܬܪ ܚܪܢܐ ܡܫܚܠܦܐ. ܒܣ ܣܢܝܩܘܝܐ ܠܝ ܡܥܕܪܢܘܬܐ. ܟܝܬܢ ܡܬܠܐ ܟܡܚܬܝ ܘܡܘܬܐ ܩܘܠ ܥܝܢܝܐ ܟܒܥܝ ܕܘܬܢ ܐܘܪܝܦܝ ܟܚܘܙܢ ܣܢܟܝ ܘܚܠܨ ܗܪܟܐ ܝܘ. ܟܝܬ ܗܪܟܐ ܟܝܬ ܢܘܫܐ ܠܩܕܪܝ ܡܘܬܘ ܠܡܕܐ ܕܟܒܥܝ ܟܡܝ ܟܕܥܪܝܢܐ. ܝܥܢܝ ܟܠ ܚܕ ܟܬܠܗ ܐܘ ܩܛܪܐ ܒܫܟܠܬ ܡܫܚܠܦܐ. ܗܕ ܒܘ ܪܢܝܐ ܕܘܟ ܡܢܝ ܐܘ ܫܪܝܘܢܐ، ܡܝ ܟܝܒܐ ܕܡܝܣܡ؟ ܐܘܢܘ ܟܝܒܝ ܡܓܓܢܐ ܡܐ تجربة ܕܝܠܦܢܢ ܕܘ مكتب ܙܒܢܘ ܕܥܫܢܢ، ܐܘܢܘ ܗܢܝ 33 ܫܢܝܐ ܒܐܠܡܢܝܐ ܐܢܐ. ܡܘܠܕܢܘ ܒܩܪܝܬܐ ܕܒܝܬ ܩܘܣܛܢ، ܒܩܘܣܝܘܢܐ، ܘܥܡܪܝ 7 ܫܢܝܐ ܢܦܩܢܘ ܡܝܢܐ، ܦܫܢܐ 3 ܫܢܝܐ ܒܐܣܛܢܒܘܠ ܣܬܝ. ܐܘܢܘ ܟܘܬܠܒܘܠܝ ܒܢ ܥܡܪܘ ܢܥܝܡ ܣܬܐ ܢܩܘܬܐ ܚܘܙܐ ܗܘܐ ܚܘܕ ܢܥܝܡ ܘܚܠܡܘܢ ܣܬܢܐ ܗܘܝܐ ܗܓܘܡܐ ܠܒܩܪܝܬܐ ܕܒܝܬ ܩܘܣܛܢ. ܗܘܝܐ ܡܝ عسكر، ܗܘܝܐ ܢܩܘܬܐ ܡܡܐ ܫܠܡܘ ܝܕܝ ܟܘܪܐ ܗܪ ܓܘ ܬܡܘ. ܥܠ ܕܟܬܘ ܢܕܝܐ ܡܫܝܚܘܝ، ܘܬܡܘ ܐܫܡܘܢ ܕܟܡܝܢܐ ܐܘܪܡܘܝܐ ܘܐܬܘܪܝܐ ܠܘ ܟܘܬܠܒܘܠܝ ܡܝ ܬܓܓܠܘ ܥܠܝ، ܟܠܢܐ ܩܡܝܢܐ ܣܘܪܘܝܐ ܝܢܐ، ܐܝ معنى ܕܘ ܣܘܪܘܝܐ ܣܬܐ ܚܕ ܡܬܚܘܙܐ ܗܘܐ ܚܕ ألمان ܐܘ إيطاليان ܣܬܐ ܥܡ ܚܪܢܐ، ܥܠ ܕܟܬܘ ܝܢܐ ܡܫܝܚܘܝܐ ܠܘ ܡܣܬܥܡܠܝܢܐ ܐܘ ܫܡܐ ܡܫܝܚܘܝܐ، ܡܝܢܐ ܗܢܝ ܣܬܐ ܣܘܪܘܝܐ ܝܢܐ. ܡܢܝ معنى ܡܫܝܚܘܝܐ. ܗܝ ܕܝܡܐ، ܒܠܟܐ ܐܘ ܚܕ ܡܝ ܟܢܘܝܬܝܕܢ مادي olarak ܠܐ ܬܘܝܢܐ ܩܘܝܐ، ܒܣ ܬܡܘ ܟܬܘ ܠܢ ܐܝ ܕܘܟܬܝܕܢ ܝܘ، ܐܝ ܕܘܟܬܝܕܢ ܗܘܐ، ܥܡ ܕܘܕܐ ܗܘܝܢܐ، ܘܥܕܘ ܡܬܚܩܒܢܘ ܐܘ مكتب، ܝܥܢܝ ܚܘܕ ܡܬܚܩܒܢܘ ܐܘ تجربة ܕܐܬܝ ܒܪܝܫܝ، ܡܝ مادي ܩܘܝܘܢܐ. ܝܥܢܝ ܟܬܠܝ ܝܘܡܐ، ܟܠ ܡܕܘ ܡܕ ܟܘܒܥܢܐ ܗܪܟܐ ܒܐܠܡܢܝܐ، ܒܣ ܟܝܬܘ ܚܡܕ ܢܘܩܘܨܘ ܓܒܝ ܠܒܝ ܠܐ ܬܝܘ ܬܢܝܚܘܝܘ. ܚܘܙܝ، ܐܕܝܐ ܟܠܢܐ ܟܘܡܢܘ، ܐܝܕܢ ܐܘ ܒܪܢܫܐ ܬܘܝܠܗ ܩܛܪܘ، ܠܐ ܬܝܘ ܫܪܝܘܢܝܕܐ ܐܘ ܬܗܙܝܡܘ، ܐܘ ܥܪܘܩܘ، ܡܘ ܩܛܪܐ. ܟܠܙܡ ܒܝ ܕܘܟܬܘ ܡܓܪܒܬ ܫܘܪܬ ܐܘ ܩܛܪܐ. ܚܘܙܝ ܐܚܢܐ ܐܘ ܥܡܘ ܣܘܪܝܘܝܘ، ܗܫ ܡܝ ܒܕܐܝܐ ܕܘ ܡܝ ܓܠܡܘܝܢܐ ܐܘܪܝܦܝ، ܠܐ ܕܟܘܬ ܚܪܢܐ. ܚܘܙܝ ܕܦܝܫܝܢܐ ܒܬܘܪ ܥܒܕܝܢ. ܬܪܘ ܡܩܛܠܘ ܥܠ 5000 ܚܪܢܐ. ܡܐ ܦܐܫ ܒܬܪ ܡܐ ܦܠܓܕ ܡܠܝܘܢ ܥܡܘ ܣܘܪܝܘܝܘ ܕܩܛܝܠ ܒܘ ܙܒܢܘ ܕܘ ܣܝ ܦܐܫ ܥܠ 5000 ܐܢܝ. ܒܣ ܒܘ ܢܘܩܘܨܐ ܕܝܐ ܡܝܢܐ ܩܕ ܟܡܝܢܐ ܒܘ ܙܒܢܐ ܕܟܘܬܠܒܘ ܡܝܩܡ 40 ܫܢܝܐ ܟܬܘ ܒܝܬ ܩܘܣܛܢ 80 ܗܠ 120 ܒܘܬܐ ܗܘܐ ܒܣ، ܘܠܢܘܫܐ ܠܐ ܡܓܠܒܢ ܗܘܐ. ܐܕܝܐ ܡܝܢܐ ܩܕ ܚܫܒܝܢܐ ܒܬܪ ܡܐ 40 ܫܢܝܐ ܟܢ ܠܐ ܩܘܣܢܐ ܡܘ ܒܘܬܢ ܒܩܘܣܝܘܢܐ ܗܘܢ 1000 ܒܘܬܐ. ܐܢܐ ܩܘܢ ܟܡܫܢ ܪܘܚܝ، ܒܬܪ ܡܬܟܬܘ ܝܢܐ ܬܡܘ، ܡܬܠܐ ܗܘܝܢܐ ܦܠܓܕ ܡܠܝܘܢ، ܐܘ ܡܬܠܐ 300000 ܥܡܘ، ܒܬܪ ܡܐ 40 ܫܢܝܐ ܡܩܐ ܟܬܘܝܢܐ ܥܡܘ، ܬܡܘ ܟܬܘܝܢܐ ܒܡܠܝܘܢ ܒܬܘܪ ܥܒܕܝܢ. ܐܕܝܐ ܡܕܝܬ ܠܘ ܟܘܝܐ ܗܘܐ ܠܐ ܟܘܪܕܘܝܐ، ܡܕܝܬ ܟܘܝܐ ܗܘܐ ܕܣܘܪܝܘܝܐ. ܐܕܝܐ ܡܐ ܐܩܪܝܐ ܗܘܬ ܕܚܠܢ، ܟܠ ܟܬܘܢܐ ܒܝܕܘܬܝܢܐ. ܘܥܡܝܕܢ ܟܘܕܥܝܢܐ ܟܫܪܬܪ ܡܝܢܐ ܒܒܪܝܬܘ ܠܝܬܘ، ܐܚܢܐ ܢܩܘܬܐ ܟܡܓܕܝܢܐ ܟܡܝܢܐ ܐܚܢܐ ܟܫܪܬܪ ܡܐ ܝܘܕܘܝܢܐ ܒܫܘܓܠܘܢܐ. ܐܝ ܟܘܕ ܟܘܙܐ ܐܘ ܥܡܝܕܢ ܟܘ ܩܘܕܪ ܡܕܒܪ ܪܘܚܟ ܡܥܡܠܐ ܡܕܐ ܚܕܬܐ. ܒܣ ܐܝܢܐ ܩܕ ܟܘ ܥܘܠ ܟܘ ܡܝܬܘܩܘ ܡܕܐ، ܟܘ ܡܝܕܘܫ ܐܥܠܐ، ܟܘ ܛܘܪܐ ܐܘ ܡܕܐ ܘܕ ܡܥܡܠܐ ܒܫܢܐ، ܒܚܝܕܐ ܟܠܗ ܟܘ ܛܘܪܐ ܡܝ ܟܠܗ ܢܩܚܕܐ ܟܘ ܒܘܕܐ ܒܕܘܟܬܐ ܚܪܬܐ ܚܕܬܐ. ܡܐ ܐܘܟܐ ܐܚܢܐ، ܐܘܢܘ ܐܘ ܡܕܐ ܟܝܒܝ ܕܘܡܢ ܐܘ ܫܪܝܘܢܘ، ܟܕܐ ܒܠܟܐ ܠܐ ܬܝܘ ܛܘܕ، ܫܘܠܘܝܘ. ܐܝ ܟܢܘܝܬܝܕܝ ܐܘܢܘ ܛܘܬܪ ܡܕܢ ܐܓܠ ܘܢܐܝܕܢ ܟܬܢܐ ܒܠܒܢܢܝܘ ܘܒܥܝܪܩ ܣܬܐ ܒܬܘܪܟܝܐ ܣܬܐ ܫܘܠܘܝܘ ܟܝܒܝ ܡܓܓܢܐ ܒܠܟܐ ܐܫܓܠܝܬܐ ܣܬܐ. ܐܝ ܠܘ ܟܝܒܝ ܕܘܡܢ ܡܢ ܕܘܬܐ ܠܗܪܟܐ ܠܐܘܪܘܦܐ ܠܘ ܟܘܕܥܢ ܐܘܢ ܠܘ ܟܘܚܙܢ ܪܘܚܝ ܬܢܝܚܘܝܐ ܗܪܟܐ. ܠܐ ܬܝܘ ܠܘ ܐܝ ܕܘܟܬܝܕܝ ܘܠܝܒܝ ܒܚܝܕܝ ܐܘܢܘ ܦܨܝܚܘܝܐ ܣܬܐ ܗܪܟܐ. ܡܐ ܐܘܟܐ ܐܘܢܘ ܐܘ ܚܠܡܝܕܝ ܟܘܡܢ ܐܕܝܐ ܡܐ ܘܠܐ ܬܘܝܘ ܦܪܕܝܣ ܣܬܐ ܐܝ ܕܘܟܬܘ ܕܠܘ ܝܘ ܐܝ ܕܘܟܬܘ ܕܚܐ، ܕܘ ܥܦܪܐ ܕܚܐ، ܘܐܬܪܐ ܕܚܐ، ܛܥܡܘ ܠܝܒܐ. ܐܢܐ ܩܘܢܘ ܐܘ ܫܪܝܘܢܘ ܕܟܝܬܘ ܟܝܒܝ ܕܘܡܢܘ ܠܐ ܐܩܪܝܬܝܕܝ ܠܘ ܥܡܝܕܢ ܕܠܒܢܢ ܣܬܐ ܐܓܠܒܘܝ، ܘܕܘ ܥܝܪܩ ܣܬܐ، ܬܘܪܟܝܐ ܣܬܐ. ܚܘܙܝ ܕܦܝܫܘܬܐ ܒܝ ܕܘܟܬܝܟܘ، ܒܝ ܕܘܟܬܘ، ܒܣܘܪܝܐ، ܫܢܝܐ ܛܘܬܪ ܗܘܐ. ܗܪܟܐ، ܐܫ ܡܘܪܚ ܠܝ ܐܫܓܠܝܐ ܣܬܐ، ܒܣ ܡܘܪܚܢܐ. ܐܬܢ ܓܠܒܐ ܓܠܒܘܝ ܚܙܠܢ ܐܬܢ ܠܐܠܡܢܝܐ ܣܬܐ. ܒܣ ܟܘ ܚܘܙܝܢܐ ܐܕܝܐ ܡܐ ܡܢ ܚܝ ܟܘ ܥܝܫܝ ܒܐܠܡܢܝܐ. ܚܫܒܘܢܝ ܟܝܬܘ ܡܠܝܘܢܐ ܗܪܟܐ، ܠܝܬܘ ܡܠܝܘܢܐ ܗܪܟܐ. ܗܪܟܐ ܣܬܐ ܒܐܝ ܕܪܒܐ ܚܘܕ ܒܠܒܢܢ ܐܝܢܐ ܩܕ ܡܠܢ ܐܝ ܟܝܢܘܬܐ ܕܘ ܥܡܝܕܢ ܒܠܒܢܢ، ܒܒܝܪܘܬ ܐܝ ܕܪܒܘܝܘ. ܐܝ ܥܣܩܘܬܐ ܕܟܘܓܪܫܝ. ܐܗܐ ܕܪܡܘܢܐ، ܠܐ ܐܝܬܢܐ ܕܪܡܘܢܐ ܬܢ، ܒܣ ܒܠܟܐ ܡܩܦܢ ܫܘܓܠܘܢܐ ܣܐ، ܒܣ ܒܝ ܡܕܝܢܬܘ، ܠܘܓܠ ܕܝ ܡܕܝܢܬܘ ܟܝܬܘ ܫܘܓܠܘܢܐ ܬܡܘܢܐ. ܐܘ problem ܟܬܐ ܡܓܕܘܒܐ ܐܝ ܟܪܝܘ، 2000 ܕܘܠܪ̈ܐ، 700، 800 ܕܘܠܪ̈ܐ. ܕܐܬܠܘܬܣ ܐܕܝܘܡܐ ܐܘ ܥܡܐ ܗܢܝ ܕܟܬܝܘ ܬܡܘ، ܟܠܐ ܟܠܗ ܟܘܚܘܪ ܐܦܐ، ܥܝܢܘ ܥܘܓܬܘ ܟܘܡܐ ܕܘ ܫܘܓܠܘ، ܟܘܡܐ ܕܝܐ ܒܘܬܐ ܝܕܢ، ܩܝ ܐܬܢ ܠܐܪܟܐ، ܝܥܢܝ ܟܘܚܝܪܝ ܐܦܐ ܥܝܢܘ ܠܘ ܬܘܬܘ. ܐܕܝܘܡܐ ܒܐܠܡܢܝܐ ܣܬܐ ܓܕܘܬܐ ܚܫܐ ܐܓܘ ܠܘ ܠܫܘܢܘ، ܠܘ ܬܡܝܕܐ، ܒܥܘܡܪܘ 30، 40 ܫܢ̈ܐ، ܡܝܟܐ ܟܦܪܡܐ، ܡܩܝܙܠܗ 1300، 1400، 1500 ܐܘܪܘܬ، ܓܕܘܒܐ 1000 ܐܘܪܘܬ ܟܪܝ ܒܝܬܘ. ܐܢܐ ܩܘܢܘ ܟܡܫܪܢ ܪܘܚܝ، ܐܝܡܐ ܗܢܘ ܟܡܩܡ ܪܘܚܝ، ܐܝܡܐ مشكل ܟܡܕܒܪ ܪܘܚܝ، ܡܓܕ ܩܘܕܪ ܕܘܒܐ ܠܐܢܐ ܥܡܝܕ̈ܐ. ܒܣ ܐܕܝܘܡܐ ܡܘܟܐ ܟܘܡܢܘ، ܐܚܢܐ ܚܘܙܝ ܕܝܠܦܝܢܐ ܐܘ ܥܡܘ ܣܘܪܝܝܘ، ܗܘ ܥܪܩܝܢܐ ܡܐ ܩܛܪ̈ܐ ܕܟܬܠܢ ܒܝ ܕܘܟܬܘ. ܚܘܙܝ ܡܓܪܒܝܢܐ ܐܚܢܐ ܐ ܩܛܪ̈ܐ ܕܟܬܠܢ ܒܝ ܕܘܟܬܘ ܕܟܬܢܐ ܫܘܪܝܢܢܝ. ܐܕܝܘܡܐ ܟܘܚܘܙܝܢܐ ܚܘܪ ܥܕܘ، ܡܛܝܢܐ ܠܒܘܠܝܢܐ ܗܠ ܡܝܩܡܐ 15 ܫܢ̈ܐ ܡܝܢܐ تلفزيون ܚܠܡܘܝܘ، ܚܠܡܘܝܘ، ܚܠܡܘܝܘ. ܐܕܘܪ ܐܦܬܚܝ تلفزيون. ܡܚܘܠܐ ܠܢ ܝܘܡܐ ܐܦܬܘܚܘ ܕܐ تلفزيون، ܗܘܝ ܡܝܕܐ ܫܢܝܢܐ غلبة normal. ܐܚܢܐ ܡܝܢܐ، ܝܘ ܐܝܡܐ ܟܬܝܠܢ عسكر، ܢܛܘܪ̈ܐ، فلان ܡܝܕܝ ܐܘܙܝܢܐ ܠܘܕܝܕ، ܡܚܡܢ ܐܘ ܥܡܘ، ܘܥܡܝܕܢ، ܘܥܡܝܕܢ، ܠܐ ܬܝܘܠܝܦܘ ܠܐ ܡܝܕܘܢܢ ܟܘܚܘܙܝܢܐ ܐܕܝܘܡܐ ܦܪ ܣܘܪܝܐ، ܢܩܚܝܬܘ، ܐܘܢܘ ܟܡܢܘ ܟܠ ܢܛܘܪܘ. ܓܡܪܐ ܐܝܢܐ ܓܒܘ ܬܘܝܐ ܡܢ ܫܘܬܘܣܐ، ܟܠ ܢܛܘܪܘ، ܡܘܕ ܐܘܙܝܢܐ ܠܘܕܝܕ، ܡܚܡܐ ܐܘ ܥܡܝܕܢ، ܬܝܚܐ ܐܝܒܗ ܟܠܘ ܡܥܘܢ ܡܥܕܪܣܐ. ܐܕܝܘܡܐ ܦܐܫ ܟܘܚܘܙܝܢܐ، ܐܕܝܘܡܐ ܦܐܫ ܐܘ ܥܡܝܕܢ ܒܣܘܪܝܐ ܗܝܕܝ ܗܝܕܝ ܟܠܟܘ ܡܘܕ ܐܘܙܝܢܐ ܠܘܕܝܕ، ܘܠܐ ܬܝܘܠܘ ܚܛܝܬܘ ܣܝܕܢܐ ܐܘ ܦܛܪܝܪܟܘ ܣܡܠܘ ܡܝܕܢܘ، ܡܢ ܡܘܕ ܙܝܢܘ ܠܝܕܐ ܕܡܚܡܐ ܐܝܩܪܬܝܕܐ ܘܒܝܬܝܕܐ، ܐܢܐ ܥܡܝܕܐ ܗܢܘ ܐܘ ܫܪܦܝܕܐ ܐܘ ܢܡܘܣܝܕܐ. ܡܢ ܕܠܘ ܣܡ ܡܝܕܢܘ، ܠܐ ܬܠܝܠܘ ܢܡܘܣ ܠܘ ܫܪܦ، ܗܢܘ ܫܘܠܘ ܝܣܝ. ܐܢܐ ܩܚܢܐ ܕܟܘܚܘܙܝܢܐ ܣܐ ܐܕܝܘܡܐ ܐܘ ܥܡܐ ܗܢܘ، ܦܐܫ ܐܘ ܥܡܝܕܢ ܟܠܟܘ ܩܘܝܡ ܣܘܪܝܐ ܗܬܐ ܐܘ ܫܘܠܝܕܐ، ܟܡܓܪܒ ܕܫܘܪܐ ܐܘ ܩܛܪܘ ܕܟܬܠܝ، ܠܘܓܠ ܒܝ ܕܘܟܬܘ ܕܟܬܝܘ، ܘܗܢܘ ܡܝܕܐ ܕܟܘ ܡܦܨܚ ܗܝܘ. ܐܘ ܥܡܘ ܕܥܪܩ ܡܕܟܘܬܢܝ، ܐܝܕܢ ܬܘܝ ܐܡܟܘܢ ܝܩܪܝ ܬܝܕܝ ܐܝܠܐ ܕܘܥܪ ܠܝ ܕܘܟܬܘ ܕܟܬܝܘ، ܬܘܬܪܝܘ. ܕܡܚܡܐ ܪܘܚܐ ܬܡܘ، ܬܘܬܪܝܘ. ܒܫܘܠܘ ܗܪܟܐ ܒܐܘܪܘܦܐ، ܠܐ ܬܠܢ مستقبل ܕܘܬܐ. ܒܫܘܠܘ ܗܪܟܐ ܐܕܝܘܡܐ ܟܘܚܘܙܝܢܐ، ܐܕܝܘܡܐ ܚܘܪ ܒܐܠܡܢܝܐ، ܡܬܠܘܟ ܕܘܡܢܘ. ܡܢ ܟܘܒܝܠܢ garantie ܗܠ ܕܦܘܫܠܢ ܝܘ ܐܠܡܢܝܐ؟ ܡܢ ܟܘܒܝܠܢ ܐܘ garantie ܝܢܐ؟ ܕܐܕ ܐ ܫܘܓܠܢ ܬܪܘ ܠܘ ܡܠܟܝ ܒܐܠܡܢܝܐ، ܐܝܢܐ ܩܐ ܟܘܒܥܢ ܕܘܕܥܢܘ، ܠܘ ܡܝܕܚܢܐ ܥܠ ܦܠܛܝܢܐ ܒܬܪ ܕܘ ܡܕܝ، ܒܣ ܐܘ ܐܠܡܢ، ܐܝ ܕܪܒܐ ܟܚܘܪ ܐܝܒܢ. ܟܘܡܐ ܕܥܝܢܘ ܚܘܕ ܒܝܪܘܬ ܕܚܙܝܠܢ. ܥܝܢܘ ܥܘܓܬܘ. ܟܘܡܐ ܕܐ ܫܘܓܠܢܝܕܝ، ܟܘܡܐ ܕܐܘ ܒܝܬܝܕܝ، ܘܗܢܝ ܡܟܘ ܣܝܡܝ ܐܪܟܝ. ܝܐ ܐܝܟܢܝܘܬܐ ܕܐܘܪܘܦܐ ܕܚܘܪܘ، ܐܚܢܐ ܠܐ ܡܟܣܝܡܝܢܐ، ܡܟܬܘܝܡܝܢܐ. ܘܓܘ ܡܩܡܘܝܐ ܟܘܝ ܥܠ ܢܘܟܪܘܝܐ، ܐܚܢܐ ܣܢ ܢܘܟܪܘܝܐ ܝܢܐ ܒܘܪܝܦܝ. ܘܐܚܢܐ ܗܡܐ ܟܠܐ ܐܡܐ ܐ ܬܘܪܟܝܬܐ ܬܘܪܟܝܐ. ܐ ܟܘܪ ܟܢ ܒܡܠܝܘܢܝܢܐ. ܐܚܢܐ ܐ ܥܡ ܐܚܢܐ ܟܘܬܐ ܟܠܗ ܥܦܪܘ. ܐܚܢܐ ܟܢ ܒܪܒܙܝܢܐ ܒܒܪܝܬܢܐ ܐܘ problem. ܐܝܢܐ ܩܕ ܐܘ problem، ܐܝܢܐ ܩܕ ܐܘ ܩܛܥܘ ܕܥܘܢ ܡܝܒܪ ܟܠ ܚܕ، ܟܠ ܥܘܢ ܕܙܠ ܕܘܟܬܘ، ܐܘ ܪܘܥܝܘ ܐܢܐ ܩܐ ܕܪܒܘ ܡܠܡܐ ܠܚܕܘܕܐ. ܐܝ ܕܪܒܘ. Problem ܡܕܢ، ܦܠܓܝܢܐ ܐܙܠ ܐܘܣܬܪܠܝܐ، ܦܠܓܝܢܐ ܠܐܘܪܘܦܐ، ܦܠܓܝܢܐ ܠܐܡܪܝܟܐ. ܐܢܐ ܟܠܢ ܟܬܠܢ ܒܝ ܕܘܟܬܘ ܟܬܘܝܠܢ ܩܛܪܝ، ܘܠܐ ܬܢܐ ܐܫܡܘ، ܒܣ ܐܝ ܕܪܒܘ ܟܚܘܙܝܢܐ ܙܒܢܘ ܚܕܘܕܐ، ܓܠܝܡܝܢܐ ܚܕܘܕܐ، ܩܘܕܝܢܐ ܡܚܡܝܢܐ ܚܕܘܕܐ. ܡܘܚܐ ܐܚܢܐ، ܟܠܘܡ ܐܘ ܣܒܪܝܕܢ ܠܘ ܩܛܥܝܢܐ ܠܗ، ܡܘܚܐ ܢܘ ܒܘܪܢ ܝܘ ܡܘܚܐ ܟܘܡܢܘ، ܟܘܠܘܙܡ ܐܚܢܐ ܐܘ ܡܓܪܒܝܢܐ ܐܘ ܗܡ ܐܝ ܥܝܬܝܕܢ ܣܡ ܟܠܢ. ܐܘ ܒܝܢܐ moral ܠܘ ܥܡܝܕܢ ܦܘܫ ܒܝ ܕܘܟܬܘ ܕܟܬܝܘ. ܡܚܝܨܝܢܐ ܥܡܢܝ ܠܘ ܟܒܥܝܢܐ ܕܘܬܐ ܐܘ ܥܡܝܕܢ ܓܘܪܫܝ ܠܐܪܟܐ ܒܣ ܬܪܘ ܡܥܘܢܝ ܠܗ ܬܡܘ. ܬܪܘ ܗܢܘ ܡܚܡܢ ܠܗ ܬܡܘ. ܦܘܫ ܒܘ ܐܬܪܝܕܐ. ܡܛܝܢܐ ܠܚܪܘܝܬܐ ܕܬܚܪܣܬܝܕܢ ܗܝܕܝ ܗܝܕܝ، ܚܘܪܘ ܝܘܣܦ ܟܡܕܡܬ ܡܝܕܐ ܚܪܘܝܘ. ܘܡܝܕܐ ܕܟܘܒܥܢܘ ܕܘܡܢܘ، ܬܘܕܝ غلبة ܠܘ ܚܝܘܕܘ ܣܘܪܝܝܘ ܕܐܠܡܢܝܐ ܕHSA ܕܡܦܬܟܠܗ ܒܗܘܚܐ ܡܣܩܬܘ، ܒܗܘܚܐ ܟܡܦܢܝܐ ܠܫܢܝ ܡܥܕܪܘܢܘܬܘ. ܒܫܘܪܘ ܥܡܝܕܢ ܣܢܝܩܘܝܘ ܒܘ ܐܬܪܘ. ܝܥܢܝ ܕܒܥܐ ܒܠܒܢܘܢ، ܕܒܥܐ ܒܣܘܪܝܐ، ܕܒܥܐ ܒܥܝܪܩ، ܕܒܥܐ ܒܬܘܪܟܝܐ، ܒܦܠܩܝ ܕܘ ܐܬܪܘ ܟܠܗ. ܝܥܢܝ ܐܚܢܐ ܟܠܘܙܡ ܕܘܕܥܝܢܐ ܒܝ ܡܥܕܪܘܢܘܬܘ ܢܘܫܝܬܘ ܠܐ ܝܒܢ ܡܚܠܨܝܢܐ ܐܘ ܥܡܝܕܢ. ܘܠܐ ܝܒܢ ܣܬܢܝ ܡܣܘܥܝܢܐ ܐܘ ܥܡܝܕܢ ܕܡܓܠܒܐ ܠܗ ܟܠܗ. ܒܣ ܒܘ ܢܘܩܘܣܘ، message ܝܘ، signal ܝܘ، ܕܐܚܢܐ ܕܠܘ ܛܥܝܢܐ ܠܟܘ، ܒܗܘܢܝܢܐ ܗܬܘ، ܒܘܠܝܢܐ ܗܬܘ، ܟܡܦܬܟܪܝܢܐ ܐܝܒܝܟܘ، ܟܡܥܕܪܝܢܐ ܠܟܘ ܒܘ ܡܝܕܐ ܕܐܘܬܐ ܡܝܢܝܢܐ. ܒܣ ܐܢܘ ܟܠܗ ܣܬܐ ܠܐ ܬܝܘ ܫܪܘܝܐ ܚܕܘ ܫܘܠܘ ܕܡܝܩܪܘ ܣܠܝܡܢ ܕܡܫܝܐ ܠܗ. ܝܥܢܝ ܐܚܢܐ ܐܘ ܥܡܝܕܢ ܟܙܡܢܐ ܫܪܘܝܘ ܕܟܬܝܘ سياسي. ܘܫܪܘܝܘ سياسي ܣܬܢܝ ܕܩܬܠܗ statut، ܕܩܬܠܗ ܡܘܕܝܘܢܘܬܘ، اعتراف ܒܙܕܩܐ ܐܘܡܬܘܝܐ ܘܡܪܕܘܬܘܝܐ ܕܟܬܠܗ. ܠܫܢ ܐܘ ܡܝܕܢܘ ܣܬܢܝ ܟܠܘܙܡ ܐܓܘܢܘ، ܝܥܢܝ ܐܚܢܐ ܕܠܘ ܒܝܢܐ ܐܓܘܢܘ، ܝܥܢܝ ܡܩܕ ܡܫܓܘܢܝܢܐ، ܡܩܕ ܣܝܡܝܢܐ ܥܠ ܚܠܝܘܝܘ. ܝܥܢܝ إنسان ܕܘܡܪ ܟܬܠܝ ܐܬܪܘ، ܟܠܘܙܡ ܕܘܕܥ ܣܬܐ ܟܠܘܙܡ ܕܘܒܐ ܐܓܘܢܘ ܠܫܢ ܐܘ ܐܬܪܘ. ܠܫܢ ܕܐܘܒܐ ܐܓܘܢܐ ܠܘ ܐܬܪܐ ܘܟ ܠܙܡ ܕܡܚܬ ܠܩܘܠ ܥܝܢܐ ܕܐܘܒܐ ܣܗܕܘܬܐ ܣܬܐ، ܕܐܘܒܐ ܣܗܕ̈ܐ ܣܬܐ، ܕܐܘܒܐ فداكارية ܣܬܢܐ. ܒܣ ܐܢܐ ܩܐ ܐܘ ܡܝܕܢܐ ܗܫ ܠܬܝܘ ܩܪܝܚܐ ܓܒܝܢܐ، ܚܕ ܓܒܐ ܘܫܘܬܘܣܐ ܣܬܢܐ ܥܡ ܚܒܘܠ، ܟܝܬܘ ܗܢ ܓܒܐ ܘܫܘܬܘܣܐ ܕܘ ܥܡܝܕܢ، ܕܟܩܘܪܢ ܒܐܘܡܬܢܝܘܬܐ ܘܒܐܬܪܢܝܘܬܐ ܘܒܡܬܢܝܘܬܐ، ܥܡ ܚܒܘܠ غالبا ܪܚܘܩܐ ܝܢܐ ܡܐ ܚܒܪ̈ܐ ܕܟܡܣܬܥܡܠܝ. ܝܥܢܝ ܠܬܐ ܗܝܡܢܘܬܐ ܒܘ ܐܬܪܐ، ܒܣ ܠܟܐ ܒܥܝ ܕܐܒܢ ܐܓܘܢܐ ܣܬܢܐ، ܘܠܟܐ ܒܥܝ ܕܐܒܢ فداكارية ܣܬܢܐ، ܘܟܒܥܝ ܐ ܟܘܪܕܝܐ ܕܟܬܢܐ ܛܡܐ ܟܠܗ ܢܦܩܝ ܡܝ ܛܡܐ، ܘܐ ܥܪܒܝܐ ܕܟܬܢܐ ܛܡܐ ܢܦܩܝ ܡܝ ܛܡܐ، ܘܐ ܬܘܪܟܝܐ ܕܟܬܢܐ ܛܡܐ ܢܦܩܝ ܡܝ ܛܡܐ، ܓܙܢܝܘ ܚܕ ܪܚܐ ܪܚܐ، ܓܙܢܝܘ ܪܟܒܝ ܕܘܥܪܝ ܠܒܝܬ ܢܗܪܝܢ. ܝܥܢܝ ܐܚܢܢ ܟܠܙܡ ܕܠܐ ܛܥܝܢܐ، ܐܚܢܢ ܐܕܝܘܡܐ ܒܥܝܢܐ ܠܐ ܒܥܝܢܐ ܗܘܝܢܐ ܥܡܐ ܬܚܬ ܝܪܥܐ. ܟܘܢܐ ܩܐ ܟܡܫܓܘܠܝܢܐ ܡܘ مكتب ܙܒܢܐ. ܟܡܝܢܐ ܟܬܠܢ مكتب ܙܒܢܐ 7000 ܐܫܢ̈ܐ، 5000 ܐܫܢ̈ܐ، ܫܪܪܘܝܐ، ܙܘܓ ܡܫܝܠܘ ܠܚܕ ܟܘܪܕܘܝܐ، ܡܫܝܠܘ ܠܚܕ ܬܘܪܟܘܝܐ، ܠܚܕ ܥܪܒܘܝܐ، ܕܐܡܪ ܗܬܘ ܗܘܝܬܘ ܥܡܐ ܬܚܬ ܝܪܥܐ، ܗܬܘ ܗܘܝܬܘ ܥܡܐ ܕܘ مكتب ܙܒܢܐ، ܗܬܘ ܗܘܝܬܘ ܥܡܐ ܩܒܝܪܐ، ܠܬܟܘ ܕܘܟܬܐ ܗܪܟܐ. ܥܠ ܝܪܥܐ ܠܬܠܢ ܕܘܟܬܐ. ܬܚܬ ܝܪܥܐ ܝܢܐ، ܒܣ ܥܠ ܝܪܥܐ ܠܬܠܢ ܕܘܟܬܐ. ܘܬܚܬ ܝܪܥܐ ܟܚܝܪܬ ܡܕܐ ܚܕܘ مكتب ܙܒܢܐ، ܠܟܡ ܩܦܬ ܠܘ ܬܘܪܟܘܝܐ ܘܠܘ ܥܪܒܘܝܐ ܘܠܘ ܟܘܪܕܘܝܐ ܛܡܐ، ܒܣ ܐܕܝܘܡܐ ܥܠ ܝܪܥܐ ܗܢ ܝܢܐ. ܘܚܕ ܡܪܐ ܝܠܗ سيدنا ܐܘ ܦܛܪܝܪܟܐ ܣܬܢܐ ܒܝܬܘܬܐ ܕܗܘܝ ܠܗ ܥܡ ܠܐܦܪܘܦ. ܐܡܪ ܝܥܢܝ ܡܘܟ ܡܦܬܟܪܝܬܘ ܐܕܝܘ ܥܠܝ مسألة ܕܝ ܓܘܙܪܬܐ، ܡܘ ܓܕܘܐ، ܐܘ ܕܥܬܝܕ ܕܘ ܥܡܐ، ܐ ܡܫܝܚܘܝܐ ܡܘ ܓܕܘܐ، ܐܡܪ ܐܘ ܚܕ ܟܬܝܘ ܥܠ ܝܪܥܐ ܗܝ ܓܡܩܪܪ. ܝܥܢܝ ܐܚܢܢ ܐܕܝܘܡܐ ܕܠܐ ܗܘܝܢܐ ܛܡܐ ܥܠ ܝܪܥܐ، ܐܝܢܐ ܩܕ ܕܘܬܢ ܕܡܩܪܝ ܥܠ ܐܘ مستقبل ܕܝ ܓܘܙܪܬܐ، ܐܘ ܕܒܝܬ ܢܗܪܝܢ، ܐܘ ܕܣܘܪܝܐ، ܐܘ ܬܘܪܟܝܐ، ܬܘܪ ܥܒܕܝܢ، ܐܚܢܢ ܕܠܐ ܗܘܝܠܢ ܢܘܫ̈ܐ ܛܡܐ ܕܡܫܓܘܠܝ، ܗܢ ܓܡܩܪܝ ܚܕܘ ܡܕܐ ܕܗܢ ܟܒܥܝ. ܡܘܚܐ ܐܚܢܢ ܐܘܠܨܘܝܐ ܠܫܢܐ ܝܢܐ، ܐܝ ܓܘܠܘܬܐ ܠܬܝܘ ܟܪܐ. ܐܝ ܓܘܠܘܬܐ ܒܠܟܐ ܠܫܢ ܙܒܢܐ ܓܝܟܝܓܝ ܟܒܥܝ ܐܘ ܥܡܝܕܢ ܡܚܡܐ ܪܘܚܗ، ܒܣ ܢܩܚܝܬܐ ܟܠܙܡ ܕܘܥܪ ܠܝ ܝܪܥܝܕܗ، ܠܝ ܕܘܟܬܝܕܗ. ܗܝ ܠܟ ܕܘܥܪ ܒܣ ܒܘ ܢܘܩܘܣܐ ܟܠܙܡ ܕܡܫܓܥ، ܕܡܥܕܪ ܗܢܝ ܕܟܬܢܐ ܕܥܘܪܐ، ܗܢܝ ܕܟܘܒܢ ܐܓܘܢܐ ܠܫܢ ܝܪܥܝܐ، ܕܠܐ ܡܣܟܪܝܢܐ ܠܗ، ܕܠܐ ܗܘܝܢܐ ܥܡܐ ܛܡܝܪܐ ܬܚܬ ܝܪܥܐ. ܚܒܪܐ ܨܠܝܒܐ، ܟܡܘܢܬ ܣܬܢܐ ܟܬܒܘܠܘܟ، ܟܡܫܝܠܢ ܘܠܘܟ ܣܬܢܐ ܫܒܘܠܐ، ܟܬܟܘܢ ܬܪܡܝܘܬܐ ܩܡܘܬܝܟܘܢ ܒܫܟܠܢܐ، ܘܐܝܕܐ ܟܬܠܘܟ ܡܕܐ ܚܪܘܝܐ ܕܒܕܡܬ ܠܗ. ܒܘ ܐܚܢܢ ܕܝ ܩܡܦܢܝܬܐ ܕܒܕܝܠܢ ܕܝ ܡܥܕܪܘܢܬܐ ܕܘ ܥܡܝܕܢ ܬܡܐ ܐܚܢܢ ܡܝܢܐ ܡܣܝܡܝܢܐ ܩܡܦܢܝܐ، ܐܚܢܢ ܬܡܐ ܡܥܘܢܝܢܐ ܡܥܕܪܝܢܐ ܐܘ ܥܡܝܕܢ ܕܘܬܐ ܡܝܢܢ. ܘܬܡܡ ܝܐ، ܒܣ ܐܚܢܢ ܡܚܣܠܢ ܬܡܐ ܦܪܩܠܢ ܟܠܙܡ ܐܝ ܩܡܦܢܝܬܐ ܡܝܕܘܡܐ. ܘܟܝܬܘ ܣܢܝܩܘܬܐ ܕܘ ܡܝܕܢܐ ܩܕ ܡܝܩܪܐ ܕܝܘܣܦ ܣܬܕ ܡܠܐ ܐܡܪ ܐܝ ܣܢܝܩܘܬܐ ܕܐ ܕܪܡܘܢܝ، ܐܝ ܣܢܝܩܘܬܐ ܕܐ ܟܪܬ ܟܘܡܝܬܐ ܬܡܐ ܕܘ ܥܡܝܕܢ. ܗܝ ܬܡܘܢܝ، ܠܐ ܒܢ ܕܡܝܢܐ ܢܩܝ ܢܦܝܩܘܬܐ ܡܝ ܕܘܟܬܐ ܚܘܙܝ ܕܠܘ ܦܝܫܝܐ ܒܕܘܟܬܐ، ܒܣ ܟܠܗ ܡܥܘܢܝܢܐ ܗܠ ܕܘܬܐ ܡܝܢܢ. ܡܘܚܐ ܐܝ ܩܡܦܢܝܬܢ ܓܕ ܓܡܕܘܡܝܢܐ ܠܗ ܗܠ ܕܘܬܐ ܡܝܢܢ، ܘܡܓܪܒܝܢܐ ܠܗ ܒܣ ܡܘ ܥܡܝܕܢ ܣܬܐ ܗܫ ܡܥܠܝܡܝܢܐ. ܓܪܒܝܢܐ ܡܫܘܬܘܣܬ ܘܟܘܙܐ ܕܥܡ ܐܚܪܢ ܣܬܐ ܬܘܠܢ ܡܥܘܢܘܢܐ ܠܝ ܡܥܕܪܘܢܬܐ ܕܘ ܥܡܝܕܢ ܬܡܐ. ܘܬܡܐ ܒܠܒܢܢ ܣܬܐ ܒܝ ܗܘܝܠܢ ܐܣܘܪܐ ܐܘ ܬܘܝܘܬܐ ܥܡ ܫܘܬܘܣܬܐ ܡܫܚܠܦܐ ܕܘ ܥܡܝܕܢ ܚܘܕܝ ܘܙܪܬܐ ܣܘܪܝܝܬܐ ܒܘ ܡܫܬܠܢܘܬܐ ܡܝܩܪܐ ܚܒܝܒ ܐܦܪܝܡ، ܕܐܚܢܢ ܡܕܠܢ ܐܪܢ ܝܕܝ. ܐܘܫ ܡܘ ܗܝ ܣܬ ܩܕܪ ܡܐ ܚܟܝܠܢ ܐܘܚܐ ܥܠ ܦܠܚܘܢܝܕܐ ܬܡܐ، ܥܝܢܝ ܕܡܠܐ ܐܝ ܥܣܩܘܬܐ ܕܟܝܬܘ ܗܪܟܐ ܐܓܠ ܘܢܝܕܢܝ. ܥܡ ܡܘ ܚܝܘܕܐ ܐܘܡܬܐ ܟܠܕܘ ܬܡܐ ܣܬ ܗܘܝܠܢ ܡܟܘܢܐ ܕܩܘܕܝܢܐ ܬܡܐ ܣܬ ܐܣܡܐ ܡܝܕܝܢܐ ܐܪܢ ܝܕܝ ܕܬܘܝܢܐ ܗܢܟ ܣܬ تقريبا ܥܝܢܝ ܚܛܪ ܟܢܬܐ ܚܘܕ ܐܚܢܢ ܘܥܡ ܣܘܪܝܝܐ ܬܡܐ. ܝܐ ܬܘܝܢܐ ܟܡܩܕܡܢܐ ܬܘ ܕܘܬܐ ܠسيدنا ܐܘ ܦܛܪܝܪܟܝܕܢ ܡܘܪܢ ܡܘܪ ܐܝܓܢܬܝܘܣ ܐܦܪܝܡ ܬܪܝܘܢܐ ܕܡܣܬܩܒܠ ܠܢ ܬܡܐ، ܬܡܐ ܕܐܚܢܢ ܣܬ ܐܫܡܐ ܕܪܫܠܢ ܐܝ ܙܒܘܬܐ ܕܘ ܥܡܝܕܢ. ܕܗܝ ܣܬ ܠܬܝܘ ܬܢܝܚܘܝܐ. ܠܬܝܘ ܬܢܝܚܘܝܐ ܒܝܝ ܟܢܘܝܬܐ ܕܘ ܥܡܝܕܢ ܟܘܡܪ ܐܝ ܕܪܒܐ ܒܙܒܢܐ ܗܘܚܐ ܡܝܪܘܬܐ. ܐܝ ܕܪܒܐ ܐܫ ܟܝܬܘ ܐܫ ܥܡ ܦܪܨܘܦܐ ܒܝܢ ܐܘ ܥܡܝܕܢ ܟܡܫܝܠܝ ܥܠ ܡܚܬܝ ܫܪܛܐ ܕܡܝܕܘܢܐ ܒܛܝܠܐ، ܟܘܢ مانع ܕܝ ܚܕܘܝܬܐ ܕܘ ܥܡܝܕܢ، ܟܘܢ مانع ܐܕܝܘܡܐ ܕܘ ܥܡܢܐ ܐܫܡܐ ܕܡܝܥܕܪ ܐܘ ܕܡܝܚܡܐ ܒܕܘܟܬܐ ܕܟܬܝܘ ܬܡܐ. ܥܡ سيدنا ܚܣܘ ܓܘܪܓ ܣܬܐ ܩܕ ܝܬܘܝܢܐ ܥܡܝ، ܡܣܬܩܒܠܢ ܬܘܕܝ ܐܝܠܗ ܣܬܐ ܬܡܐ، ܡܕܠܢ ܐܘܪܢ ܝܕܐ ܣܬܐ ܬܡܐ. ܩܕܪ ܗܝ ܣܬܐ ܡܚܟܝܠܢ ܐܘܚܐ ܟܪܝܘܝܬ. ܝܥܢܝ ܐܪܢ ܟܘ ܡܬܩܢܐ ܕܫܘܬܘܣܬܐ ܐܘ سيدنا ܐܘ ܦܛܪܝܪܟܐ ܚܙܐ ܟܠܗ ܐܙܢ ܥܝܢܝ ܚܪܢܝܐ ܘܥܝܢܝ ܦܪܘܒܠܡܐ ܕܥܝܢܝ ܩܛܪܐ ܟܝܬܘ ܬܡܐ. ܥܠܬܐ ܡܘܚܐ ܐܚܢܢ ܡܚܣܢ ܒܪܘܚܢܐ ܬܡܐ ܥܡ ܝܘܣܦ ܣܘܡܢ ܝܘܣܦ normal، ܕܠܐ ܡܕܘܡܝܢܐ ܒܩܡܦܢܝܬ̈ܐ ܟܘܚܘܛܝܢܐ، ܦܘܕܐ ܟܘܣܝܡܝܢܐ، مجبور ܟܠܘܡ ܐܫܡܐ مادام ܐܘ ܥܡܝܕܢ ܡܠܐ ܟܒܥܝܢܐ ܟܝܬܘ ܣܢܝܩܘܬܐ، ܟܒܥܝܢܐ ܕܡܥܘܢܘܬ ܠܢ، ܟܒܥܝܢܐ ܗܪܟܐ ܕܠܘ ܛܘܥܘܬ ܠܢ. ܡܘܩܐ ܗܬܐ ܐܚܢܐ ܡܠܢ ܡܝܢܐ ܢܩܝܘ ܚܝܪܝܢܐ مجبور ܟܠܘܡ ܣܝܡܝܢܐ ܙܢܘ ܠܝ حركة ܒܘ ܢܘܩܙܘܟ ܕܚܘܝܘܕܘ، ܘܡܕܘܬܐ ܡܝܢܢ ܕܗܘܝܢܐ ܡܥܘܢܢܘ ܠܘ ܥܡܝܕܢ ܬܡܐ. ܗܝ ܐܘܢܘ ܥܠ ܐܘ ܡܝܕܢ ܕܫܓܠ ܗܘܐ ܠܝ ܒܘܕܝܐ ܣܬܐ، ܚܘܪܘ ܫܡܝܪܡ. ܡܛܝܢܐ ܠܒܘܠܝܢܐ ܐܘ ܥܡܝܕܢ غلبة ܢܩܘܬܐ ܟܡܩܫܡ ܒܟܡܝ. ܡܫܘܥ ܠܘܟ ܡܕܘܬܘ ܥܦܪܘ، ܡܫܘܥ ܠܘܟ ܕܟܬܟܘ ܚܠܡܐ ܗܪܟܘ ܬܡܐ، ܒܣ ܐܘܢܘ ܟܒܥܢ ܐܫܡܐ ܡܚܣܢ ܢܩܘܬܐ ܐܘ ܥܡܝܕܢ ܣܬܐ. ܐܘ ܡܕܐ ܠܬܝܘ صعبܘ، ܐܚܢܐ ܝܢܐ ܩܕ ܒܥܝܢܐ. ܐܚܢܐ ܕܒܥܝܢܐ. ܩܐ ܝܢܐ ܩܕ ܗܘܝ ܩܪܘܒܘ، ܐܕܝܐ ܡܓܪܘܚܐ ܕܒܩܪܒܢܘ. ܩܐ ܟܡܐ ܣܠܡܬ ܪܘܚܘܟ direct ܕܡܬܘܟܬ ܠܫܢܙܐ ܘܟܡܓܪܒܬ ܚܪܩܬ، ܕܡܓܪܒܬ ܡܚܠܨܬ ܪܘܚܘܟ. ܚܪ ܐܕܝܐ ܒܬܪ ܡܘܣܝܦܘ، ܡܢ ܗܝ ܒܬܪ ܡܘܣܝܦܘ، ܒܬܪ ܡܩܛܝܠ ܦܠܓܕ، ܟܡܝܢܐ ܒܩܘܣܝܘܢ ܡܩܐ ܙܝܕܝ ܒܝܢ 40 ܫܢܝܐ. ܐܢܐ ܩܡ ܒܬܪ 100 ܫܢܝܐ ܦܠܓܕ ܡܠܝܘܢ ܥܡܘ ܣܘܪܝܘ ܕܩܛܝܠ ܒܘܣܝܦܘ. ܐܕܝܐ ܒ100 ܫܢܝܐ ܡܩܐ ܟܬܘܝܢܐ 5 ܡܠܝܘܢ ܒܘ ܢܘܩܘܣܘ. ܐܕܝܐ ܒܬܪ ܡܘܣܝܦܘ، ܒܝܫܐ ܕܢ 1923 ܩܕ ܐܘ ܗܢܘ، ܐܘ contract، ܐܘ فترة، ܗܘܟܐ ܐܘ ܗܢܘ، ܐܘ ܕܠܘܙܢ. ܕܠܘܙܢ ܕܣܝܡ، ܐܕܝܐ ܡܢ ܢܦ ܗܘܝ، ܡܢ ܢܦ ܩܡܘܪܘ ܠܘ ܥܡܘ ܣܘܪܝܘ، ܬܡܘ ܕܡܚܫܘܟ ܕܥܡܘ ܒܘ ܗܢܘ ܒܘ contract ܗܘ. ܕܢܘܫܝ. ܐܕܝܐ ܩܝܘ ܒܬܪ ܡܩܪܘܒܘ ܐܘ إنسان ܟܘܝ ܐܫܡܘܟ ܕܘܬܢܝ ܚܘܝ ܟܘܡܪ. ܗܡܐ ܚܕ ܐܝ ܡܝܪܘܬܘ ܦܝܬܘ. ܐܢܐ ܩܐ ܐܬܝܘ، ܟܠܢ ܩܐ ܡܬܟܘܝ، ܐܝ ܒܕܝܐ ܕܘ ܡܕܐ، ܟܠܢ ܩܐ ܟܘܝܘ ܡܕܐ positive، ܡܕܐ ܛܘܒܘ، ܡܕܐ ܐܘܟܐ ܕܘܫܝܢܘ ܟܘܝ، ܐܡܐ ܗܠܝܡܐ، ܗܠܝܡܐ. ܟܘܚܙܝܢܐ ܐܕܝܐ ܒܝܫܐ ܕܢ 1923 ܐܘ contract، ܚܫܝܒܝ ܥܡܐ ܟܠܗ ܒܣ ܐܘ ܥܡܘ ܣܘܪܝܘ ܠܐ ܚܫܝܒ. ܘܡܢ ܗܝ ܒ100 ܫܢܝܐ ܐܘ ܥܡܘ ܣܘܪܝܘ ܗܠ ܐܕܝܐ ܡܒܪܝܬܘ ܢܘܫܘ ܠܘ ܟܘܕܥܬ ܟܝܬܘ ܥܡܘ ܣܘܪܝܘ ܣܬܐ. ܟܘ ܡܬܟܪ ܐܘ ܣܝܦܘ ܕܐܪܡܢܝ ܒܣ ܐܘ ܣܝܦܘ ܕܣܘܪܝܘ ܩܫܝܥ ܥܡܘ ܚܘܬ ܟܬܝܘ ܩܫܝܥ ܢܘܫܘ ܠܘ ܟܘܕܘ ܟܠܐ. ܩܝ ܥܠ ܕܠܟܬܝ ܒܘ ܗܢܘ. ܐܕܝܐ ܬܘܪܟܝܐ ܕܡܠܐ ܐܡܘ ܐܝ جمهورية. ܡܟܬܘܝܢܐ ܐܚܢܐ ܡܘܪܘ ܠܘ ܥܡܢܘ، ܘܐܚܢܐ ܣܬ ܡܩܒܠܢ ܐܘ ܗܢܘ ܐܘ ܐܝ ܫܘܠܛܢܘܬܐ ܕܬܝ، ܡܩܒܠܢ ܡܢ ܣܡܠܐ، ܨܦܐ ܠܗ ܐܘ ܥܡܝܕܢ ܬܡܐ. ܡܢ ܦܫ ܒܬܪ ܥܒܬܝܢ 2000، 3000 ܥܡܘ ܣܘܪܝܘ. ܐܝ ܟܘܝܘ، ܐܝܡܐ ܗܘܝܘ ܠܗ ܡܘܪܘ، ܗܢܘ ܣܝܦܘ ܕܬܪܝ ܕܡܛܐ ܠܗ أساس ܠܘ ܥܡܝܕܢ. ܐܢܐ ܩܐ ܐܘܥܕܘ ܣܬ ܐܘܥܕܘ، ܟܝܬܘ ܐܘܥܕܘ ܐܬܝܘ، ܒܠܟܝ ܐܘܫܢ ܨܝܕܢܝܘ، ܐܝ ܦܪܨܝܕܢܝܘ، ܢܩ ܒܬܪ 100 ܫܢܝܐ، ܟܠ ܟܘ ܡܐ ܕܥܪܘ ܐܝ ܬܫܥܝܬܐ ܕܘ ܥܡܝܕܢ ܐܘ ܣܘܪܝܘ، ܒܠܟܝ ܠܘܫܐ ܢܩܚܝܬܘ، ܐܕܝܐ ܟܠܘܡ ܗܘܝܢܐ ܡܘܪܘ. ܐܕܝܐ ܟܠܐ ܒܓܢܒܪܐ ܟܘܢ ܟܢܘܫܝ، ܟܘܢ ܐܝܬܘܝܘܬܝ، ܥܠ ܐܘ ܫܝܢܘ ܬܡܘ، ܥܠ ܐܘ ܣܝܘܦܘ ܕܣܘܪܝܐ، ܕܘ ܡܕܢ ܚܘܡܨ ܚܘܝܘ، ܘܐܚܢܐ ܐܕܝܐ ܕܠܘܟܘ ܕܥܡܘ، ܡܚܬܝܢܐ ܐܫܪ ܛܝܕܢ ܛܠܒܝܢܐ، ܢܩܚܝܬܘ ܠܘ ܕܡܝܢܐ ܐܠܟ ܬܘܝܢܐ، ܕܓܡܢܐ ܝܥܢܝ ܬܘܝܢܐ تحت أمر ܕܐ ܟܘܪܕ، ܐܘ ܕܐ ܬܘܪܟ، ܕܐ ܥܪܒ، ܛܘ ܕܦܬ ܐܘ ܩܪܘܒܘ، ܒܬܪ 150 ܫܢܝܐ ܡܟܬܘܝ ܡܝܢܐ. ܟܘܚܙܝܢܐ، ܐܚܢܐ ܕܠܘܝܢܐ ܡܘܪ ܪܘܚܝܢܐ، ܐܗ ܥܡ ܐܚܪܢ ܠܘ ܟܘܝܠܢ ܡܘܪ، ܟܕܘܝܠܢ 10 ܫܢܝܐ، 15 ܫܢܝܐ، ܟܕܘܬܝܠܢ ܠܚܕܘܕܐ ܒܬܪ ܕܝ، ܢܩܚܝܬܘ ܐܚܢܐ ܡܫܝܚܘܝ، ܗܢܟ ܡܫܠܡܘܝ، ܐܚܢܐ ܣܘܪܝܘܝ، ܗܢܟ ܟܘܪܕܘܝ ܐܘ ܥܪܒܘܝ. ܥܠܬܐ ܐܕܝܐ ܗܬܐ غلبة ܐܘܠܨܘܝܘ ܡܕܘ ܣܝܕܢܐ ܘܦܛܪܝܪܟܘܣ ܣܬ ܟܡܬܝܩܢ ܒܘܪܢܝܐ ܘܕܪܫܬܢ ܝܙܒܘܬܬܝ. غلبة ܐܘܠܨܘܝܘ ܚܘܕ ܥܡܘ ܣܘܪܝܘܝܘ، ܒܠܒܘ ܨܦܝܘ، ܠܘ ܩܫ ܡܘܪܘ ܘܓܚܟܘ ܗܪܟܘ ܬܡܘ فلان فلان، ܐܝܕܢ ܬܘܝ ܬܓܠܝܘܬܝ، ܐܝܕܢ ܕܠܘܙ ܬܘܝ ܣܢܝܩܘܬܘ. ܡܚܘܝܢܐ ܪܘܚܝܢܐ ܚܘܕ ܥܡܘ ܣܘܪܝܘܝܘ ܡܚܬܝܢܐ ܐܘ ܫܪ ܛܝܕܢ. ܐܚܢܐ ܠܟ ܡܩܒܠܝܢܐ ܐܘ contract ܡܝܣܡ ܕܗܢܘ ܒܓܢܒܪܐ، ܕܘ ܥܡܘ ܣܘܪܝܘܝܘ ܕܠܘ ܚܫܝܒܘ contract ܗܢܘ. ܟܘ لازم ܐܘ ܡܝܕܢ ܠܘ ܡܩܒܠܝܢܐ ܠܗ. ܘܐܚܢܐ ܐܘܟܘ ܡܩܒܠܝܢܐ ܬܘܝܢܐ تحت ܫܘܠܛܢܘܬܐ ܬܢܘ، ܬܢܘ، ܬܢܘ. ܗܢܘ ܦܝܬ. ܟܠܘܡ ܝܠܦܝܢܐ ܡܢ مكتب ܙܒܢܝܕܢ. ܬܘܕܝ غلبة ܕܚܕܪܬ ܠܬܚܪܣܬܝܕܢ ܚܘܪܘ ܝܘܣܦ، ܚܘܪܘ ܨܠܝܒܐ، ܕܚܕܪܬ ܠܬܚܪܣܬܝܕܢ ܕܐܕܝܘܡ ܕܘܟܘ ܡܘܕܥܢܘܬܘ ܥܠ ܐܝ ܩܡܦܢܝܐ ܕܝ ܡܥܕܪܢܘܬܘ، وطبعاً ܐܫܘܠܐ ܕܘ ܥܡܝܕܢ ܣܟ ܥܒܪܝ ܒܓܘܐ، ܕܠܘ ܫܘܠܐ ܠܓܢ ܕܘ ܥܡܝܕܢ، ܠܘ ܥܣܩܘܬܘ ܕܘ ܥܡܝܕܢ، ܠܐ ܠܘܙܡ ܕܠܘ ܡܝܬܠ ܡܥܕܪܢܘܬܘ ܣܬܢܐ ܘܕܡܝܙܡܝ ܦܪܩ ܣܬܢܐ ܘܡܕܪܫ ܣܬܢܐ ܐܙܒܘܬܘ ܕܘ ܥܡܝܕܢ. ܟܥܝܫܝܢܐ ܒܙܒܢܘ غلبة ܥܣܩܘ ܚܕ ܥܡܘ، ܒܥܝܢܝ ܙܒܢܘ ܣܒܒ ܡܝܠܬܟܘܢ ܣܡܘܪܐ ܟܝܬܠܢ ܫܢ ܣܬܢܐ ܕܟܝܒܢ ܩܡܪܝܢܐ ܚܕ ܥܡܘ، ܗܢܘ ܡܕܐ ܕܟܬܝܘ ܐܘܠܨܘܝܘ ܕܟܠܘܙܡ ܚܙܝܢܐ ܠܐܚܢܐ ܚܕ ܥܡܘܢܐ. ܘܟܕܒܝܠܢ ܬܚܪܣܝܘܬܘ ܣܬ ܠܩܕܡ ܥܠ ܨܒܘܬܢܝ ܒܪܒܝܚܘܬܘ ܕܩܕܪܝܢܐ ܕܪܫܝܢܢ. ܒܫܟܠܢ ܦܪܓܘܢܐ ܡܝܩܪܐ ܟܡܛܝܢܐ ܠܚܪܝܬܘ ܕܝ ܬܚܪܣܬܝܕܢ ܕܐܕܝܘܡ ܐܝ ܕܝܠܘܢܘܝܬܘ. ܗܘܠ ܢܩܚܝܬܘ ܕܚܙܝܢܐ ܠܚܕܘܕܐ ܟܡܝܢܟܘܢ ܦܘܫܘ ܒܫܠܘܡܘ ܘܝܘܡܐ ܒܣܝܡܐ.